ܝܐ. ܡܦܪ̈ܓܘܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘܢ ܠܐܣܝܪܝܐ TV، ܟܠܢ ܥܡܘܟܘܢ ܒܬܚܪܙܬܐ ܚܝܬܐ، ܟܐ ܚܘܙܝܬ ܠܗ ܒܘ YouTube ܒܘ Facebook، ܡܬܡܢܝܢܐ ܕܦܠܓܝܬܘܢ ܬܚܪܙܬܐ ܗܪ ܟܐ ܬܡܐ ܒܓܪܘܦܘ̈ܬ، ܒܦܠܛܦܘܪܡܘ̈ܬ ܦܠܓܝܬ ܠܗ. ܐܕܝܘܡ ܐܝ ܬܚܪܙܬܐ ܝܘܢ ܓܘ ܝܘ ܥܡ ܡܝܩܪܐ ܦܪܘܦܣܘܪ ܕܟܬܘܪ ܐܕܕ ܒܪܢܛܘ، ܕܟܬܝܘ ܣܦܝܣܝܠܝܣܬ ܘܝܚܝܕܘܝܐ ܒܘܫ ܙܘܕ ܟܐ ܣܝܡܐ ܥܡܠܝܬܢܝ، ܗܝ ܥܡܐ ܒܕ ܝܠܗ ܘܬܟܢܝܟܢܘ ܗܪ ܟܐ. ܝܠܗ طبعا ܩܕ ܒܥܝܢܐ ܕܒܥܝܢܐ ܣܬܐܘܣܝܘ ܡܝܩܪܝ ܗܘ، ܡܝܕܝܢܐ ܚܕ ܦܘܪܬܪܝܬ ܐܥܠܗ، ܘܓܘ ܡܫܓܘܠܢܐ ܣܬܐ ܥܠ ܫܝܘܠܐ ܥܠ ܦܘܠܚܢܐ ܣܬܐ ܕܗܪ ܟܐ ܒܘܫ ܙܘܕ ܕܟܬܝܘ ܗܝ غلبة ܕܝܠܘܢܝܘ. ܡܝܩܡ ܡܘܪܚܢܘ ܘܡܡܠܘ، ܡܥܒܪܝܢܐ ܘܡܝܩܪܐ ܕܐܘܣܝܘ ܥܡܝܢܐ. ܐܘܣܝܘ، غلبة ܒܫܝܢܐ ܐܬܬ ܠܐܣܝܪܝܐ TV. ܬܘܕܝ غلبة ܕܝܟܪܢ. غلبة، ܬܘܕܝ ܕܗܘܠܘܟ ܠܝ مجالات ܕܘܬܝܢܐ ܡܚܟܝܢܘ ܥܠ ܚܝ̈ܐ ܕܝ ܗܝ ܕܪܒܐ ܫܘܦܐ ܥܡܝ ܡܝܩܪܝܬܘ ܗܘܠܘ ܥܕܘ. ܬܘܕܝ غلبة ܠܐܣܝܪܝܐ TV ܘܐܠܘܟ ܕܐܬܬ ܠܐܪܟܐ ܕܘ ܡܫܓܘܠܝܢܐ ܕܝܘ. ܝܐ، ܬܘܕܝ ܐܠܘܟ ܐܘܣܝܘ، ܗܡ ܘܫܘܓܠܐ ܕܘܟ ܗܡ ܣܬܐ ܐܝ ܬܫܥܝܬܐ ܕܘܟ ܐܢܬܪܣܢܬ ܝܘܬ ܟܬܬ ܝܚܝܕܘܝܐ ܒܘܫ ܙܘܕ، ܝܥܢܝ ܐܝܢܐ ܩܕ ܥܡܘܟ ܕܠܐ ܣܝܡܝܢܐ، ܘܗܬܐ ܡܝܙܘܢܘ ܟܐ ܒܥܝܢܐ ܡܫܓܘܠܢܐ ܣܝܡܝܢܐ ܝ ܬܚܪܙܬܐ. ܟܘܬܐ ܠܒܘܠܘܟ، ܒܠܟܐ ܗܘܝ ܬܠܬ ܐܪܒܥܐ ܫܢ̈ܐ ܘܠ ܡܛܝܢܐ، ܝܥܢܝ، ܠܝ ܬܚܪܙܬܐ. ܘܙܒܢܘ ܡܛܝ. ܣܝܡܝܢܐ ܗܘܚܐ ܐܘܣܝܘ، ܗܬ ܡܠܢ ܐܕܕ ܒܪܢܛܘ، ܐܕܕ ܒܪܢܛܘ ܦܪܘܦܣܘܪ ܝܕܝܥܐ ܝܘ ܒܘܫ ܙܘܕ ܒܚܩܠܐ ܕܝܗ، ܒܣ ܠܐ ܡܦܪܓܘܢܐ ܝܘܢ ܡܢܝ ܝܘ ܐܕܕ ܒܪܢܛܘ، ܡܚܟܝ ܥܠ ܪܘܚܘܟ، ܒܚܣ ܠܘܟ ܡܝܩܪܝܬܘ، ܕܥܪܝܢܐ ܠܘܛܘܪܐ ܐܘܣܝܘ، ܡܚܟܝ ܠܢ ܡܝܬܡܐ. ܠܘܛܘܪܐ ܒܣܝܡܐ، ܬܘܕܝ. ܐܘܢ ܡܝܩܪܝܬܘ ܕܥܪܒܝܐ ܝܢܘ، ܡܝܩܪܬܘ ܕܟܡܝܢܐ ܒܥܢܬܘ. ܒܒܝ ܥܒܕܐ ܝܘܐ ܘܥܕܒܐ ܕܒܥܢܬܘ. ܒܒܝ ܒܣ ܟܬܘܐ ܠܗ ܐܚܘܢܘ ܗܝ ܡܚܬܐ ܒܥܘܡܪܘ ܢܥܝܡܘ، ܘܐܚܪ̈ܢܐ ܕܝܗ ܩܪܬܐ ܕܢ ܟܠܗ ܩܛܝܠܐ ܒܘ ܣܝܦܘ، ܒܣ ܦܐܫ ܓܕܝ ܘܒܒܝ، ܝܥܢܝ ܠܐ ܬܘܢ غلبة عائلة ܪܒܬܐ ܡܝܚܣܐ ܠܒܒܝ. ܐܡܝ ܫܡܐ ܓܙܠܐ ܝܘܐ، ܗܝ ܡܝ عائلة ܕܒܝ ܡܝܢܣ، ܘܗܢܟ ܐܪܡܢܘܝܐ ܝܢܐ ܒܥܨܠܬܐ ܐܬܢ ܡܣܪܬ ܠܥܪܒܝܐ. ܗܘܚܐ. ܘܐܝ ܩܪܬܐ ܕܝܣܬܐ ܘܐܢܐ ܓܒܝܪܢ ܥܡ ܝܬܐ ܕܫܡܐ ܐܢܓܝ، ܐܝ ܒܪܬܘ ܕܕܘܡ ܚܣܝܘ ܚܢܐ ܡܝܩܪܝܬܘ ܕܩܝܠܬ، ܘܟܬܠܢ ܐܪܒܥܐ ܐܒܢ̈ܐ، ܬܪܝ ܡܢܝ ܟܐ ܩܘܪܢ ܐܬܝܘܬܘ، ܡܕܒܪ ܗܢܟ ܣܬܐ. ܡܗܠܚܐ ܒܚܪܐ ܕܘ ܕܪܒܐ ܝܥܢܝ. ܦܘܠܚܢܐ ܕܝ ܟܐ ܒܝܢܐ ܐܠܗ ܣܬܐ ܟܘܫܘܪܘ، ܗܘܚܐ ܟܝܟܐ ܒܟܪܝܘܬ. ܒܣ ܐܘܣܝܘ، ܝܥܢܝ ܗܬ ܓܪܚܡܬ ܐܢܐ ܥܝܡ̈ܐ ܕܡܗܠܚܝ ܒܘ ܕܪܒܘ ܒܐܘܣܝܘܬܐ ܘܢܣܐ ܝܐ ܕܡܝ، ܝܥܢܝ ܬܥܒܘ ܝܘ ܫܘܠܢ̈ܐ، ܚܙܝܢ ܚܘ ܡܝܕܐ ܚܪܝܢܘ، ܝܥܢܝ. ܥܝܫܝ ܐܚܝ ܐܝ ܕܪܒܘܢܐ ܕܡܝܢܐ ܘܢܘ غلبة، ܕܠܟܘ ܝܢܐ ܒܘ ܒܝܬܘ، ܬܥܒܘ ܢܩܒܬ، ܒܝܡܡܘ ܒܠܠܝܘ ܘܝܘܡܐ ܕܫܒܬܐ ܚܘܫܒܐ ܣܬܐ، ܝܥܢܝ غلبة، ܬܥܒܘ ܒܝܒܐ أغلب ܒܝܒܐ ܕܐܝ 10 ܫܢ̈ܐ ܩܡܐ غلبة ܫܘܓܠܘ ܝܘ. ܝܥܢܝ ܚܕ ܓܠܘܙ ܡܠܚ ܒܨܪܐ ܗܘܠ ܕܢܘܓܚ. ܐܢܐ ܩܐ ܚܙܠܝ ܢܥܝܡܐ، ܒܣ ܢܩܐ ܚܪܝܬܘ، ܝܥܢܝ ܠܐ ܙܝܥܝ ܡܘ ܦܠܚܘܢܘ. ܒܣ ܘܚܪܝܢܘ ܣܬܐ ܟܡܢ ܘܠܐ ܒܘܝܘ. ܐܝ ܕܪܒܘ، ܘܡܝܕܐ ܕܚܕ ܓܪܘ ܚܡܠܐ ܓܠܘܙ ܡܣܘܝܐ ܡܗܘܐ، ܚܠܩܘ ܕܪܓܘ ܒܪܢܘܫܐ، ܡܣܘܝܐ ܡܝܕܐ ܐܝܢܐ ܩܕ ܠܘ ܪܘ ܚܡܠܐ، ܐܝܢܐ ܩܐ ܠܘ ܓܢܘܓܚ ܒܘ ܡܝܕܐ ܘܠܘ ܓܡܕܐ ܡܣܬܐ. ܡܕܘܡܝܢܐ ܒܣ، ܘܚܒܪܝ ܕܢ ܓܘܙܦ ܟܘܡܪ ܟܐ ܚܝܪܝܬܘ ܟܠ ܚܕ ܒܚܣܪܐ، ܘܓܪܦܝܟ ܘܬܟܢܝܟ ܘܥܕܢ ܫܡܘܢܐ ܗܘ ܚܢܐ ܟܬܝܒܐ ܓܘܙܦ ܠܝܒܢ ܒܠܫܢܐ، ܝܥܢܝ ܐܡ ܦܪܓܘܢܐ ܒܠܟܐ ܟܐ ܚܝܪܝ، ܐܝܢܐ ܩܕ ܟܐ ܚܘܙܠܢ، ܐܘܢܘ ܐܘܣܝܘ ܟܠ ܚܕ ܒܚܣܪܐ ܟܐ ܚܝܪܝܢܐ، ܒܣ ܐܚܢܢ ܒܚܕܘܕܐ ܟܐ ܚܝܪܝܢܐ. ܐܠܘ ܐܗܐ ܟܡܪܐ ܕܫܡܘ ܟܡܐ ܚܒܐ ܦܘܕܘ ܡܪܟܒܝܠܢ، ܐܠܘ ܓܡܠܝܬ. ܐܗܐ ܟܡܪܐ ܕܝܕܢ ܣܬܐ ܒܠܟܐ ܗܢܟ ܣܬܐ ܦܪܘܒܠܡ ܚܕܢ ܚܠܘܝܐ ܟܬܐ ܒܥܝܢܘܬܐ. ܐܚܢܢ ܟܐ ܚܘܙܝܢܐ ܚܕܘܕܐ. ܐܚܢܢ ܟܐ ܚܘܙܝܢܐ ܚܕܘܕܐ. ܠܐ ܝܬ ܦܘܕܘ ܗܪ ܟܐ. ܒܣ ܡܒܚܣ ܠܘܟ ܕܥܪܝܢܐ ܠܥܪܒܝܐ ܐܘܣܝܘ ܡܬ ܒܘ ܣܝܦܘ ܐܝܩܪܝܬܘ ܟܠܗ تقريبا ܩܫܝܥܘ ܩܛܝܠܐ ܠܗ. ܦܐܫܘ ܒܣ ܡܝ ܩܪܬܬܟܘ؟ ܓܕܝ، ܓܕܘܟ ܡܚܠܨ ܠܗ ܒܣ. ܪܘܚܐ، ܒܣ. ܒܝܩܐ ܨܝܕܢ. ܫܪܘܠܗ. ܘܗܬܘ ܥܪܒܝܐ ܗܢܘܝܘ، ܩܪܘܬܘ ܠܟܪܒܘܪܢ، ܠܐ ܬܝܘܚ ܐܘܣܝܘ؟ ܡܚܘܝܢܐ ܐܝ، ܚܒܪܘܟ، ܗܘܐ ܠܘܟ ܠܢ ܣܪܛܘܬܐ. ܟܡܢ 3 ܟܝܠܘܡܬܪ ܡܐ ܕܗܘ ܡܐ ܩܪܝ ܗܘܐ ܠܡܐ ܟܪܒܘܪܢ. ܘܟܝܬܘ ܕܡܝܢܝ ܩܪܝܬܘ ܕܕܝܪܐ ܕܨܠܝܒܐ ܟܝܬܘ ܩܪܘܬܘ ܘܕܝܘܢ ܘܐܩܪܝܐ ܘܣܚܪܢܐ ܕܡܝܢܐ ܕܘܥܐ ܡܝܕܢ. ܘܐܝ ܩܪܬܘ ܐܝܢܐ ܩܕ ܡܒܚܣ ܠܘܟ ܠܗ ܚܙܐ ܠܢ ܐܝ ܣܪܛܘ، ܗܢܝ، ܐܢܐ ܥܝܡܝܕܘܟ ܘܐܝ ܡܕܡܢ̈ܐ. ܗܝ ܐܬܝ، ܝܫܒܬܐ ܕܦܐܬ ܗܘܐ، ܣܒܒ ܡܘܠܘܕܐ ܕ50 ܫܢ̈ܐ. ܕܡܝܢܐ ܠܗ ܐܚܢܢ ܣܬܡܪܟܐ ܡܘܠܘܕܐ ܒܪܝܟܐ ܝܢܐ ܩܝܘ. ܬܘܕܝ ܓܠܒܐ، ܬܘܕܝ. ܘܝܥܢܝ ܒܩܪܝܬܐ ܕܟܘ ܓܕܘܟ ܒܣ ܡܚܠܨ ܗܘܐ ܠܗ؟ ܠܐ ܒܩܪܝܬܐ ܒܣ ܡܝܩܪܬܐ ܝܕܢ. ܡܝܩܪܬܐ. ܘܗܬܘ ܘܠܫܢܐ ܬܡܐ ܒܥܪܒܝܐ ܐܣܬ ܟܘܡܢܘ ܗܢܘ ܟܘܪܡܢܓܝ ܡܫܓܘܠܝ ܘܝܢܐ. ܟܘܪܡܢܓܝ ܡܫܓܘܠܝ ܘܝܢܐ. ܕܡܝܢܐ ܗܢܘ ܐܣܬ ܗܘܝ ܒܣܪ ܡܘ ܣܝܦܘ ܕܡܝܢܐ، ܥܠ ܥܪܒܐ ܟܠܗ ܩܛܝܠܝ ܗܘܘ، ܗܢܐ ܡܢܝܫܐ ܕܡܝܢܐ ܕܦܝܫܝ ܗܘܘ، أغلب ܡܢܝ، ܐܙܢ̈ܐ ܕܡܝܢܐ ܐܛܝܐ ܡܕܝ، ܘܒܣܪ ܡܕܥܝܪܝ، ܒܣܪ 70 ܫܢ̈ܐ ܟܘܡܢ ܡܕܝ ܗܘܚܐ، ܐܢܐ ܥܝܡܐ ܕܡܝܢܐ ܕܝܪܝ ܗܘܝ ܒܩܪܝܐ ܗܘܬ ܕܘܥܐ ܡܝܕܢ ܕܣܝܪܝ، ܐܘ ܐܣܬ ܒܝܢܬܐ ܕܦܝܫܝ ܗܘܘ، ܩܕܝܪܝ ܕܥܪܝ ܠܩܪܝܬܘ، ܘܡܘܚܐ ܝܥܢܝ ܡܝܢܐ ܘܠܫܢܐ ܗܘܝ ܟܘܪܡܢܓܝ. ܒܣ، ܝܥܢܝ ܗܘܠܗ ܕܘܪܢܝܐ ܚܪܘ ܐܣܬ ܐܝܢܐ ܩܕ ܟܬܒܐ ܕܡܝܢܐ ܝܩܪܝܬܘ ܥܡܪܬܘ. ܐܢܕܝ ܣܐ ܐܘ ܟܘܪܕܝ ܗܘܐ ܡܬܫܓܠ ܗܘܐ؟ ܘܠܫܢܐ ܦܐܫ ܟܘܪܕܝ، ܗܘܠ ܕܡܝܢܐ ܕܡܪܦܐ ܠܗ ܢܝܩܪܝܬܘ ܒܚܪܝܬܘ ܕܬܡܢܝܬ. ܝܥܢܝ ܐܘ ܣܘܪܝܝܐ ܗܪ ܟܐ ܝܠܦܝܬ ܠܗ ܝܢܐ ܩܝܣܝ. Interessant. ܝܥܢܝ ܗܘ ܣܝ ܝܠܦܝܢܐ ܕܡܝܢܐ ܒܘ ܚܕܪܘ ܒܥܝܬܘ، ܩܘܪܝ ܗܘܐ ܝܢܐ ܕܡܝܢܐ، ܐܢܐ Sonntagsschule ܡܘ ܟܡܝܠܢ، ܩܘܪܝ ܡܕܪܫܬܘ، ܕܘ ܚܘܫܒܘ، ܝܥܢܝ. ܕܘ ܚܘܫܒܘ. ܥܡ ܚܕܘܕܐ ܘܒܣܪ ܒܡܕܪܫܬܘ ܣܬ Heimsprache. ܩܪܐ ܠܝ ܘܝܠܦܝܢܐ ܥܡ ܚܒܪܘܢܐ. ܢܩܐ ܣܡܐ ܠܝܘܢܘ ܬܚܪܙܬܘ خصوصي ܥܠ ܐܘ ܡܝܕܢܘ ܐܣܝܘ ܝܢܐ ܩܝܘ، ܗܬ ܟܘܣܝܡܐ ܕܒܟܪܦܬܐ، ܝܥܢܝ ܟܡ ܡܐܟܕܬ ܐܘ ܬܐܘܪܝ ܕܟܬܠܝ، ܘܡܢܘ، ܝܥܢܝ، ܘܦܠܚܘܢܘ ܡܬܘܢܘ ܝܘ، ܐܗ ܚܘܕܪܐ ܐܬܘܪܝܐ ܝܢܐ ܩܕ ܪܟܝܒܝ، ܐܢܘܫܐ ܕܟܬܒܐ ܝܢܐ ܚܦܝܛܐ ܒܓܘܗ، ܝܥܢܝ، ܝܠܝܦܝ ܠܫܢܐ ܣܬ، ܥܠ ܚܘܙܘܐ ܝܢܐ ܐܘ ܡܝܕܢܘ ܣܐ ܟܪܒܘܪܢܝܐ. ܐܝ ܟܬܒܐ ܚܕ ܟܪܒܘܪܢܝ ܕܟܬܒܐ ܒܘ ܦܠܚܘܢܘ ܡܬܘܢܘ ܝܘ، ܒܘ ܒܚܪܟܐ ܐܬܘܪܝܬܘ، ܟܘܕܥ ܗܘܐ ܣܘܪܝܝܐ. ܫܪܘܠܘ، ܟܠܗ. ܫܪܘܠܘ. ܘܥܡ ܚܒܘܠ، ܐܕ ܠܐ ܟܘܕܥܝ، ܦܝܫܝ، ܝܥܢܝ، ܕܠܐ ܬܘܝܢܐ active ܒܚܪܟܐ ܐܬܘܪܝܬܘ، ܝܥܢܝ، ܗܢܘ، ܝܥܢܝ، ܗܬܘ ܣܬ، ܐܬܪ ܡܝ ܚܪܟܐ ܘܠܫܢܘ، ܚܕ ܚܕ ܐܡܪ، ܝܥܢܝ، ܚܟܠܘܙ ܡܝܘܠܦ ܠܫܢܐ ܕܗ. ܫܪܘܠܘ، ܐܝܢܐ ܩܕ ܕܡܝܢܐ ܕܥܝܫܝ ܗܘܐ ܝܢܐ ܒܘܠܝܐ ܚܪܝܬܘ ܒܠܟܐ ܝܠܝܦܝ ܗܘܐ ܝܢܐ ܠܫܢܐ ܣܘܪܝܝܐ. ܒܣ ܗܪ ܟܐ ܥܠ ܒܝܬܒܘܪܝ، ܥܡ ܒܘ ܚܕܪܘ ܒܥܝܬܘ، ܥܡ ܚܒܪܘܢܐ، ܝܥܢܝ ܟܬܒܐ مجال ܚܕ ܝܘܠܦ ܘܝܠܦܝܢܐ ܕܡܝܢܐ. ܟܬܒܐ مجال ܕܘ ܠܫܢܐ ܚܕ ܝܘܠܦ ܠܗ. ܒܣ ܕܥܪܝܢܐ ܐܣܝܘ ܗܫ ܠܥܪܒܝܐ، ܗܬ ܡܘܠܕܐ ܬܡܐ ܐܣܝܘ. ܡܘܠܕܢܐ ܒܥܪܒܝܐ، ܒܘ ܥܡܪܐ 12 ܫܢ̈ܐ، ܐܬܝܢܐ ܥܡ ܡܝܩܪܬܘ ܠܣܘܝܕ. ܒܪܘܝܐ ܠܣܘܝܕ، ܠܐ ܠܐܠܡܢܝܐ ܘܦܠܢ ܗܘܚܐ، ܗܢܐ ܟܘܬܢ ܠܐܠܡܢܝܐ ܘܒܬܪ ܟܘܫܒܝ. ܐܬܝܢܐ ܒܝܠܗ، ܡܝܩܡ ܕܡܝܢܐ ܬܪܝ ܐܚܘܢܘܢܝ ܘܬܪܝ ܚܘܬܘܬܝ ܗܢܟ، ܢܦܝܩܝ ܗܘܘ ܠܐܣܛܢܒܘܠ، ܫܘܓܠܝ ܗܘܘ ܬܡܐ، ܘܐܝܢܐ ܩܕ ܐܬܝ ܕܦܬܝܚܐ ܐܘܪܘܦܐ ܠܘ ܦܠܚܘܢܘ، ܗܢܟ ܐܬܝܢ ܗܘܐ ܠܐܠܡܢܝܐ، ܟܬܒܐ ܠܚܘܬܝ ܒܐܠܡܢܝܐ ܘܐܚܘܢܝ ܒܣܘܝܣܪܐ، ܘܚܘܬܘ ܣܬ ܡܢ ܐܠܡܢܝܐ ܐܬܢ ܠܣܘܝܕ. ܐܚܘܢܝ ܘܚܘܬܝ، ܬܪܝ ܡܢܝ. ܐܝܢܐ ܩܕ ܡܝܢܐ ܗܘܝ ܐܒܠ ܒܘܠܐ ܒܘ ܛܘܪܐ، ܒܕܝܠܗ ܗܘܐ ܥܡ ܕܡܝܢܐ ܕܡܗܙܡ. ܠܘ ܦܠܚܘܢܘ ܚܕ ܡܗܙܡ، ܐܝܢܐ ܩܐ ܚܢܐ ܐܬܝܢܐ ܒ 79، ܥܡ ܡܝܩܪܬܘ ܩܕܡܝܬܘ ܟܬܒܐ ܠܢ ܘܝܙܐ ܠܣܘܝܣܪܐ، ܐܬܝܢܐ ܓܒ ܐܚܘܢܝ ܘܐܚܘܢܝ ܥܡ ܡܛܐ ܠܗ ܠܢ ܠܣܘܝܕ، ܥܠ ܟܬܒܐ ܐܚܘܢܝ ܘܪܒܐ ܘܚܪܢ ܘܗܪܟܐ ܒܣܘܝܕ، ܒܝܘܬܒܘܪܝ. ܓܡ ܕܘܡܝܢܐ ܒܣ ܐܣܝܘ ܟܘܒܥܢܘ ܚܘܙܝܢܘ ܗܪܟܐ ܓܒܝ ܠܟܘ ܚܘܙܝܢܘ ܐ ܟܘܡܢܬܘܬ، ܐܝܕܐ ܟܘܬܐ ܠܟܘܬܐ، ܗܪܟܐ ܟܘ ܚܘܙܝܢܘ ܐܫܡܘ ܒܣ ܒܕܐܦܘ ܒܘ تحت ܕܘ live ܐܢܘ ܠܟܘ ܚܘܙܝܢܘ. ܡܕܝ، ܡܪܩܠܝܬ. ܐܘܟܝ. ܒܣ ܟܬܠܢ ܦܪܓܘܢܐ ܥܒܕܘ تقريبا ܡܘ ܘܙܬܪ ܘܟܢܐ ܟܘܬܢ ܗܕܝܐ ܗܕܝ ܟܘܠܬܡܝ. ܝܥܢܝ ܥܡܪܘܟ 12 ܫܢ̈ܐ ܗܘܐ ܐܬܬ ܐܣܝܘ ܠܣܘܝܕ. 12 ܫܢ̈ܐ ܐܬܝܢܐ ܠܣܘܝܕ، ܐܬܝܢܐ ܗܪܟܐ ܝܠܦܝܢܐ ܠܫܢܐ ܘܕܘܡ ܠܢ. ܘܐܝܢܐ ܩܐ ܕܐܬܝܬܘܢ ܠܣܘܝܕ ܣܬܐ ܚܕ ܥܘܕܘ ܕܟܝܬܘ ܦܠܓܐ ܕܡܬܪܘ ܬܠܓܘ ܠܐܪܒܥܐ ܒܘ ܘܩܬܐ ܗܘܐ ܐܬܝܬܘܢ ܝܐ ܣܬܐ؟ ܠܐ ܐܫܘܪ ܐܬܝܢܐ ܒܘ ܝܪܚܐ ܕܬܡܢܝܐ، ܐܝܢܐ ܩܐ ܗܘ ܫܡܫܐ ܩܝܬܐ ܗܘܐ. ܬܡܐ ܘܩܬ ܒܣܝܡܐ ܝܗܘܐ. ܘܙܒܢܐ ܒܣܝܡܐ ܝܗܘܐ. ܒܣ ܟܐ ܝܠܝܦܐ ܗܘܝܢ ܐܠܘ ܬܠܓܘ، ܒܘ ܛܘܪܣܐ ܗܘܐ ܬܠܓܘ، ܒܣ ܠܐ ܝܬܝ ܗܘܐ ܩܐ ܩܘܪܐ ܚܘܕ ܣܘܝܕ. ܐܢܐ ܩܡ ܝܢܐ ܩܐ ܕܐܬܝܬܘܢ ܗܬܘ ܠܝܘܬܒܘܪܝ ܐܬܝܬܘܢ. ܘܦܝܫܝܬܘܢ ܗܪܟܐ ܝܥܢܝ. ܦܝܫܝܢܐ ܗܪܟܐ ܒܝܘܬܒܘܪܝ، ܫܘܠ. ܒܬܪ ܐܣܝܘ، ܝܥܢܝ، ܩܪܝܐ، ܡܕܪܫܬܐ، ܚܪܘܟܘ، ܡܪܟܘܚܐ ܝܠܗ ܗܪܟܐ. ܒܣܘܝܕ ܟܝܬܐ إمكانيات ܟܘܕ ܐܝܢܐ ܟܝܬܐ ܕܡܝܢܐ، ܐܙܝܢܘ ܗܪܟܐ ܟܡܝܠܐ ܒܝܬܢܐ ܠܘ ܣܟܘܠܢ، ܟܝܬ ܗܘܐ، ܒܣ ܚܒܪ̈ܢܐ ܣܘܪ̈ܝܝܐ ܝܠܦܝ ܗܘܐ ܝܢܐ ܠܫܢܐ ܬܪܝ ܫܢ̈ܐ ܘܦܠܓܐ، ܘܟܝܟܐ ܙܒܢܐ parallel ܥܡ ܣܕܪܐ، ܕܡܝܢܐ، ܡܬܡܬܝܟ ܘܡܝܕܘܢ̈ܐ ܗܘ ܚܕ ܝܠܦܝ ܝܢܐ، ܒܨܪ ܡܝܐ ܗܘܝܢܐ ܕܡܝܢܐ 14 ܫܢ̈ܐ، ܠܐ ܙܝܢܐ ܠhögstadiet، ܪܒܐ ܗܘܝܢܐ ܠhögstadiet، ܡܘܚܐ ܟܬܒܐ ܝܢܐ ܒܘ ܙܒܢܐ ܗܘܐ ܟܡܝܠܐ gymnasieförberedande kurser. ܩܪܐ ܠܝ ܗܘ ܬܪܝ ܫܢ̈ܐ ܘܒܨܪ ܐܙܝܢܐ ܠgymnasiet. ܝܥܢܝ ܒܨܪ ܐܪܒܥܐ ܫܢ̈ܐ ܘܦܠܓܐ ܒܕܐ ܠܝ ܒgymnasiet. ܘܗܘ ܩܪܐ ܠܝ ܗܠܟܐ ܒܝܘܬܒܘܪܝ ܬܪܝ ܫܢ̈ܐ. ܒܨܪ ܡܝܐ، ܐܝܢܐ ܩܕ ܟܬܒܐ عمري تقريباً 14 ܫܢ̈ܐ ܟܘܒܢܐ ܕܗܘܝܢܐ ܐܣܝܘ. ܡܝܢܐ ܩܐ مقرر ܗܘܐ ܠܝ. ܐܢܐ ܩܐ ܒܕܐ ܠܝ ܒܩܪܝܐ ܘܐܝ ܕܪܒܐ، ܒܘ ܕܪܒܐ، ܕܡܝܢܐ ܕܗܘܐ سهل ܡܛܝܢܐ ܠܢܝܫܐ ܕܝܝ. ܝܥܢܝ direkt ܗܬ ܐܬܬ ܥܡܪܘܟ 13، 14 ܫܢ̈ܐ مقرر ܗܘܐ ܠܘܟ ܐܣܝܘ. ܘܩܝܘ، ܝܥܢܝ ܡܢ ܗܘܐ ܐܣܝܘ، ܡܢ ܗܘܐ ܕܛܪܐ ܠܗ، ܝܥܢܝ ܕܗܘ ܚܕ ܗܘܐ ܠܘܟ interesse ܝܠܗ؟ ܫܘܪ ܠܟܘܕ ܥܢܘ ܒܣ ܒܡܕܪܫܬܐ ܕܡܝܢܐ ܩܪܝ ܗܘܐ ܝܢܐ anatomi ܡܝܕܘܢ̈ܐ ܥܠ ܓܘܫܡܐ، ܚܙܐ ܠܝ ܒܣܝܡܐ ܝܗܘܐ ܘܚܝܦܐ ܝܠܦ ܗܘܝܢܐ. ܐܢܐ ܕܡܝܢܐ ܡܛܝ ܡܝܕܘܢ̈ܐ ܘܚܠܦ ܕܘܩܐ ܟܫܝܪܐ، ܒܣ ܒܡܝܕܘܢ̈ܐ ܚܪܕܘ medicine ܘܒܩܪܝܐ ܛܘܛܪ. ܐܢܐ ܩܐ ܡܘܚܐ ܚܙܐ ܠܝ ܒܣܝܡܐ ܝܗܘܐ ܘܡܘܚܐ ܐܡܪ ܠܝ ܐܝܢܐ ܩܐ ܟܘܒܢܐ ܕܗܘܝܢܐ ܐܣܝܘ ܘܡܘܚܐ ܕܡܝܢܐ ܡܚܬ ܠܝ ܘܢܝܫܐ ܒܩܡܘܬܝ، ܐܝ ܡܛܝܢܐ ܠܬܡܐ، ܒܣ زحمة ܝܗܘܐ. ܕܡܝܢܐ ܠܐ ܙܝܢܐ ܠgrundskola ܟܬ ܗܘܐ ܠܝ نقصانية، ܠܫܢܐ إنجليزي ܠܐ ܗܘܐ ܠܝ، ܐܢܐ ܩܐ ܒgymnasiet ܗܡ ܓܙܝ ܗܘܝܢܐ gymnasiet ܗܡ ܣܬܐ ܩܪܝ ܗܘܝܢܐ ܥܨܪܝܘܬܐ ܟܘܫܬ ܕܘ، ܕܡܝܢܐ ܕܘ ܠܫܢܐ، ܕܘ إنجليزي ܕܩܢܐ ܕܗܘܐ ܠܝ ܘܝܣܬܘ ܚܕܘܬܐ ܕܡܟܦܝܐ، ܗܠ ܕܡܝܢܐ ܒܕܐ ܠܝ ܒܘ universitet ܗܝ ܩܪܝ ܗܘܝܢܐ ܥܨܪܝܘܬܐ ܣܬܐ parallel ܟܠ ܢܩܐ. ܒܣ ܡܝܢܐ ܩܝܘ مقرر ܗܘܐ ܠܘܟ ܝܥܢܝ ܚܕܡܬ ܥܘܕܘ specialist ܒܘ ܣܘܝܕ ܝܚܝܕܘܝܐ ܚܗܬ ܝܥܢܝ ܒܘ ܪܝܓ، ܒܘ ܚܨܘ، chirurgi ܒܘ ܚܨܘ. ܐܝܢܐ ܩܝܘ ܟܬ ܗܘܐ ܠܘܟ ܚܕ ܡܢܩܐ ܗܘܐ ܠܘܟ ܕܪܒܐ ܝܐ ܣܬܐ ܒܬܪ ܒܘ ܕܪܒܐ ܐܬܝ ܘܗܢܐ؟ ܗܬ ܚܠܝܩ ܒܨܪ، ܐܢܐ ܩܝܘ ܒܨܪ ܡܕܙܝ ܒܕܐ ܠܝ ܒܘ universitet، ܟܬ ܗܘܐ ܠܢ، ܝܥܢܝ ܗܢܐ grundutbildning ܟܡܝܠܐ ܕܘ medicine ܚܡܫܐ ܫܢ̈ܐ ܘܦܠܓܐ ܒܣܘܝܕ. ܒܨܪ ܡܕ ܩܪܐ ܠܘܟ ܗܝ ܩܘܝܬ ܠܘܟ ܝܣܘܕܘܬܐ، ܘܒܨܪ ܡܝܐ ܚܕ شغل ܬܪܝ ܫܢ̈ܐ، ܕܩܢܐ ܕܗܘܐ legitimerad، ܝܥܢܝ ܕܗܘܐ ܠܘܟ ܝܣܘܕܘܬܐ ܕܟܬܒܬ ܕܪܡܢܐ ܘܡܝܕܘܢ̈ܐ ܗܘ ܚܕ ܕܗܘܐ ܕܚܝܪܐ، ܘܒܨܪ ܡܝܐ ܓܡܢܩܬ ܕܗܘܬ specialist. ܗܘ ܐܢܐ ܩܐ ܓܘܪܢ ܐܝ ܕܪܒܐ ܚܕ ܓܪܘܚܡ ܝܗܘܐ، ܡܢܩܐ ܗܘܬ specialist، ܗܘ ܣܬܐ ܚܡܫܐ ܫܢ̈ܐ، ܚܡܫܐ ܫܢ̈ܐ ܘܦܠܓܐ. ܝܥܢܝ ܟܘܐ 12 ܫܢ̈ܐ ܕܡܝܢܐ ܗܠ ܕܚܕ ܕܗܘܐ specialist. ܒܣ ܐܝܢܐ ܩܕ ܙܝܢܐ ܒܘ universitet ܟܬ ܗܘܐ ܠܢ ܡܠܦܢܐ، professor Alf Nachemson ܗܘܐ ܫܡܗ، ܗܘ professor ܕܘ ܚܨܘ ܗܘܐ. ܚܙܐ ܠܝ ܐܢܐ ܩܐ، ܚܙܐ ܠܝ ܝܥܢܝ، ܡܚܟܐ ܠܗ ܠܢ ܥܠ ܚܨܘ ܘܡܘܚܐ ܚܠܝܩ ܕܡܝܢܐ interesse ܓܒܝ، ܐܘܢ ܣܬܐ ܕܗܘܝܢܐ ܐܣܝܘ ܕܘ ܚܨܘ. ܒܣ ܗܘ ܣܬܐ ܠܐ ܬܘܐ ܩܘܠܐ ܕܡܝܢܐ ܒܕܐ ܠܝ ܐܢܐ ܩܝܢܐ ܩܕ ܡܚܠܨ ܠܝ ܗܘܝܢܐ specialist، ܘܒܥܘܝܢܐ ܕܐܬܝܢܐ ܠܘ ܦܪܥܐ، ܐܢܐ ܩܐ ܟܡܝ ܠܝܬ ܫܘܓܠܐ. ܢܛܪܢܐ ܕܡܝܢܐ تقريباً ܫܢܬܐ ܘܦܠܓܐ ܣܡ ܠܝ ܡܠܦܢܐ، ܗܘܝܢܐ ܚܕ ܡܠܦܢܐ ܟܡܝܠܐ amanuens ܡܘܠܦܐ ܝܢܐ ܕܡܝܢܐ ܐܝܘ ܠܘ ܦܚܪ̈ܢܐ، ܫܢܬܐ ܘܦܠܓܐ، ܗܠ ܕܗܘܝ دكتور ܒܘ ܦܪܥܐ ܕܘ ܪܝܓ chirurgi، ܘܒܨܪ ܩܐ ܐܝܬ ܠܝ دكتور ܥܒܪܢܐ ܝܒܗ ܫܘܓܠܢܐ ܝܒܗ. ܘ ܪܝܓ chirurgi ܝܥܢܝ عمليات ܦܠܢ، ܘܝܥܢܝ ܠܐ ܗܘܐ ܠܘܟ ܚܕ ܗܢܐ ܒܘ ܕܪܒܐ ܦܠܓܐ ܕܘ ܕܪܒܐ ܡܐ عمليات ܡܘ ܦܠܢ ܒܘ ܛܘܪܢ ܟܡܐ ܗܙܡܝ. ܗܬ ܠܐ ܗܘܐ ܠܘܟ ܚܕ problem؟ ܠܐ، ܠܐ ܬܢܘܙܥܝ ܗܘ ܚܕ ܕܘ ܕܪܒܐ. ܒܣ ܟܡܐ ܟܝܬܘ ܬܪܝ ܚܕ ܡܢ ناقش ܠܢ ܡܝܩܡ ܓܘܪܢ ܕܘܠܗ ܒܘܝܘ. ܐܝܕܪ ܒܘ ܚܓܡ ܠܝܒܓ ܪܘܚ ܡܝܕܘܢܐ، ܕܡܝܢܐ ܝܢܐ ܩܐ ܚܕ ܟܘܩܘܪܐ، ܟܘܡܢܘ ܟܝܬܘ ܬܪܝ ܦܫܘܢ̈ܐ، ܚܓܡ ܡܘܝܕ chirurgie ܐܘ ܠܐ chirurgie، ܐܝܢܐ ܩܕ ܠܐ ܪܘܚ ܡ chirurgie، ܐܝܢܐ ܩܕ ܓܘ ܠܘ médecine ܘܡܝܕܘܢܐ ܗܫܐ ܟܝܬܘ، ܝܥܢܝ ܒܘ médecine ܟܘܡܢ ܟܝܬܘ ܚܡܫܐ ܘܐܫܬܝ spécialité، ܝܥܢܝ ܟܝܬܘ غلبة ܡܝܕܘܢܐ ܚܩܘܕܪ ܕܘܐ، ܒܣ ܗܢܝ ܐ spécialité، ܐܢܐ ܩܘܕܪ ܒܣ ܣܝܡܬ ܦܫܟܐ ܘܕܘܙܘܚ ܠܘ privat ܠܐ شركة ܕܐ ܕܪܡܘܢܐ ܡܝܕܘܢܐ ܗܘܚ، ܝܥܢܝ ܟܝܬܘ غلبة ܕܪܒܘܢܐ ܚܕ ܡܢܩܐ. ܕܘܬ ܕܡܝܢܐ شيف ܡܕܘܡܬ ܒܘ ܕܪܒܘ. ܐܘܣܝܘ، ܓܕ ܣܡܢ ܗܘܚܐ ܐܘܥܕܘ ܐܫܡܘ ܡܥܕܠܐ ܢܝܣܪܬܘ ܕܠܐ ܡܫܘܫܝܢܐ ܥܝܢܘܬܐ ܕܘ ܥܡܐ ܗܘܚܐ. ܐܘܢܐ ܗܕܟܘ ܚܝܪܝܢܐ ܛܪܝܣܘ، ܒܣ ܐܘܥܕܘ ܡܥܕܠܐ ܢܘܚܐ. ܣܡܠܢ ܟܪܐ ܦܠܓܐ ܕܘ ܕܪܒܘ. ܟܫܝܪܘ ܗܕ ܗܡ ܓܘ ܙܘܠܣܬܐ ܘܗܡ ܟܣܝܡܬ ܓܘ ܫܘܠܣܬܐ. ܚܘܙܝܢܐ ܡܢܦܪܓܘܢܐ ܡܢ ܟܬܠܢ. ܟܬܠܘܟ ܫܠܘܡܐ ܡܐ ܐܦܪܝܡ ܣܪܬܝ، ܟܘܡܢܘ ܒܬ ܟܘܬܘܢܢܝ ܟܘ. ܬܘܕܝ، ܫܝܢܘ. ܫܡܥܘܢ ܒܪܡܢܘ ܟܘܡܪ ܟܘܫܘܪܘ ܐܘܣܝܘ ܐܕܕ. ܬܘܕܝ، ܬܘܕܝ ܡܠܦܘܢܘ. ܡܘܩܣܝ ܒܟܘܡܘ، ܟܬܠܢ ܫܒܗܘܪܘ ܐܝܒܘܟ ܐܘܣܝܘ ܟܘܡܪ. ܙܘܗܝܪ ܥܒܕܘ ܟܘܫܘܪܘ ܡܝܩܪܘ ܐܘܣܝܘ. ܐܒܪܗܝܡ ܒܘܙܕܡܝܪ ܚܘܙܝܢܐ، ܟܠܗ ܫܠܘܡܐ ܝܢܐ، ܐܝܩܘܪܐ ܝܢܐ، ܚܘܙܝܢܐ. ܬܘܕܝ ܠܟܠܝܟܘܢ، ܬܘܕܝ ܡܦܪܓܝܬܘܢ. ܟܝܬܘܣ ܕܐܘܣܝܘ ܟܫܝܪܘ ܒܘ ܐܝܢܐ ܒܢܕܝ، ܐܘܣܝܘ ܗܕܐ ܐܢܐ ܩܐ ܡܓܠܐ ܡܕܚܪܢܘ. ܓܠܘܙ ܒܚܝܪܐ ܩܐ ܚܕ شغل غلبة، ܓܠܘܙ ܡܕܪܫ ܣܬܐ. ܡܐ ܩܐ ܡܫܬܥܝܢ ܐܢܐ ܚܒܪܘܢܐ ܒܘ ܐܝܢܐ ܒܢܕܝ. ܬܪܝ ܠܠܝܐ. ܟܡܐ ܚܒܐ ܗܢܘ ܟܘ ܚܘܣܪܘ ܒܩܒܠ ܕܝ ܕܘܟܘܢܐ ܩܐ ܐܘܣܝܘ. ܠܐ، ܠܐ. ܟܡܝܠ ܒܪܩܡܣܘ. ܟܡܝܠ ܚܒܪܐ ܕܘ ܐܝܢܐ ܒܢܕܝ. ܫܠܘܡܐ ܘܟܡܝܠ. ܥܙܝܙ ܐܨܠܢ ܟܘܡ ܫܝܠ ܟܘܡܪ، ܐܝ ܡܕܪܫܬܘ ܩܡܘܝܬܘ ܗܘܝܠ ܟܘ ܩܘܠ ܒܬܘܪܟܝܐ ܡܬܡ ܠܘܟ؟ ܩܪܝ ܠܗ ܚܡܫܐ ܫܢ̈ܐ. ܫܪܘܠܐ. ܐܒܪܗܡ، ܟܘܫܘܪܘ ܚܠܝܘ ܡܝܩܪܐ ܐܕܕ. ܟܬܠܗ ܫܝܘܠܘ ܟܘ ܟܘܬܘ ܝܘܗܪܝܢ ܦܪܘܓܪܡ ܓܘ ܐܢܕܡܝܢܐ ܪܝܟ ܒܫܝܡܪ، ܐܬܢܐ ܫܝܘܠܐ ܝܢܐ ܩܐ ܐܘܣܝܘ. ܒܘܕܝܢܐ ܒܫܘܠ. ܟܬܠܗ problem ܒܘ ܚܣܘ. ܟܘܡܪ، ܪܝܟ ܒܫܝܡܪ، ܐܗܐ، ܟܘܡܪ ܟܡܫܢܘ ܠܘܟ ܝܘ privat. ܐܘܟܝ، ܡܫܐ ܠܘܟ ܗܪ ܟܐ ܦܬܝܚܘ. ܐܒܪܗܡ ܒܝܬ ܫܒܘ. ܒܚܟܝܬܘ ܐ contact ܒܝܦܬܪܝ ܕܘܟ، ܝܥܢܝ، ܐܝܕܪ ܒܘ ܚܟܝ ܒܡܨܪ ܣܘܪܝ ܥܠܝܕܐ ܦܘܦܠܢ، ܟܦܐ ܚܘܙܢ ܬܡܐ ܡܫܕܪ email ܝܐ ܬܠܦܢܝ. ܝܐ. ܬܡܡ. ܘܬܟܢܝܟ ܐܝܕܢ ܣܬܡ ܛܒܪ ܠܢ، ܗܪ ܟܐ ܟܘ ܚܘܙܝܢܐ، ܟܬܠܢ ܡܦܪܓܘܢܐ ܐܝܕܢ. ܡܗܠܚܝܢܐ ܗܘܚܐ ܐܫܡܘ ܚܪܢܐ ܐܘܣܝܘ ܡܝܩܡ ܕܥܒܪܝܢܐ ܒܝ spécialité ܕܘܟ، ܝܥܢܝ ܡܚܟܐ ܠܘܟ، ܬܡܐ ܒܩܪܝܬܘ ܒܥܪܒܝܐ ܒܟܪܒܘܪܢ ܡܫܓܘܠܝ ܒܘ ܟܘܪܕܝ، ܒܣ ܐܝܢܐ ܩܕ ܚܕ ܟܘܬܐ ܠܪܟܐ ܟܘ ܚܦܝܛܘ، ܒܘ ܦܘܠܚܢܐ ܡܬܘܢܝܐ ܟܘ ܝܠܘ ܦܘܠܝܫܢ ܐܣܬܐ. ܡܢ ܗܘܬ active ܒܘ ܦܘܠܚܢܐ ܡܬܘܢܝܐ، ܐܣܝܘ، ܒܘ ܚܝܘܕܘ ܐܬܘܪܝܐ، ܒܘ ܚܝܘܕܘ ܕܝܥܠܝ ܡܘܬܘ. ܗܪ ܟܐ ܝܢܐ ܩܕ ܟܡܢܘ ܒܣܡ ܡܚܠܨ ܗܘܐ ܠܝ ܓܝܡܢܣܝܬ، ܥܒܪܢܐ ܒܘ ܦܘܠܚܢܐ، ܘܐܝܢܐ ܩܕ ܟܬ ܗܘܐ ܚܘܝܕܐ ܗܪܟܐ ܘܟܘܢܬܘܪܐ ܕܗܪܟܐ. ܘܚܘܝܕܐ ܗܪܟܐ ܒܝܘܬܒܘܪܝ. ܗܪܟܐ ܒܝܘܬܒܘܪܝ ܓܘ ܙܒܢܐ، معاونين ܗܘܐ ܝܢܐ ܕܡܝܢܐ ܒܟܬܒܬܘ، ܠܝܡܓܠܬܘ، صور، ܪܘܫܡܐ ܝܢܐ، ܒܘ ܙܒܢܐ ܟܬ ܗܘܐ ܙܒܢܐ ܪܘܫܡܐ ܝܢܐ غلبة، ܚܘܕܪܝܢܐ ܡܚܘܝܢܐ ܒܨܪ ܡܨܘܪܢܝ، ܟܣܝܡܝܢܐ ܒܘ ܗܘܚܐ. ܙܒܢܐ، ܐܣܪܛܘܬܐ، ܗܢܝ ܕܡܫܕܪ ܠܘܟ، ܗܢܝ ܗܕ ܡܨܘܪܬ ܗܘܐ ܠܗ. ܗܐ، ܐܢܐ ܩܐ ܦܗܡ. ܡܥܒܪܝܢܐ ܗܪܟܐ ܗܢܝ. ܚܘܙܝܢܐ. ܐܡ ܦܪܓܘܢܐ ܐܝܕܢ ܛܪܚܘܙܢ، ܘܬܘܪܘ ܓܦܘܢܘܝܘ ܥܡܝܘܬܘ، ܐܠܘܟ ܡܨܘܪܬ ܗܘܐ. ܐܘܣܝܘ، ܐܝܢܐ ܩܝܐ ܟܬܠܘܟ ܬܠܢܓ غير ܡܘܗܢܘ، ܝܥܢܝ، ܡܐ عمليات. ܗܢܘ ܗܢܬܠܪܟܝ. ܡܠܦܘܢܐ ܕܝܟܪܐ ܗܢܬܠܪܟܝ. ܐܝܢܐ ܩܕ ܡܝܢܐ معاون ܗܘܐ ܝܢܐ ܒܨܪ، ܒܘ ܚܕܪܘܣܬܐ، ܟܡܢܘ ܟܡܐ ܫܢ̈ܐ ܗܘܝܢܐ ܚܘܬ ܣܟܪܬܝܪܐ ܪܐ ܫܬܘܣܬܐ ܟܣܘܪ، ܘܦܠܓܐ ܕܫܬܘܣܬܐ ܗܘܝܢܐ ܡܕܒܪܢܐ. ܒܣ ܐܝܢܐ ܩܝܐ ܥܒܪ ܗܘܐ ܝܢܐ ܡܕܪܫܬܐ ܒEngland، ܐܙܝܢܐ ܦܠܓܐ ܕܫܬܘ ܬܡܐ، ܡܝܩܡ ܕܥܒܪܢܐ ܒܘ medicine. ܗܘܐ ܘܦܠܚܢܐ ܕܡܝܢܐ ܬܡܠܝ ܗܪܟܐ ܒܘ ܚܕܪܘ. ܒܨܪ ܡܐ ܝܘܣ ܕܝܢܐ ܩܕ ܟܬ ܗܘܐ ܝܢܐ ܝܘܠܘܦܐ، ܕܡܝܢܐ ܒܘ ܒܝܬ ܨܘܒܐ، ܟܬ ܗܘܐ ܚܒܪ̈ܢܐ ܦܠܚܝ ܗܘܐ ܝܢܐ، ܐܝܢܐ ܩܐ ܐܫܡܝܕܘ Assyriska Ungdomsförbundet، Assyriska Kommittén ܗܘܐ. ܟܝܢܐ ܝܘܢ ܘدكتور ܐܘܪܗܢ ܕܒܣܘ، غالبا active ܘܗܡܚܒܪܘܢܐ ܗܫܐ ܣܬܐ، ܡܫܚܠܦ ܠܗ ܢܘܫܝ ܘܫܡܐ ܘsystem ܕܗܘܝ Verbund، ܐܝܢܐ ܩܐ ܐܚܢܢ ܣܡܠܢ. ܒܘܫ ܙܒܢܐ ܝܕܝ ܗܡ ܟܘܡܝܬܐ ܕܗܘܝ ܐܢܐ ܩܐ ܚܘܝܕܐ ܥܠ ܣܘܝܕ ܟܠܗ. ܐܚܢܢ ܣܡܠܢ، ܒܘܫ ܙܒܢܐ ܗܘܐ. ܟܡܐ ܫܢ̈ܐ ܬܡܐ ܣܬܐ ܦܠܚ ܠܝ ܒܨܪ، ܟܬܒܐ ܠܢ ܗܪܟܐ group، ܚܒܪܘܢܐ ܝܢܐ ܩܐ ܚܪܬܐ، ܟܬܒܐ ܠܢ Caritas، ܦܠܚܝ ܗܘܐ ܝܢܐ. Orientalis، ܐܝܢܐ، Caritas Orientalis ܟܐ ܦܠܚ ܠܢ ܒܗܘ ܣܬܐ ܟܡܐ ܒܠܟܐ 10، 15، ܘܠܐ ܙܘܕ ܡܢ 10 ܫܢ̈ܐ. ܣܝܡܝܢܐ ܦܠܚܘܢܐ ܕܡܝܢܐ، ܡܢܬܡܝܢܐ ܙܘܙ̈ܐ ܘܡܝܕܘܢܐ ܠܘܐܬܪܘ. ܒܨܪ ܡܫܬܐ parallel ܟܬܒܐ ܠܢ ܚܘܕܪܐ ܕܝܘܠܘܦܐ ܘܕܐܟܕܡܝܩܘܝܐ، ܗܪܟܐ ܒܝܬܒܘܪܝ، ܥܡ ܚܒܪܘܢܐ ܕܡܝܢܐ ܣܝܡܝ ܗܘܐ ܝܢܐ ܦܠܚܘܢܐ، ܕܡܝܢܐ ܟܘܫܬ ܘܬܪܓܘܡܐ ܘܡܝܕܘܢܐ ܗܘܚܐ ܠܥܠܝܡܘܬܐ ܕܩܢܐ ܕܡܚܘܝܢ ܠܗ ܐܘ ܕܪܒܐ، ܐܗ ܕܪܒܢܐ ܕܟܝܬܘ ܐܝ ܕܪܒܐ ܚܩܘܕܪ، ܕܩܘܪܐ ܡܕܪܫܬܐ ܡܢ ܕܪܒܢܐ ܟܝܬܘ، ܡܚܘܝܢ ܠܗ ܡܥܕܪܢܘܬܐ، ܝܥܢܝ ܡܚܘܝܬܘܢ ܐܢ ܐܘ ܕܪܒܐ. ܡܚܘܝܢ ܐܢ ܐܘ ܕܪܒܐ، ܝܥܢܝ ܕܡܝܢܐ، ܢܩܒܐ ܕܚܕ ܚܘܙ ܟܡܝ ܒܪܟ university ܡܝܕܐ ܪܚܘܩܐ ܪܒܐ ܘܙܚܡܐ ܘܒܣ ܡܚܘܝܐ ܝܢܐ ܟܠܝܢ ܕܡܝܢܐ شخص ܕܗܪܟܐ ܟܠܝܢ ܩܘܡܝܚܘ. ܐܚܢܢ ܓܪܒ ܠܢ ܒܕܪܒܢܢܝ ناجحين ܟܠܝ ܟܝܬܘ ܐܢ إمكانات ܡܚܘܝܢ ܕܡܝܢܐ، ܐܝ ܕܪܒܢܐ ܬܪܓܘܡܐ ܡܢܛܝ ܗܘܐ ܝܢܐ، ܢܩܫܝ ܗܘܐ ܝܢܐ ܡܝܕܘܢܐ، ܒܣ ܡܚ ܕܚܘܙܝ ܥܠܝܡܘܬܐ ܣܬܐ. ܗܢܘ ܠܐܬܝܘ ܡܝܕܐ utopia، ܠܐܬܝܘ ܡܝܕܐ ܥܣܩܐ ܕܚܕ ܩܘܕܪ ܡܛܐ ܠܗ. ܘܕܡܝܢܐ ܡܢܛܝ ܗܘܐ ܝܢܐ ܢܘܫܐ ܥܕܝܥܘܢܐ ܕܡܝܢܐ ܒܓܠܒܐ ܡܝܕܘܢܐ ܕܡܚܘܝܢ ܐܗ ܕܪܒܢܐ ܕܟܝܬܘ. ܟܬܒܐ ܠܢ ܩܐ ܣܬܐ Lex ܢܝ ܡܝܕܘܢܐ ܗܘܚܐ. ܡܥܘܢܝܢܐ ܒܘ ܡܝܕܐ ܩܘܕܪܝ ܗܘܐ ܝܢܐ. ܘܗܬ ܕܡܝܢܐ 12 ܫܢ̈ܐ، ܝܥܢܝ ܗܬ ܐܘ جيل ܩܡܘ ܗܘܝܬܘ، ܐܚܢܢ ܥܣܩܘܬܐ ܟܠܗ ܗܬ ܓܪܫܚܘ، ܒܣ ܩܕܪܝܬܘ ܦܬܚܝܬܘ ܕܪܒܐ ܩܡ ܕܒܬܪ ܐܬܢ ܝܥܢܝ. ܟܡܢ ܡܘܚܐ، ܝܥܢܝ ܟܬܒܐ ܠܗܘܢ ܝܫܘܥ ܗܘܚܐ ܕܡܚܘܝܢ ܐܘ ܕܪܒܐ، ܐܚܢܢ ܓܪܒ ܠܢ ܐܢܐ ܕܪܒܢܢܝ ܒܥܬܩܘܬܐ، ܒܣ ܟܝܬܘ ܡܝܢܐ غالبا إمكانيات ܒܣܘܝܕ، ܩܐ ܚܠܩ مستفيد ܡܢܗ، ܘܡܚܘܝܢ ܐܗ ܕܪܒܢܢܝ. ܕܡܝܢܐ غالبا، ܐܡܪ ܠܢ ܝܥܢܝ ܐܗ ܬܪܝ ܐܒܢܝܢܝ ܩܘܩܘܪܢ medicine ܩܝ ܘܥܠ ܕܟܚܘܙܢ، ܠܐܬܝܘ ܡܝܕܐ ܥܣܩܐ، ܠܐܬܝܘ ܡܝܕܐ ܙܚܡܐ، ܟܠܝ ܟܘܝ ܚܘܕ ܕܡܝܢܐ ܡܝܕܐ naturally، ܝܥܢܝ عايشي، ܐܝܢܐ ܩܝ ܢܝܟܣܝܟ ܒܘܕܢ. ܡܘܚܐ ܣܢ ܡܚܘܝܢܐ ܠܥܠܝܡܘܬܐ ܕܥܝܢܝ ܡܝܕܐ. ܐܝܢܐ ܩܐ ܕܡܝܢܐ ܥܠܝܡܘܬܐ ܕܚܘܙܐ، ܟܘܕܥ ܢܘܫܐ ناجح، ܩܪܐ ܠܗ ܡܝܕܐ، ܐܝܢܐ ܩܐ ܟܘܝ ܐܠܣܬ ܕܡܝܢܐ ܒܠܟܐ سهل ܬܪ. ܗܡ ܚܠܩ ܚܘܒܐ، ܗܡ ܣܬܐ ܟܚܘܙܢ، ܟܝܬܘ ܕܪܒܢܐ ܘܚܩܘܕܪ مخلص ܘܡܛܐ. ܡܫܢܘܟ ܒܠܟܐ ܫܡܐ ܗܘܚܐ ܫܩܠ ܕܣܘܝܕܝܐ ܕܟܡܝ långsökt ܝܘ ܒܣ ܐܘ ܦܠܚܘܢܐ ܐܘܡܬܢܝܐ، ܒܘ career ܕܘ ܫܘܓܠܐ ܗܘܚܐ ܟܐ منفع ܡܝܕܐ، ܟܐ ܒܗ ܗܝܡܢܘܬܐ، ܟܐ ܒܗ خدمة، بشكل ܡܝܕܐ ܟܐ ܗܘܐ ܠܗ ingredients، ܝܥܢܝ ܟܐ معاون بشكل ܡܝܕܐ، ܐܗ ܦܠܚܘܢܐ ܐܘܡܬܢܝܐ، ܝܥܢܝ ܚܕ ܟܐ ܗܘܐ medveten ܡܝܕܐ ܥܠ، ܐܘ ܚܕ ܟܐ ܗܘܐ ܡܚܝܣܐ ܥܠ ܡܢܝܘ، ܡܢܝܘ، فلان. ܟܡܢ مهم ܗܘܐ، أغلب ܒܕܐܝܐ ܕܐܬܝܢܐ ܠܐܘܪܘܦܐ مهم غالبا ܐܘ ܡܝܕܢܐ. ܠܡܒܝܥܝܢܐ. ܘܐܝܢܐ ܩܕ ܩܝܡܝܢܐ ܒܚܕܪ، ܝܥܢܝ، ܐܝܢܐ ܩܐ ܣܬܐ ܚܠܝܩ ܚܘܒܐ، ܗܡ ܣܬܐ ܚܠܝܩ، ܝܥܢܝ ܒܠܒܬ ܚܕ ܩܘܕܪ ناجح ܕܣܘܝ ܡܝܕܘܢܐ، ܗܡ ܠܪܘܚܐ منفع، ܗܡ ܣܬܐ ܡܚܘܐ ܠܥܡܝܕܐ، معاون ܥܡܝܕܐ، ܒܕܪܒܢܐ ܕܟܝܬܘ ܚܕ، ܘܡܝܕܐ ܕܟܝܬܘ ܕܡܝܢܐ ܥܕܘ، ܘܡܝܕܐ ܕܘܬܐ ܡܝܢܐ ܐܢܐ معاونين ܥܡܝܕܢ، ܓܘܪܢ ܕܐ إمكانيات. ܘܟܡܢ منفع ܠܗ ܕܡܝܢܐ ܐܘ ܦܠܚܘܢܐ ܕܚܘܕܪܐ، ܗܡ ܡܘܠܦ ܠܗ ܠܢ ܣܬܐ ܕܡܝܢܐ ܡܝܕܘܢܐ، ܐܝ ܕܪܒܐ ܡܕܒܪܝܢܐ ܟܢܘܫܝܐ، ܐܝ ܕܪܒܐ ܟܬܒܝܢܐ بروتوكول ܡܝܕܘܢܐ ܗܘܚܐ بسيط، ܒܣ ܗܢܝ ܣܬܐ ܟܐ منفع ܕܡܝܢܐ منفع ܒܚܝܐ. ܗܡ ܣܬܐ ܚܕ ܟܐ ܗܘܐ ܚܘܕ شخص ܚܐܪܐ، ܝܥܢܝ، ܩܘܕܪ ܕܡܝܢܐ ܒܘ dialogue، ܒܘ نقاش ܡܝܕܘܢܐ ܗܘܚܐ ܟܡܢ ܗܢܝ ܣܬܐ منفع ܠܗ. ܘܡܘܚܐ ܕܡܝܢܐ ܐܘ جيل ܩܡܝܐ ܟܡܢ ܩܐܡ ܒܚܕܪܐ ناجحي ܘمنفع ܠܗ ܐܘ ܦܠܚܘܢܐ ܕܘ ܚܕܪܐ ܒܚܝܐ، ܕܘ ܦܠܚܘܢܐ civil. ܥܒܝܪܬ ܐܣܝܘ ܒܘ ܗܢܐ، ܒܘ medicine ܘܗܕܝ ܗܕܝ ܒܘ ܕܪܒܐ، ܥܒܝܪܬ ܠܝ ܚܣܘܢܐ ܩܐ ܕܘ chirurgie ܘܕܘ ܚܨܐ. ܒܣ ܐܕܝܘܡ ܗܢܘ، ܝܥܢܝ، ܣܡܠܘܟ ܦܪܘܦܣܘܪ ܗܬ، ܒܣ ܐܝ ܕܘܟܬܘܪܐ ܕܝܘܟ ܐܡܐ ܣܝܠܢܝ ܥܠ ܡܢ ܣܝܡܝ ܠܘܟ ܗܘܣܝܘ؟ ܝܥܢܝ، ܡܢ spécialité، ܥܠ ܡܢ ܣܡܠܘܟ ܐܝ ܕܘܟܬܘܪܐ ܕܝܘܟ؟ ܐܝܢܐ ܩܐܝܘ ܡܚܒܝܢܐ ܐܝ ܣܪܛܐ ܕܘܟܬܘܪܐ ܘܚܒܪܘ. ܘܚܒܪܘ. ܗܢܘ ܕܝܘܬ ܣܘܝܕܝܐ، ܠܐ؟ ܠܐ، ܐܝ ܚܪܝ. ܐܘܟܝ، ܗܢܘ؟ ܟܝܬ ܚܪܝܢܐ. ܐܘܟܝ. ܡܫܕܪ ܠܝ ܠܘ ܚܪܝܬܐ ܟܡܐ. ܚܘܙܝܢܐ. ܐܟܠܗ ܗܪ ܬܡܐ ܠܐ ܙܕܥ. ܗܢܘ؟ ܠܐ، ܐܘ ܚܪܝܢܐ، ܬܪܝ ܚܪܝܢܐ، ܠܐ ܦܘܫܐ ܡܘ، ܬܡܐ، ܗܘܐ. ܗܢܘ، ܐܘ afhandling ܝܕܥܚ ܝܥܢܝ. ܐܘܟܝ. ܚܘܙܝܢܐ ܐܠܗ. ܐܢܐ ܩܕܡ ܡܚܟܝܢܐ ܐܝܫܡܘ ܐܝ ܕܪܒܘܝܐ ܕܡܝܢܐ، ܘܕܪܒܘܝܐ ܝܪܝܟܘܝܐ. ܘܟܝܬܘ ܬܪܝ ܕܪܒܘܢ̈ܐ ܕܡܝܢܐ، ܗܘܝ ܐܘܣܝܘ، ܓܡ ܕܘ ܕܡܝܢܐ ܒܘ ܦܪܟܬܝܟܝ، ܗܐ ܓܕܘ spécialiste ܘܓܕܘ ܕܡܝܢܐ spécialiste ܠܐܟܪܐ ܟܡܝܠܐ، ܘܒܨܪ ܓܕܘ ܕܐܘܒܐ ܠܐܟܪܐ. ܗܢܝ ܒܘ ܐܢܓܠܝܣܝ senior consultant ܟܘ ܐܘܒܐ ܠܐܟܪܐ. ܐܝܢܐ ܩܐ ܕܘ ܕܪܕܝܘ ܗܘܐ، ܒܣ ܐܝܢܐ ܩܐ ܕܒܬ ܣܝܡܬ carrière académique، ܐܝܢܐ ܩܐ ܣܝܡܬ forskning. ܐܝܢܐ ܩܐܝܘ أغلب ܡܣ ܐܘܣܝܘ ܠܐ ܟܣܝܡܝ، ܒܣ ܒܠܟܐ ܕܡܝܢܐ ܗܢܝ ܕܟܘ ܫܘܓܠܝ ܒܐ ܩܨܚܢܐ ܕܝ ܐܘܢܝܒܪܣܝܬܐ، ܒܡܘ، ܒܠܟܐ ܬܠܝܬܝ ܟܘ ܣܝܡܝ ܕܘܟܬܘܪܐ. ܐܢܐ ܩܘܢ ܣܡܠܝ ܥܠܘ ܚܨܘ ܘܥܠܝ ܥܠܝܡܘܬܐ ܕܟܘ ܡܕܪܫܝ، ܕܡܝܢܐ ܒܕܘ football ܝܣܘ ܟܐ ܡܕܘܢܐ ܗܘܚܐ ܡ جرحى، ܡ problème ܕܘ ܟܘܠܐ ܡܘ ܚܨܘ. ܐܘܟܝ. ܟܘ ܡܕܪܫܝ غلبة. ܝܥܢܝ ܡܨܪܘܝܐ ܒܘ ܐܝܕܪܘܬ، ܗܢܝ proffs ܟܘ، ܗܢܝ ܕܡܝܢܐ ܟܡܝܢܐ élite، ܗܢܝ ܕܟܬܢܐ ܒAllsvenskan ܘܠܐ ܠܥܠ. ܗܢܝ ܝܢܐ ܣܡܠܝ ܕܘܟܬܘܪܐ ܥܠܝܗܝ. ܗܢܝ ܐܘܣܝܘ ܟܘ ܗܢܢ، ܝܥܢܝ ܙܕܪ ܟܘ ܡܚܬܝ ܛܥܢܘ ܝܘܩܪܘ ܥܠܘ ܓܫܡܦܬܐ ܡܘܚܐ ܣܡܠܘܟ ܘܒܘܚܘܢܐ ܕܘܟ ܥܠܝܗܝ ܝܣܬܐ، ܗܬܐ ܒܠܟܐ ساحة ܪܒܬܐ ܗܘܐ ܬܡܐ ܓܢܘܦܩ ܗܘܐ ܝܕܥܬܘ ܚܬܬܘ ܥܠ ܡܢ، ܘܡܕ ܟܬܒܐ ܒܣ ܫܘܥܝܬ، ܒܕܝܠܗ ܟܝܟܐ ܚܕ ܕܘܕܐ ܕܚܘܙܐ، ܝܥܢܝ ܟܬܒܐ ܕܡܝܢܐ ܐܘܣܝܐ ܕܚܙܐ ܠܗ ܟܝ، ܚܙܐ ܠܗ جرحى ܕܡܕܘܢܐ ܒܘ ܚܨܘ ܕܝ ܥܠܝܡܘܬܐ ܕܟܘ ܡܕܪܫܝ ܗܘܐ ܠܐ ܝܕܥܝ ܗܘܐ ܩܝܘ. ܐܢܐ ܩܐ ܟܝܟܐ ܒܕܝܠܗ ܗܘܚܐ ܘܟܬܒܐ ܠܢ ܘhandledare ܕܝ ܘܡܠܦܘܢܝ ܕܝ ܫܡܗ Leif Svärd، docent Leif Svärd، ܗܝ ܟܬܒ ܠܗ ܐܘ avhandling ܩܡܘܝܐ ܥܠ ܗܘܚܐ ܒܣܘܝܕ. Leif Svärd ܟܡܢܘ ܒLinköping ܝܗܘܐ؟ ܠܐ، ܗܪܟܐ ܒܝܘܬܒܘܪܝ. ܒܝܘܬܒܘܪܝ ܝܗܘܐ، ܐܗ. ܐܢܐ ܩܐ ܗܝ ܟܬܒ ܠܗ ܐܡܐ مقالة ܩܡܘܝܐ ܗܝ ܟܬܒ ܠܗ. ܘܒܨܪ ܟܬܒܐ ܚܕ ܐܘܣܝܘ ܚܪܢܐ ܣܝ ܟܬܒ ܠܗ ܘܕܝܕܝ ܕܬܠܘܬܘܝܐ ܥܠ ܗܘܚܐ. ܗܬܐ ساحة ܚܕܬܐ ܗܘܐ ܝܥܢܝ، ساحة ܚܕܬܐ ܗܘܐ، ܘܗܡ ܒܣܘܝܕ ܗܡ ܣܬܐ internationellt ܠܝܬ ܗܘܐ غلبة ܝܕܥܬܐ، ܠܐ ܟܘ ܝܕܥܝ ܗܘܐ ܝܢܐ ܕܡܝܢܐ ܗܢ ܕܟ ܡܫܬܥܢ football، ܕܪܓܐ ܥܠܘܝܐ، ܡ جرحى ܕܟܝܬܘ، ܚܙܐ ܠܢ ܝܥܢܝ ܡܩܐ جرحى ܕܟܝܬܘ، ܡܫܟܠ جرحى ܕܟܝܬܘ، ܐܝ ܕܪܒܐ ܚܕ ܩܘܕܪ معاونة. ܐܢܐ ܩܐ ܗܢܘ ܒܘ ܡܕܐ ܕܡܦܩ ܠܢ ܘܥܕܘ ܩܝܬ ܠܢ ܝܕܥܬܘ، ܩܘܕܪܝܢܐ معاونܝܢܐ ܟܚܘܙܝܢܐ ܡܟܝܬܘ، ܘܡܕܐ ܚܪܘܬ ܦܐܫ، ܐܢܐ ܩܐ ܠܘܙܡ ܕܕܥܝܢܐ ܐܝ ܕܪܒܘ، ܕܪܒܘܢܐ ܕܠܐ ܩܘܝܬܐ ܘܐ جرحاني. ܗܘ ܟܝܟܐ ܥܕܘ ܟܘ ܣܡܝܢܐ ܥܠܝܗܝ. ܝܥܢܝ ܒܩܡܝܬܘ ܒܕܠܟܘ ܚܘܙܝܬܘ ܟܝܬܘ ܥܡܘ ܐܝܕܪܘܬ ܥܡܢܝ ܕܟܘ ܣܝܡܝ ܕܘܪܫܐ ܟܘ ܡܫܬܥܢ ܟܝܬܘ problème ܟܘ ܩܘܝܬܐ. ܒܣ ܥܕܘ ܟܘ ܫܘܠܝܬܘ ܐܝ ܕܪܒܘ ܟܦܐ ܟܘܠܢ ܝܥܢܝ ܕܠܐ ܩܘܝܬܐ. ܕܠܐ ܩܘܝܬܐ، ܟܡܝ förhindra ܒܘ ܣܘܝܕܝ. ܝܥܢܝ prevention، prevention. ܘܠܐ ܟܘ ܬܡܐ ܚܡܐ ܟܡܘܬܐ ܘܣܝܢܐ ܩܝܘ ܟܡܢܘ ܕܘܪܫܐ ܘمسائل ܝܥܢܝ. ܕܘܪܫܐ ܕܡܝܢܐ ܡܕܘܢܐ غلبة ܣܬܐ ܝܥܢܝ ܕܝܠܝܦܝܢܐ، ܚܕ ܡܫܚܠܦ ܐܘ technique ܕܡܝܢܐ ܕܘ ܕܘܪܫܐ. ܒܘ ܙܒܢܐ ܕܡܝܢܐ ܒܫܒܥܝܬ ܒܬܡܢܝܬ غلبة ܡܝܕܝ ܗܘܐ ܝܘܩܪܐ. ܐܢܐ ܩܐ غلبة ܚܨܐ ܟܘܝܐ ܗܘܐ جرح ܗܘܐ. ܒܘ ܡܕܐ ܕܡܚܘܐ ܠܢ، ܐܡܪ ܠܢ ܗܢܝ ܠܝ ܥܠܝܡܘܬܐ ܕܡܝܢܐ ܡܝܩܡ ܚܕ ܟܘܡܠ ܕܡܝܢܐ ܕܘܐ ܪܒܐ، ܗܫ ܘܓܘܫܡܐ ܟܘ ܝܘܥܐ، ܟܘ ܝܪܘ ܕܡܝܢܐ، ܐܝܢܐ ܒܘ ܙܒܢܐ ܠܐ ܟܘ ܚܕ ܡܘܝܕ ܚܝܠܘ ܝܩܘܪܐ، ܐܝܢܐ ܩܐ ܘܚܨܘ ܟܘ جرح، ܒܣ ܐܕ ܕܟܘܬܐ ܚܢܢܣ، ܝܥܢܝ ܟܝܬܘ ܝܕܝܥܘ ܟܘ مجروحي، ܐܝܢܐ ܩܐ ܗܫ ܠܐ ܬܝܘ ܡܛܝܘ. ܘܗܢܘ ܡܕܐ ܚܬܘ ܐܚܢܢ ܕܡܝܢܐ ܒܪܒܙܠܢ. ܘܕܡܝܢܐ ܘܗܢܘ ܐܝܢܐ ܩܕ ܟܡܐ ܕܟܘ مجروحي، ܐܝܢܐ ܩܐ ܟܘ ܦܘܫ ܚܕ جرحܘ، ܝܥܢܝ ܟܠܢ ܩܐ ܬܘܝܐ ܡܕܐ ܢܩܚܪܬܘ ܟܐܒܐ ܟܘܝܘ ܬܡܐ، ܝܥܢܝ؟ ܠܐ، ܒܣ ܕܡܝܢܐ ܒܘ ܙܒܢܘܬ ܟܘܐ، ܟܘܝ ܕܡܝܢܐ، ܟܘܝ ܚܘ ܓܪܚܘ، ܬܘܝܪ ܕܡܝܢܐ، ܘܓܪܡܘ. ܐܢܐ ܩܐ ܗܢܝ أغلب 90 ܕܡܝܢܐ ܟܝܬܘ ܓܪܚܘ ܗܘܚܐ ܘܚܡܪܐ ܟܘ مجروحي ܘܟܘ ܢܝܚܝ. ܒܣ ܒܨܪ ܡܕ، ܘܫܚܨܘ ܕܗܘܝ ܪܒܐ أغلب بين 40 ܘ50 ܫܢ̈ܐ، ܐܝܢܐ ܩܐ ܟܘܒܐ ܙܪܪ ܢܩܚܪܝܬܘ ܘܗܢܝ ܕܓܠܘܙܡܐ عملية. ܝܥܢܝ ܗܢܘ، ܘܓܠܒܐ ܣܬ ܕܡܝܢܐ ܡܝ ܥܠܝܡܘܬܐ ܕܟܘ ܡܕܪܫܝ ܓܠܒܐ، ܟܘ ܛܘܪܢ ܡܘܕܘܪܘܫܬܐ ܠܩܘܕܪܝ ܡܕܘܡܝ ܥܠ ܚܨܐ ܘܟܪܝܪܬܐ ܟܘ ܬܘܝܡ ܝܥܢܝ. ܟܘ ܕܥܝܢܐ ܝܥܢܝ ܒ30 ܡܝ ܥܠܝܡܘܬܐ ܕܟܘ ܡܕܪܫܝ ܓܠܒܐ، ܠܩܘܕܪܝ ܡܕܪܫܝ، ܐܘ ܣܬ ܗܘ ܩܘܕܪܝ ܡܫܬܥܢ ܕܡܝܢܐ، ܡܬܫܬ ܘܡܝܕܘܢܐ ܗܘܚܐ. ܘܐܝܢܐ ܩܐܝܘܡ، ܕܡܝܢܐ ܒܘ ܡܕܐ ܚܬܘ ܕܡܘܦܩܚ ܘܕܐ ܒܛܢܘ ܕܚܠܩܚ، ܟܘ ܚܘܙܐ ܕܗܘܝ ܗܢܘ ܡܕܐ ܡܫܚܠܦܘ ܐܣܝܘ. ܗܘܝ ܫܘܚܠܘܦܐ، ܗܘܝ ܫܘܚܠܘܦܐ، ܝܥܢܝ ܕܡܝܢܐ ܟܘܙܝܢܐ ܠܐ ܟܘܢܦܪܢܣܐ، ܠܐ ܟܢܘܫܝܐ، ܡܚܟܝܢܐ ܠܐ physiothérapeute، ܠܐ ܚܘܝܟܡܢܣܬܪ، ܠܐ ܡܕܪܫܘܢܐ ܗܢܝ، ܐܘ ܦܪܘܒܠܡܢܐ ܟܝܬܘ، ܐܝ ܕܪܒܘܟܣܝܡܝܬܘ ܠܐ ܓܘܪܐ، ܚܨܘ ܕܥܠܝܡܘܬܘ. ܐܘܢܘ ܐܝܢܐ ܩܕ ܫܓܝܠܝ ܥܠܝ ܬܚܪܙܬܐ ܘܚܕ ܣܡܠܝ ܫܡܘ ܒܘܚܘܢܘ research، ܚܙܝܘܐ ܠܝ ܐܝ ܣܪ̈ܛܬܐ، ܒܣ ܐܣܝܘ ܗܕ ܣܡܠܘܟ problem ܠܝܓܘܕܬܐ ܝܥܢܝ. ܡܝܩܡ ܟܘܝܐ ܘܠܐ، ܘܥܕܘ ܬܪܝ ܠܘܟ ܬܘܠܐ problem، ܗܬܐ ܝܓܘܕܐ ܕܗܟܢ، ܒܢܫܢܢ ܓܠܒܐ ܟܫܝܪܐ ܝܢܐ. ܕܐܝܡ ܒܘ ܕܪܓܘ ܥܠܘܝܐ ܝܢܐ. ܘܡܕܪܫܘܢܘ ܟܠܘܟ ܥܕܘ ܥܡ ܡܕܪܫܘܢܘ ܕܗܟܢ. ܘܟܬܒܐ ܝܠܗ ܐܪܒܥܘ ܚܡܫܘ ܡܫܬܥܝܘܢ̈ܐ ܒܘ دفاع ܝܥܢܝ. ܟܠܗ ܣܓܠܡ، ܟܠܗ حاضرة ܝܢܐ ܠܘܬ ܫܬܥܢܝܘ. ܗܢܝ normal ܟܘ مجروحي ܝܥܢܝ. ܒܣ ܬܪܝ ܠܘܟ ܬܘܠܐ ܐܢܐ ܩܐ ܠܝܟܣ problem، ܐܢܐ ܩܐ ܝܘ ܐܝܢܐ ܕܒܥܝܬܘ ܟܠܗ ܣܓܠܡܢ̈ܐ. ܫܓܠܢ ܥܡ ܚܕ ܐܣܝܘ ܒܝܟܘ ܗܟܢ 8 ܫܢ̈ܐ. تقريباً 8 ܫܢ̈ܐ، ܐܝܢܐ ܩܐ ܝܘ ܫܬܘ ܩܡܝܬܘ ܒSuperettan ܝܢܐ. ܒܨܪ ܥܒܝܠ ܠAllsvenskan، ܦܝܫܢ 8 ܫܢ̈ܐ ܥܡܝܗܝ. ܘܥܠ ܗܢܘ ܣ مهم ܕܡܝܢܐ ܐܝܢܐ ܩܐ ܟܘ ܣܡܢܐ forskning ܥܠ ܥܠܝܡܘܬܐ، ܥܠ idrott. ܐܓܪܚ ܐܝ ܕܪܒܘܢܐ، ܗܢܘ ܣ مهم ܕܡܝܢܐ ܚܕ ܚܘܙܐ ܒܘ praktik. ܐܝ ܕܪܒܐ ܩܘܕܪ ܡܥܘܢܬ ܟܚܘܙܐ ܣܬ ܐܓܪܚ ܐܝ ܕܪܒܐ ܟܘܢ. ܡܘܚܐ ܕܡܝܢܐ مهم ܝܠܗ ܕܡܝܢܐ ܕܝܘܠܦܢܘܟ ܕܚܘܙܝܢܘ ܐܝ ܕܪܒܘܝܐ، ܘܡܘܚܐ ܣܬ ܝܥܢܝ، ܡܚܬ ܠܝ ܘܝܘܩܪܘ ܡܥܘܢܢ̈ܐ. ܘܗܪܟܐ ܐܣܝܘ ܝܥܢܝ ܕܡܝܢܐ ܝܓܘܕܘ ܕܘ football، ܗܪܟܐ ܚܕ laboratorium ܝܥܢܝ ܩܕܝܪܐ ܕܨܝܡܬ ܚܘܙܬ ܘresultat، ܝܥܢܝ ܐܝ نتيجة ܕܘ ܫܘܓܠܐ ܕܘܟܣܬܐ. ܐܫܡܘ ܒܝܠ ܫܪܘܠܘ، ܝܥܢܝ ܡܥܘܢܝܢܐ ܟܚܘܙܬ، ܝܥܢܝ ܐܝ ܕܪܒܐ ܩܐܬ ܠܗ problem ܓܪܚܘ ܐܝ ܕܪܒܐ ܗܘܝ. ܐܢܐ ܩܐ ܠܝܬ ܝܘ ܒܣ ܚܨܘ ܟܠܗ، ܝܥܢܝ ܟܬܠܘܟ ܝܥܢܝ ܘܡܫܬܐܠܘܢܘܬܘ ܕܡܫܬܥܝܘܢ̈ܐ ܟܠܗ. ܘܡܝܕܐ ܕܡܝܢܐ ܕܘܝ ܠܘܙܡ ܡܥܘܢܬܐ. ܗܘ ܘܕܬܪ ܣܟܘ ܡܥܘܢ ܘܝܢܐ ܝܓܘܕܝ ܣܬ ܕܐܣܝܪܝܣܟܐ ܒܝܟܘ. ܐܝܢܐ ܩܐ ܠܘ ܝܬܘܝܢܐ ܥܠܘ ܒܢܟ ܒܣ ܐܢܐ ܩܐ ܚܕܬ ܡܥܘܢܢ̈ܐ ܐܝܢܐ ܩܐ ܕܘܝ ܓܪܚܐ ܡܝܕܘܢܐ ܒܟܝ ܒܡܫܬܥܝܘܢ̈ܐ. ܘܠܘܕܘ ܐܝܢܐ ܩܐ ܠܘܙܡܐ ܟܘ ܡܥܘܢܢ̈ܐ. ܘܥܕܘ ܝܓܘܕܘ ܕܗܟܢ، ܠܐ ܬܝܘ ܓܠܒܐ ܛܒܬܘ ܚܕ ܡܝܩܪ. ܠܐ. ܫܘܠ. ܒܣ ܐܢܐ ܩܡ ܕܓܫ ܠܝ ܟܕܥܬ. ܥܕܘ ܟܙܝܢ ܥܡ ܒܠܘܒܝܬ. ܥܡ ܒܠܘܒܝܬ. ܡܥܘܢܘ ܒܠܘܒܝܬ. ܗܪܘ ܚܠ ܕܬܦܝ ܐܣܬܪܡܐ ܗܟܢ ܝܘܣܬ. ܒܣ ܝܘܝܢܐ. ܒܣ ܡܕܓܫܝܢܐ ܥܕܘ ܓܕܘܢ ܛܒܬܪ. Medicinsk team. ܣܓܝܐ ܒܨܪ ܡܝܪܫ ܕܝܫܬܘ ܓܕܘܢ ܛܒܬܪ. ܡܕܘܝܢܐ ܐܣܝܘ ܡܥܒܪܢܐ ܘܫܡܘ ܐܢܐ ܩܐ comment، ܐܫܝ ܝܠܗ ܕܡܦܪܓܘܢܐ ܟܘܬܢ، specific ܐܢܐ ܩܐ ܟܝܬܘ ܗܘܚܐ، ܗܢܘܣܬܐ beteckningar ܝܥܢܝ، ܕܘ ܗܢܘ. ܡܕܠܝܢ ܟܟܢ ܟܡܫܝܠܘ ܟܡܘ ܚܕ specialist، ܐܝܢܐ عملية ܟܘ ܣܝܡܐ توصية، ܥܠ ܠܓܢ ܚܣܘܝܡ ܗܢܘ عملية ܟܡܘ، när det gäller för träning i L4-5 och S1. ܐܢܐ ܩܐ L4-5 ländrygg ܝܠܗ ܬܝܘܚܐ. ܒܝܠܗ. ܘܚܪܢܐ ܒܝܢ ܚܡܪܐ ܚܪܘ ܕܘ ܚܨܘ. ܕܘ ܚܨܘ، ܝܥܢܝ ܠܠܬܐ. ܝܐ. ܘS1 ܗܢܘ ܐܝܢܐ ܝܘܣ؟ ܗܢܘ ܕܡܝܢܐ ܟܘܡܝܠܐ ܠܝ ܩܪܟܟܐ. ܐܘܟܝ. ܐܢܐ ܩܐ ܟܡܫܝܠܘ ܟܡܘ عملية ܦܬܚܬܘ ܝܣܬܐ microskopisk عملية. ܘܦܪܫܘܢܐ ܡܢܝܘ ܘܚܬܐ ܐܝܢܐ ܟܡܬ ܡܝܣܡ. ܡܛܝܢܐ ܓܠܒܐ ܠdetail. ܫܦܝܥܝܢܐ ܓܠܒܐ ܒܣ، ܥܕܘ ܕܡܝܢܐ ܒܣܘܝܬ فتيحة ܚܕ فاتح open chirurgie، أغلب. ܒܣ ܟܐ ܒܥܝܢܐ ܕܡܝܢܐ ܟܣܝܡܝܢܐ ܓܘܪܢ ܕܘ جرح، ܟܣܝܡܝܢܐ magnet camera، ܘܚܘܙܝܢܐ ܐܝ ܕܪܒܘܝܐ، ܩܘܕܪܝܢܐ ܣܝܡܝܢܐ ܠܗ ܒܘ ܬܝܬܘܠ ܐܘ ܠܐ. ܕܡܝܢܐ ܐܕܝ ܣܦܪܘ ܟܘ ܣܝܡܝܢܐ ܢܐ، ܒܣ ܐܝܢܐ ܩܘܝܢܐ ܩܕ ܟܘ nerve training، ܓܠܘܙܡ ܕܡܝܢܐ ܚܡܘܝ ܕܘ ܘܓܪܡܘ. ܘܓܪܡܘ. ܕܩܢܐ ܘܐܪܝܕܘ ܕܘ ܣܢܝܪ مفتح، ܝܥܢܝ ܕܘܟܬܐ. ܡܝܬܪܘܚ ܕܘܟܬܐ. ܕܡܝܢܐ ܟܘ ܗܘ ܚܕ ܥܝܩܘ، ܐܝܢܐ ܩܘܝ ܡܝܕܬ ܡܘ ܓܪܡܘ، ܕܩܢܐ ܕܘ ܪܘܝܚܘ. ܝܐ. ܐܝܢܐ ܩܐ ܝܘܣܝܘ، ܡܩܡ ܕܙܢܘ ܠܐ ܫܝܠܐ ܕܟܘܬܐ، ܕܘܒܬܐ ܗܘ ܚܕ ܗܢܘ ܦܘܢܘܝܘ. ܡܫܓܘܠܝܢܐ ܟܘܡܢܘ، ܫܦܝܥܝܢܐ ܩܨܝܦܝܢܐ غلبة ܥܠܘܗܢܘ، ܕܘܥܪܝܢܐ. ܡܕܝܢܐ ܗܢܘ ܒܚܪܝܬܐ. ܕܘܥܪܝܢܐ، ܠܘ technique، ܗܢܘ technique ܕܗܬܐ ܟܘ ܣܝܡܬ، ܕܡܘܠܢ ܡܢ ܗܘܐ ܗܘܣܝܘ؟ ܣܝܡܝܢܐ ܡܚܟܝܢܐ ܗܝ ܕܪܒܐ ܕܡܝܢܐ ܕܘ ܦܘܫܢܝ، ܘܐ ܕܪܓܐ ܗܝ ܕܪܒܐ. ܝܐ. ܗܘܣܬ ܛܘܒܐ. ܕܘܡܝܢܐ ܗܘܚܐ. ܕܘܡܝܢܐ ܗܘܚܐ. ܕܡܝܢܐ ܐܢܐ ܩܡ ܡܚܟܝ ܠܢ ܟܬܒܐ ܘܕܪܒܘ ܚܕ ܕܘ specialist، ܕܘ ܒܠܝܟܪܐ، practice، clinic، ܝܥܢܝ ܒܪܚܩ شغل، ܒܨܪ ܟܝܕܐ ܕܘ ܦܘܫܢܝ ܡܚܟܝ ܠܢ. ܗܢܘ ܐܝܢܐ ܩܡ ܕܚܕ ܣܡܠܗ دكتوراه، ܘܐܝܢܐ ܩܐ ܕܒܥܬ ܕܘܡܬ، ܐܝܢܐ ܩܐ ܟܘܡܐ، ܓܠܘܙܡ ܚܟܘܬܘ ܗܫ مقالة ܕܡܝܢܐ، ܘܡܘܦܩܬ ܡܝܕܘܢܐ ܚܕܬܐ، ܘܓܠܘܙܡ ܣܝܡܣܬܐ ܡܝܕܘܢܐ ܟܬܢܐ ܚܕܬܐ ܕܠܬܢܐ ܚܘܕ ܣܡܠܘܟ ܥܡ ܡܠܦܘܢܝܕܘ. ܘܒܘ ܕܪܓܐ ܕܡܝܢܐ، ܒܘ ܕܪܒܐ ܓܠܘܙܡ ܡܙܕܬ ܐܢܐ ܩܐ. ܡܙܕܬ ܒܨܪ ܕܘ docent. ܘdocent ܡܥܢܝ ܕܝܢ ܬܠܐ ܟܘܬ ܡܠܦܘܢܘ ܕܝܘܢ ܘܫܝܬܐ. ܘܒܨܪ ܡܕܗܘܬ docent، ܝܥܢܝ ܗܘ ܕܪܓܐ ܚܪܘܝܐ docent ܝܘ. ܒܣ ܒܨܪ ܡܐ ܟܘ ܕܡܝܢܐ professor، ܒܣ ܗܢܝ ܗܢܘܢܐ ܟܡܝܠܐ ܫܢܣܬܪ. ܗܢܝ administrative ܫܢܣܬ ܝܘ ܕܡܝܢܐ ܒܨܪ. ܒܣ ܕܩܚܪܬܘ ܓܠܘܙܡ ܕܘܡܬ ܟܬܒܬ ܡܘܦܩܬ ܡܝܕܘܢܐ ܚܕܬܐ ܕܝܢܐ ܩܐ ܕܡܝܢܐ ܟܬܠܘܟ ܐܝ ܕܚܬܘ، ܟܬܠܘܟ ܐܡ ܩܠܬ، ܟܬܠܘܟ ܟܘܪܫܬ ܡܝܕܘܢܐ، ܐܝܢܐ ܩܐ ܡܝܕܬܘ ܕܪܓܐ ܕܘ professor. ܢܐ ܕܘ professor ܟܝܬܘ ܬܪܝ ܫܟܠܬ. ܟܝܬܘ ܕܡܝܢܐ ܕܘܬ statlig anställd، ܕܡܝܢܐ ܠuniversitet، ܫܘܓܠܬ ܠuniversitet، ܒ180، ܘܒ120 ܫܘܓܠܬ klinist. ܕܡܝܢܐ ܩܕ ܕܘܡܬ عمليات ܡܝܕܘܢܐ ܗܘܚܐ ܐܝܢܐ ܩܐ ܫܘܓܠܬ ܕܡܝܢܐ ܠܝ ܩܣܛܚܢܐ. ܘܚܪܢ ܙܒܢܝܕܘܟ ܟܘ ܥܡ universitet. ܡܘܚܐ ܟܘ ܝܥܢܝ ܟܘ ܚܡܠ ܕܝ دولة ܐܝܢܐ ܩܐ، ܝܐ ܕܘ institut. ܕܘ institut، ܟܘ ܕܡܝܢܐ ܟܘ ܒܘ universitet، ܝܐ ܒܘ ܒܝܬ ܨܘܒܐ. ܬܡܘ ܡܠܦܘܢܘ ܐܢܐ ܩܐ. ܟܘ ܡܠܦܘܢܘ ܟܣܝܡܬ ܕܡܝܢܐ، ܟܘ ܬܚܘܬ شيف ܕܡܝܢܐ ܟܬܠܘܟ ܫܓܘܠܐ ܐܡ ܕܘܢܐ ܕܘܬܐ ܡܘܪܘ. ܒܣ ܐܘܢܘ ܠܡܕܠܝ ܘܕܪܓܘ. ܥܠ ܟܘܒܢܐ ܗܫ ܣܡܢܐ عمليات، ܫܘܓܠܢܘ ܒܩܣܛܚܢܐ ܘܡܛܘܪܢܘ ܕܡܝܢܐ ܐܡ ܘܫ عمليات ܡܘܚܐ ܝܥܢܝ ܟܘܒܢܐ ܐܘ ܦܪܫܘܢ ܐܘܣܝܘ ܐܝܢܐ ܩܐ ܗܘ ܐܘܚܪܢ ܟܡܐ ܕܙܬܪ ܒܘ ܬܐܘܪܝܘ، ܐܕܡܝܢܝܣܬܪܚܘܢܝܘ، ܒܣ ܐܬ ܟܒܥܬ ܬܘܕ ܒܣܚܐ ܕܘ ܩܪܘܒܘ، ܝܥܢܝ ܕܘ ܕܐ عمليات ܕܐ مسائل. ܕܘ جراحة. ܐܢܐ ܩܐ ܕܡܝܢܐ ܕܘ حاصل ܟܬ ܡܚܬ ܠܢ ܫܡܐ صور، ܩܘܕܪܝܢܐ ܡܚܬܝܢܐ، ܗܢܐ ܡܢܝ. ܟܡܢܘ ܣܝܡܝܢܐ ܗܘܚܐ ܐܘܢܘ ܢܡܪܝ ܘܝܠܝ، ܒܣ ܗܬ ܡܪܠܝ، ܥܠܝܢܐ ܣܪܛܘ. ܗܢܝ ܕܡܝܢܐ ܒܕܝܢܐ ܡܘܩܕܘܠܘ. ܡܘܩܕܘܠܘ، ܐܘܟܝ. ܡܘܩܕܘܠܘ ܙܘܚ ܟܡܢܘ ܗܘ ܐܘܚܪܘܝܘ. ܐܘܢܘ ܓܘ ܡܒܪܡܢܢܐ ܗܬ ܡܪܥܝܢܐ ܕܒܬ؟ ܐܘܚܪܢܘ ܒܚܪܘܝܘ ܕܝ عملية. ܝܥܢܝ ܗܐ ܟܝܬܘ ܬܡܘ ܬܪܝ ܚܪ̈ܢܐ. ܐܘܟܝ، ܬܪܝ ܚܪ̈ܢܐ. ܠܘ ܝܡܝܢܘ؟ ܐܘܚܪܢܘ، ܗܘ. ܗܢܘ. ܗܢܘ ܕܘܩܕܘܠܘ. ܝܐ. ܗܢܘ ܕܘܩܕܘܠܘ. ܐܢܐ ܩܐ ܕܡܝܢܐ ܘܚܨܘ ܟܘܣܝܡܝܢܐ عملية ܕܘ ܚܨܘ ܟܠܗ. ܕܘ ܩܪܘ ܕܡܝܢܐ ܘܐܢܐ ܪܘܫܝܪ ܟܘܣܝܡܝ، ܒܣ ܕܘ ܚܨܘ ܐܚܢܢ ܟܘܣܝܡܝܢܐ. ܕܡܝܢܐ ܗܢܝ ܟܬ ܕܝܣܦܪܘܟ ܦܬܩܬ ܟܝܬܘ ܥܝܩܘ ܠܐ ܘܪܝܕܐ، ܘܗܢܝ ܕܘ التهابات ܠܘ ܚܨܘ، جرحة ܕܡܝܢܐ ܕܘ ܚܨܘ، ܐܘ ܣܬܐ ܕܘ ܪܚܘܩܐ ܡܪܟܐ، cancer ܕܡܘܚܐ ܒܘ ܚܨܘ. ܗܢܝ ܐܚܢܢ ܟܘܣܝܡܝܢܐ ܢܐ. ܘܕܘܩܕܘܠܘ ܟܘܣܝܡܝܢܐ ܕܡܝܢܐ أغلب 190 ܡܪܟܐ ܕܐ. ܝܥܢܝ ܗܢܝ ܐܚܡܪܐ ܕܘ ܚܨܘ ܡܪܟܐ ܟܘܣܝܡܝܢܐ. ܗܪܟܐ ܟܠܗ ܕܡܝܢܐ ܣܡܠܢ ܚܕ عملية، ܬܪܝ ܒܝܢ ܬܠܬܐ ܚܡܪ̈ܐ، ܟܬܘܐ ܕܡܝܢܐ ܥܝܩܘ ܠܐ ܘܪܝܕܐ، ܘܟܘ ܡܝܕܝܢܐ ܐܘܕܝܣ ܟܠܗ، ܡܪܚܘܝܢܐ ܘܢܩܘ ܠܐ ܘܪܝܕܐ، ܘܒܨܪ ܟܣܝܡܝܢܐ ܟܡܝܢܐ ܣܬܝܠܘ ܦܪܚܘܢ، ܒܒܙܡܪܐ ܘܣܬܝܠܘ ܦܪܚܘܢ ܟܡ ܡܨܪܝܬܘ ܐܚܡܪܐ ܒܚܕܘܕܐ. ܐܚܡܪܐ ܒܚܕܘܕܐ ܒܒܪܝܓܝ. ܐܢܐ ܩܐ ܗܢܝ ܕܡܝܢܐ ܟܘ ܗܘܚܐ ܟܘ ܦܬܚܝܢܐ ܒܠܟܐ ܗܘܚܐ 4، 5 ܣܢܬܝܡ ܗܪܟܐ، ܘܟܘܣܝܡܝܢܐ ܘܫܘܓܠܘ. ܘܗܢܐ ܡܢ ܣܬܐ ܕܡܝܢܐ ܝܢܐ ܩܐ ܕܗܘܝܐ ܬܒܝܪܐ ܘܩܕܘܠܐ، ܗܘ ܣܬܐ غلبة ܕܟܘܬܐ ܕܘܢ ܗܘ ܚܕ جريحة، ܟܘܣܐ ܝܡܝܢܐ ܗܪ ܟܐ ܡܪܟܐ ܡܘܩܕܘܠܐ ܝܠܗ. ܘܗܪ ܟܐ غلبة حساس ܝܘ ܓܪܓ، ܝܥܢܝ، ܗܪ ܟܐ ܥܠ ܟܬܝܘ ܕܡܝܢܐ ܝܠܗ ܘܪܝܓ ܡܪܝܘ. ܐܝܢܐ ܩܐ ܕܗܘܝܐ nerve، ܕܡܝܢܐ ܚܕ ܓܘܪܐ ܚܕ ܡܢܪ، ܕܡܝܢܐ ܒܠܟܐ ܚܕ ܨܒܥܐ ܠܐ ܡܫܘܓܠ ܐܘ ܚܕ ܪܓܠܘ. ܒܣ ܐܝܢܐ ܩܐ ܕܗܘܝܐ ܪܝܓ ܡܪܝ، ܟܠ ܡܕܐ ܠܐ ܠܬܚܡܢܐ ܟܐ ܗܘܐ ܕܡܝܢܐ ܚܕ ܟܐ ܗܘܐ ܦܪܠܘܡܐ. ܡܘܚܐ ܝܫܡܬ ܗܡܘ، ܟܝܟܐ، ܗܢܘ شنس ܠܝ ܝܥܢܝ حساس ܝܘ، حساس ܝܘ. ܘܡܕܘܡܝܢܐ ܕܡܝܢܐ ܒܨܪ ܟܘܣܐ ܝܡܝܢܐ ܕܡܝܢܐ ܘbröstring، ܠܐ ܟܐ ܝܕܥܢ ܒܣܘܪܝܐ ܡܢܝܘ. Bröstring ܝܥܢܝ ܘܚܨܘ. ܗܪ ܟܐ ܕܡܝܢܐ. ܐܘܟܝ، ܒܝܢ ܕܐ ܣܠܛܘܬܐ ܐܝܢܐ ܝܘ ܐܣܝܘ؟ ܗܢܘ ܕܡܝܢܐ، ܗܢܘ bröstring، ܗܢܘ bröstring. ܗܢܘ ܚܕ ܕܡܝܢܐ ܟܠ، ܚܕ، ܝܥܢܝ ܟܐ ܒܘ ܥܡܪܘ ܪܒܘ، ܚܨܐ ܬܒܝܪ، ܐܢܐ ܩܐ ܡܚܬ ܠܢ ܒܪܝܓܝ، ܕܩܢܐ ܕܗܘܝ ܣܬܝܠܘ ܦܪܚܘܢ. ܗܢܘ ܕܟܐ ܡܚܘܐ ܟܠܗ ܒܪܝܓܝ ܝܢܐ ܝܥܢܝ. ܐܝ، ܗܢܝ ܟܠܗ ܒܪܝܓܝ ܝܢܐ. ܗܢܝ ܟܠܗ ܒܪܝܓܝ ܝܢܐ ܘܟܚܘܙܣ ܠܗ ܥܠ، ܠܐ ܠܥܠ، ܒܒܪܝܓܝ ܟܝܬ ܗܘ ܚܕ ܚܝܘܪܘ. ܗܘ ܐܢܐ ܩܐ ܟܐ ܡܚܬܝܢܐ ܠܗ ܚܕܘ ܟܠܫܘ. ܟܠܫܘ ܕܡܝܢܐ ܥܠ ܐܘ ܓܪܡܘ ܒܥܝܩܘ ܝܘ، ܐܝܢܐ ܩܕ ܡܚܬܝܢܐ ܒܪܝܓܝ ܟܝܕ ܢܦܩܝ. ܘܗܘ ܟܐ ܡܚܘܝܬ ܐܘ ܓܪܡܘ ܝܥܢܝ. ܡܚܘܝܢܐ ܐܘ ܓܪܡܘ، ܐܝ، ܐܢܐ ܩܐ ܡܚܬܝܢܐ ܐܘ ܗܢܘ، ܐܘ ܟܠܫܘ، cement، ܘܒܨܪ ܡܚܬܝܢܐ ܐܘ ܒܪܝܓܝ. ܕܩܢܐ ܕܗܘܝ ثابوܬܐ ܕܠܐ ܢܦܩܝ ܡܕܘܟܬܐ. ܝܥܢܝ ܚܕ ܕܘ ܛܥܡܝܪܘ ܕܒܢܝܘܢܘ ܝܥܢܝ. ܐܝ، ܐܝ، ܐܝ. ܡܝܣܡ ܐܘ ܗܢܘ construction ܝܥܢܝ. Construction ܕܗܘܝ ثابوܬܐ. ܗܢܐ ܩܐ ܕܡܝܢܐ ܚܘܙ ܐܢܐ ܩܐ ܗܘܝ عامل غلبة ܪܒܬܐ. ܘܗܢܘ ܕܡܝܢܐ ܥܕܘ، ܗܢܘ ܣܬܝܠܘ ܦܪܚܘܢ ܝܘ، ܗܢܘ ܣܬܝܠܘ ܦܪܚܘܢ ܝܘ، ܥܠ ܬܒܝܪܘ ܘܚܨܘ، لازم ܓܪܒܝܢܐ ܠܗ ܕܗܘܝ. ܬܘܐ stabil ܝܥܢܝ ܟܠܗ. ܒܣ ܟܐ ناقص ܐܝ حركة ܘrörlighet ܝܥܢܝ ܐܝ حركة؟ Bröstring ܕܡܝܢܐ ܠܐ ܟܐ ܗܘܐ. ܥܠ ܬܡܐ ܒܣ ܟܬܠܢ ܗܘ ܚܕ ܟܐ ܡܒܪܡܝܢܐ ܠܗ، ܒܣ ܠܝܬ ܠܗ غلبة ܡܕܐ ܕܪܘܡܫ ܝܥܢܝ. ܐܘܟܝ. ܬܡܐ ܠܓܡܘ ܠܝܬ، ܒܣ ܗܪ ܟܐ ܕܡܝܢܐ ܠܐ ܠܬܚܬ ܕܘ ܚܨܘ، ܗܢܘ ܟܐ ܗܘܐ، ܟܐ ܢܘܫܘ ܦܝܢܐ ܩܐ ܠܐ ܒܗ ܟܘܝܦ ܚܕ normal ܝܥܢܝ. ܓܘܪܢ ܒܡܩܥ ܚܡܪܐ ܚܕ ܟܐ ܣܝܡ ܣܬܝܠܘ ܦܪܝܪܐ، ܙܘܠܩ ܒܙܘܕܐ. ܐܢܐ ܩܘܕܪܝܢ ܙܢܘ ܠܐ ܠܬܚܬ ܘܕܝܢܐ ܟܝܬܘ، ܐܢܐ ܩܐ ܗܢܘ ܕܠܐ ܠܬܚܬ ܝܘ، ܕܘ ܚܨܘ. ܗܢܘ ländrygg ܝܥܢܝ. ܐܝ، ländrygg، ܐܝ. ܘܟܚܘܙܐ ܬܡܐ ܣܬܐ ܣܡܠܢ ܚܡܫܘ ܚܡܪ̈ܐ، ܙܠܩ ܠܢ ܒܚܕܘܕܐ، ܘܒܒܪܝܓܝ ܒܣ ܟܘܙܢܘ ܣܬܐ، ܟܚܘܙ ܟܝܬܘ ܚܕܐ ܬܘܪܦܐ ܕܪ ܒܝܢܐ ܚܡܪ̈ܐ. ܗܘ ܣܬܐ ܟܐ ܡܝܕܝܢܐ ܕܡܝܢܐ ܐܘ ܥܠ ܕܘ disque، ܒܢܫܬܐ ܟܐ ܚܘܪܘ، ܟܐ ܡܝܢܐ ܠܗ slitage ܐܘ ܦܫܠܝܬܢܝ، ܟܐ ܡܝܕܝܢܐ ܠܗ ܗܠ ܗܘ ܟܐ ܢܘܚܬ ܗܡ ܣܬܐ ܟܐ ܒܟܐܒܘ. ܐܝܢܐ ܩܐ ܟܐ ܡܝܕܝܢܐ ܠܗ، ܘܟܐ ܡܚܬܝܢܐ ܕܡܝܢܐ ܐܘ حديدة ܒܝܢܘܬܐ ܕܩܢܐ ܡܥܠܝܢܐ ܢܐ، ܘܗܡ ܕܢܝܚܝ ܗܡ ܚܕܘܕܐ ܕܘܢ ܣܬܝܠܐ ܝܥܢܝ. ܐܢܐ ܩܐ ܗܢܐ ܟܐ ܣܝܡܝܢܐ ܠܗ ܡܒܨܪܐ ܕܐ ܟܚܘܙܬ ܝܥܢܝ غلبة ܒܪܝܓܝ ܝܢܐ ܟܐ ܦܬܚܝܢܐ غلبة، ܟܐ ܓܪܚܝܢܐ ܕܡܝܢܐ ܐܡ muscular ܡܝܕܘܢܐ ܗܘܚܐ، ܟܐ ܒܙܪܥ ܕܡܝܢܐ، ܟܐ ܝܘ ܟܡܐ ܗܘܠ 6 ܝܪ̈ܚܐ ܗܘܠ ܕܡܝܢܐ ܐܘ ܟܐ ܝܘ ܕܢܘܝܚ ܠܗ. ܘܟܝܬܘ ܚܪܝܢܘ ܐܢܐ ܩܐ، ܠܐ، ܕܥܪܝܢܐ ܟܝܟܐ ܝܠܗ. ܘܩܡܘ، ܗܝ، ܗܘ ܬܪܘܝ. ܐܢܐ ܩܐ ܗܢܘ، ܘܚܨܘ ܩܘܕܪܝܢ ܣܝܡܝܢ ܠܗ ܣܬܐ ܡܘ ܓܘ ܕܐ. ܟܚܘܙܬ، ܬܡܐ ܠܐ ܠܬܚܬ ܟܝܬܘ ܒܪܝܓܝ، ܣܡܠܗ ܣܬܝܠܘ ܦܪܚܘܢ، ܒܪܝܓܝ، ܡܘ ܓܘ ܕܐ ܗܢܝ ܟܐ ܣܝܡܝܢ ܐܘ ܣܬܝܠܘ ܦܪܚܘܢ، ܘܠܐ ܠܥܠܡܝܢܐ ܣܬܐ ܟܝܬܘ ܟܐ ܡܝܢܐ ܠܗ disque prothèse. Disque prothèse. Disque prothèse، ܐܝ. ܗܢܘ prothèse ܝܘ، ܝܥܢܝ ܟܐ ܪܘܡܫ. ܕܡܝܢܐ، ܗܢܝ ܠܐ ܟܐ ܣܝܡܝܢܐ ܠܐ ܕܘܫܐ ܟܠܗ، ܒܣ ܗܢܝ ܕܟܬܢܐ ناعمة ܒܘ ܥܡܪܘ، ܐܝܢܐ ܩܕ ܠܐ ܗܘܐ غلبة slitage، ܡܝܕܝܢܐ ܐܘ disque، ܥܠ ܕܘ disque ܚܪܝܒܘ ܝܘ، ܟܐ ܒܟܐܒܘ، ܒܣ ܐܗܐ ܠܝܕܪ ܕܡܝܢܐ ܒܝܢܐ ܚܡܪ̈ܐ، ܣܓܠܡܢܝ، ܐܝܢܐ ܩܐ ܩܘܕܪܝܢܐ ܛܘܪܝܢܐ ܪܡܫܝ، ܐܘ ܚܡܪܐ ܥܠ ܚܕܘܕܐ. ܝܥܢܝ ܐܘ prothèse ܚܕ ܟܬܝܘ ܟܡ ܡܚܠܦܝܬܘ ܚܡܪܘ، ܡܚܬܝܬܘ ܡܕܐ ܐܚܪܢܐ. ܠܐ ܚܡܪܘ، ܐܘ disque ܒܝܢܐ ܚܡܪ̈ܐ. ܐܘ disque، ܐܝ، ܐܝ. ܐܘܟܝ. ܒܣ ܠܐ ܟܐ ܡܚܘܐ ܥܠ ܡܢ matériel ܝܘ ܗܢܐ ܩܐ ܗܢܘ plastic ܝܘ. ܠܐ ܟܐ ܡܚܘܐ، ܟܚܘܙ ܒܣ ܟܝܬܘ ܟܝܟܐ ܘܚܕ نقطة حديد ܘܐܚܪܢܐ ܟܠܗ plastic ܝܘ. ܘܗܢܘ، ܠܐ ܥܠܝܡܐ ܕܡܝܢܐ ܠܐ ܕܢܐ ܪܒܐ، ܒܘ ܙܘܝܕܐ ܟܐ ܠܐ ܠܬܚܬ، ܝܥܢܝ 40 ܫܢ̈ܐ، ܠܐ ܠܬܚܬ ܡܢ 40 ܫܢ̈ܐ ܟܐ ܣܝܡܝܢܐ ܥܡܠܝܢ̈ܐ ܕܐ prothèse، ܕܩܢܐ ܕܪܡܫܝ ܕܡܝܢܐ، ܐܘ disque ܕܪܘܡܫ، ܐܗܐ ܚܡܪܐ ܐܚܪܢܐ ܕܠܐ ܚܪܒܝ. ܕܠܐ ܐܝܢܐ ܩܕ ܟܐ ܣܝܡܝܢܐ ܣܬܝܠܘ ܦܪܚܘܢ، ܘܚܝܠܘ ܟܠܗ ܟܐ ܗܘܐ ܠܘ disque، ܠܐ ܠܥܠܡܝܢܐ، ܒܨܪ 5، 10 ܫܢ̈ܐ. ܟܘ ܡܓܪܚ ܘܢܩܐ ܚܪܬܐ ܓܠܘܙܡ عملية ܚܪܬܐ. ܡܘܚܐ ܗܢܐ ܕܡܝܢܐ ܟܘ ܝܫܡܘ ܚܦܪܐ ܒܓܢܕ ܕܠܘ ܘܟܝܘܐ ܕباطل، ܝܥܢܝ ܠܡܕܘ. ܝܐ. ܕܡܕܘܡܝܢܐ ܐܝܢܐ ܩܐ ܐܘ ܣܪܛܘܬܐ ܗܫ ܡܢ ܟܝܬܘ ܕܡܕܥܐ ܕܐܡ ܦܪܓܘܢܐ ܘܣܝܘ، ܝܥܢܝ، ܗܢܘ ܕܡܝܢܐ، ܗܢܘ ܩܕܪܝܢܐ ܡܚܘܝܢܐ ܗܢܘ ܚܘܙܬ ܥܠ ܡܚܟܝܢܐ ܥܠ ܬܝܬܘܣ ܘܦܪܚܘܢ ܡܚܘܝܢܐ ܘܡܕܐ ܪܒܘ. ܗܢܘ ܣܬ ܕܡܝܢܐ ܚܐ ܟܝܘܐ ܚܘܙܬ ܘܚܨܘ غالباً ܗܘܚ ܥܒܝܓܘ. ܗܡ ܟܘ ܟܝܒܠ ܘܚܨܘ ܕܡܝܢܐ ܚܐ ܟܘ ܗܘܚ ܥܒܝܓܘ، ܗܡ ܣܬ ܟܘ ܡܘܚܐ ܒܘܪܝܕܐ ܕܘܣܢܪ. ܐܢܐ ܩܐ ܚܘܙܬ ܕܡܝܢܐ ܡܣܘܐ ܠܢ ܘܚܨܘ، ܒܒܪܝܓ ܘܒܘ حديد، ܘܡܥܠܐ ܠܢ ܣܬ ܕܡܝܢܐ ܚܡܪܐ ܡܚܕܘܕܐ، ܕܩܢܐ ܕܘ ܕܘܟܬܘ ܠܐ ܘܪܝܕܐ. ܝܥܢܝ ܗܢܘ ܥܕܘ ܟܡܐ ܗܘܐ ܐܝ ܣܪܛܘ ܠܦܘ ܝܡܝܢܘ، ܕܬܪܬܝ، ܗܢܘ ܚܡܪܐ ܕܘ ܚܨܘ ܟܬܘܐ ܝܢܐ ܡܝܩܡ ܥܒܝܓܐ ܟܡܐ ܗܘܢ. ܗܘܚ ܥܒܝܓܐ ܟܚܘܙܬ، ܗܘܚ ܥܒܝܓܐ. ܘܥܕܘ ܡܣܘܐ ܠܟܘ ܟܠܗ ܒܘ ܬܝܬܘܠܣ، ܝܥܢܝ ܐܘ ܬܝܬܘܠ. ܗܢܘ ܦܬܝܚܘ. ܦܬܝܚܘ، عملية ܦܬܝܚܘ، ܒܣ. ܝܥܢܝ ܒܣ ܡܚܘܝܢܐ ܟܝܟܐ ܥܡ ܫܟܠܐ ܕعملية ܬܝ ܕܪܒܘܢܐ ܦܬܝܚܐ. ܒܣ ܕܘ ܬܝܬܘܠ ܫܟܠ ܚܪܢܘ. ܐܘܟܝ، ܕܡܕܘܡܝܢܐ ܐܝܢܐ ܩܐ ܐܘ ܐܣܝܘ، ܗܬܐ ܡܫܓܘܐ ܠܢ ܥܠ ܟܘܡܢܘ؟ ܗܬܐ، ܥܝܢܝ، ܡܫܓܘܐ ܠܢ ܗܬܐ ܣܬ ܘܠܐ، ܠܐ ܬܘܝ ܘܠܐ ܐܢܝ ܟܠܗ ܟܘܡܢܘ ܟܘܡ ܡܫܓܘܐ ܠܘܟ ܥܠܝܗܝ؟ ܡܫܓܘܐ ܠܢ ܥܠ ܓܙܢܘ ܥܠ ܒܝܪܩ ܕܣܘܝܕ. ܘܣܪܛܝܘ. ܗܐ، ܘܗܢܘ، ܘܬܝܬܘܠ. ܬܝܬܘܠ ܘܒܝܪܩ ܕܣܘܝܕ ܗܬܐ ܝܐ ܟܘܡܢܘ؟ So، ܗܬܐ. ܗܬܐ ܠܘ ܬܟܢܝܟ ܗܬܐ. ܗܢܘ ܬܟܢܝܟ ܗܬܐ، ܗܬܐ ܐܝ دكتوراه ܕܝܕܘܟ ܝܘ ܝܣܬܐ؟ ܠܐ. ܐܝ دكتوراه ܥܒܕܘܬ ܟܘ ܣܝܡܐ ܕܗܢܕܠܓ. ܗܢܕܠܓ. ܐܢ ܕܡܝܢܐ ܟܬܠܝ ܕܘܟܬܘܪܢܕܪ. ܗܬ ܡܠܦܘܢܐ ܕܝ ܗܬ ܝܥܢܝ، ܐܘ ܡܠܦܘܢܐ ܦܪܓܘܢܐ ܕܝ ܠܪܒܐ ܠܡܘܣܘܝܬ ܟܡܫܓܘܢܐ ܚܒܪܐ ܣܘܝܕܝܐ ܠܟܘܕܥ ܟܢܘܫܐ ܝܥܢܝ. ܝܥܢܝ ܗܬ، ܗܢܘ، ܗܢܘܝܘ ܒܘܚܘܢܘ ܕܚܕ ܐܣܝܘ ܝܘ، ܘܗܬ ܐܘ ܡܠܦܘܢܐ ܕܝ ܗܬ ܒܘܚܘܢܐ. ܐܘ ܡܠܦܘܢܐ ܘܡܕܒܪܘܢܐ ܕܝ، ܝܥܢܝ. ܡܕܒܪܘܢܐ ܕܝ. ܕܡܝܢܐ ܐܬ ܘܪܢܝܘܡܝܢܝܘ، ܡܦܩܝܢܐ ܡܕܐ ܚܬܘ ܡܕܪܫܝܢܐ ܠܗ، ܘܡܢܛܝܢܘ ܢܘܫܐ ܕܡܝܢܐ ܚܕ ܐܣܝܘ ܐܘ ܝܘܠܘܦܘ، ܕܡܥܘܢ ܒܡܕܘ، ܒܘ ܦܠܚܘܢܘ. ܘܐܝܢܐ ܩܐ ܚܕ ܟܘܬܘ ܒܘ ܢܘܩܨܘ ܐܪܒܥܘ مقالة، ܐܝܢܐ ܩܐ ܟܬܒܠܗ ܗܢܝ ܟܘܬܘ ܟܬܘܒܘ، ܘܟܣܘܢ دكتوراه، ܡܕܦܥ ܕܡܝܢܐ ܥܠ ܡܕܐ ܕܡܦܩܠܗ ܟܬܒܠܗ ܥܠܗ. ܐܢܐ ܩܐ، ܗܢܘ ܐܢܐ ܩܐ، ܘܗܢܘ ܣܬ ܐܝܢܐ ܩܐ ܕܡܝܢܐ ܒܘ ܕܪܒܘ ܕܘ أكاديمي ܣܡܠܘܟ دكتوراه، ܐܝܢܐ ܩܐ ܕܠܘ ܝܠܘܟ ܝܘܠܘܦܐ ܕܗܢܟ ܣܬ ܣܝܡܝ دكتوراه، ܠܟܘܬ ܠܘ docent ܘܠܘ professor. ܠܘܙܡ ܣܝܡ، ܐܢܐ ܩܐ ܡܠܦܬ ܢܘܫܐ ܚܪܢܐ. ܝܥܢܝ ܠܟܡܐ ܟܦܐ ܒܣ ܗܬ ܟܘ ܣܝܡܐ ܕܐܘ ܒܘܚܘܢܘ؟ ܠܐ، ܩܕܪ ܟܬܒܬ ܡܘ مقالة ܒܣ ܠܟܘܬ professor. ܗܪܟܐ ܒܣܘܝܬ ܘܗܘܚܐ ܝܘ. ܒܣ دولة ܚܪܢܐ ܠܐ ܬܝ ܗܘܚܐ. ܒܣ ܗܪܟܐ ܒܣܘܝܬ ܓܠܘܙ ܒܘ ܢܘܩܨܘ ܕܣܝܡܬ ܬܪܝ، ܣܝܡܝ دكتوراه، ܗܠ ܕܘܬ professor. ܝܥܢܝ بغير، ܕܡܝܢܐ branch ܝܐ حقلة، ܘܕܪܒܘ ܠܐ ܬܝ ܗܘܚܐ ܝܪܝܟܘ، ܥܒܕܘ ܦܬܐ غالباً ܝܪܝܟܬܐ ܟܡܐ ܗܘܐ. ܝܪܝܟܬܐ، غالباً ܝܪܝܟܬܐ، ܒܝܠ ܫܪܘܢܐ. ܝܥܢܝ ܐܝܢܐ ܩܐ ܚܬܘ professor ܓܘܪܫ 15 ܫܢ̈ܐ ܝܘܣܝܐ. ܠܐ، ܟܦܘܪ ܓܘܪܢ، ܓܘܪܢ ܡܩܐ ܚܕ ܚܝܦܘ. ܠܐ، ܓܘܪܢ ܕܘ ܡܕܐ ܕܚܕ شغل عالي ܣܬ ܕܡܝܢܐ ܢܩܘܬ ܟܝܬܘ ܘprofessor ܚܝܦܘ ܝܘ. ܒܣ ܢܩܐ ܚܪܬܘ، ܗܢܝ ܕܟܣܝܡܝ دكتوراه ܘܟܡܝܠܐ ܠܚܘܕ ܗܢܘܝܘ، ܦܪܥܘܝܐ ܕܡܝܢܐ ܐܟ ܓܘܪܫ ܒܝܢ 3 4 ܫܢ̈ܐ. ܥܠ ܓܠܘܙܢ ܕܙܢܐ ܟܘܪܫܪ ܘܡܝܕܘܢܐ ܗܘܚܐ ܟܘ ܓܘܪܫ ܝܫܡܘ ܙܒܢܘ. ܘܕܐ ܬܪܬܝ ܣܬ ܟܝܬܐ ܬܪܝ ܫܟܠܐ ܕܡܝܢܐ. ܐܚܢܢ ܕܫܘܓܠܝܢܐ ܒܩܣܬܚܢܐ ܘܟܣܝܡܝܢܐ دكتوراه، ܝܥܢܝ ܟܘ ܬܪܝ ܛܥܒ̈ܐ. ܗܡ ܟܫܘܓܠܬ ܘܗܡ ܣܬ ܟܣܝܡܬ ܕܡܝܢܐ ܐܘ forskning ܒܘ ܙܒܢܘ ܟܚܠܝܘ ܕܡܝܢܐ ܘܫܒܬܘ ܚܘܫܒܘ ܥܨܪܝܘܬܐ ܗܘܚܐ ܟܝܬܘ ܗܢܐ ܟܣܝܡܝ دكتوراه ܕܡܝܢܐ ܒܘ ܙܒܢܬܐ ܟܠܗ. ܝܥܢܝ ܒܗܝܠ ܬܝܠ ܟܘ ܫܘܓܠܝ ܒܣ دكتوراه ܗܘ، ܝܫܡܘ ܚܝܦܬܪ ܟܣܝܡܝ. ܒܣ ܐܢܐ ܩܐ ܢܩܐ ܚܪܬܘ ܓܠܘܙܢ ܕܡܝܢܐ ܟܬܒܬ 30 مقالة ܕܡܝܢܐ ܗܪܟܐ ܒܣܘܝܬ ܗܘܚܐ 30 مقالة، ܬܪܝ ܝܘܠܘܦܐ ܕܣܝܡܝ دكتوراه، ܗܘܠ ܩܕܪܬ ܡܪܓܥ ܕܘܬ professor. ܐܘܟܝ، ܐܢܘ، ܕܪܒܘ ܝܪܝܟܘ. ܕܪܒܘ ܝܪܝܟܘ. ܒܣ ܐܬܐ ܥܒܕܘ ܐܝ دكتوراه ܕܚܕ ܝܘܠܘܦܐ ܡܕܝܕܘܟ ܝܘ ܝܥܢܝ. ܒܣ ܗܬ ܡܩܡܝܢܐ ܗܬ ܣܬܣܡܠܘܟ. ܗܘ ܐܢܐ ܩܐ ܗܘ ܡܚܘܐ ܠܢ ܩܡܝܬܘ ܥܠ ܓܪܚܐ ܕܘ ܚܨܘ، ܕܥܠܝܡ̈ܐ ܕܪܫܝ. ܗܠ ܗܘ ܚܕ ܣܡܪܝ ܕܟܬܘܪܐ. ܘܥܕܘ ܗܢܘ ܘܩܡܘܝܐ ܕܟܘ ܣܝܡ ܕܟܬܘܪܐ ܒܗܢܬܐ، ܒܨܚܬܐ ܝܚܬܘ ܕܗܕܟ ܡܥܘܢܬ ܠܗ. ܕܡܝܢܐ ܗܘ ܬܟܢܝܟܢܐ ܩܡ ܡܚܟܝܢܐ ܥܠ Tituloperation. ܗܢܘ ܡܕܐ ܠܐ ܬܝܘ ܚܬܘ ܒܣ ܒܣܘܝܕ، ܐܘܢ ܡܢܛܝܠܝ ܠܣܘܝܕ، ܝܥܢܝ ܐܢ ܫܚܪܝܢ ܠܗ ܗܘܠ ܥܕܘ ܠܟܣܘܝܡ، عملية Titul ܕܡܝܢܐ ܕܘ ܚܨܘ. ܘTitul ܡܢܝܘ ܕܡܝܢܐ ܟܘ ܡܪܝܘ، ܐܡܐ تقريبا ܚܘܕܝ ܩܢܝܬܐ، ܒܝܘ ܡܥܒܪܝܢܐ ܠܗ ܓܘ ܕܘ ܚܨܘ، ܘܟܬܠܢ ܟܘܡܪܐ ܬܡܘ، ܟܚܝܪܝܢܐ ܗܘ ܩܐ ܒܘ monitor، ܐܝ ܕܪܒܘܚܐ ܟܝܬ ܐܘ ܓܪܚܘ ܕܡܝܢܐ ܐܘ disc broke ܐܘ، ܐܝ ܕܟܬܘܪ ܟܬܝܘ ܢܩܘ، ܥܝܩܘ ܠܘ ܘܪܝܕܘ، ܐܝܢܐ ܩܐ ܟܦܬܚܝܢܐ ܠܗ، ܕܩܢܐ ܘܪܝܕܘ ܕܘܝ ܚܝܪܘ ܘܟܝܘ ܕܘ ܪܓܠܘ ܕܡܪܦܐ. ܐܢܐ ܩܐ ܗܘ ܕܡܝܢܐ ܗܘ ܚܕ Titul ܝܘ، ܒܟܡܪܐ، ܣܝܡܬ ܗܘ ܫܘܓܠܘ. ܘܗܢܘ منفعة ܝܠܗ ܩܝܘ، ܝܥܢܝ ܗܡ ܐܘ ܓܪܚܘ ܠܟܘܝܐ ܪܒܬܘ، ܠܟܘܝܐ ܕܘܝ سبب ܕܘܝ التهاب، ܘܟܝܘ ܚܝܦܘ ܓܢܘܝܚ ܠܗ، ܚܝܦܘ ܩܘܕܪ ܕܡܝܢܐ ܕܙܐ ܠܘ ܒܝܬܘ، ܚܝܦܘ ܩܘܕܪ ܚܝܦܬܪ ܕܒܘܕܐ ܒܘ ܫܘܓܠܘ، ܒܘ ܕܘܪܫܘ ܡܝܕܘܢܐ ܗܘ ܚܕ ܟܘ ܛܒܬܪ ܕܡܝܢܐ ܠܘ ܟܝܘ. ܘܡܘܚܐ ܕܡܝܢܐ ܟܠ ܡܕܐ، ܕܘ ܫܝܪܘܓܝ ܕܘ ܟܘ ܕܙܐ Titul ܐܘ ܚܕ منقص ܐܘ ܓܪܚܘ. ܡܩܐ ܕܘܝ ܢܥܝܡܐ ܛܒܬܪܝܘ ܠܘ ܟܝܘ. ܒܣ ܐܠܘܟ ܡܥܒܪ ܠܘܟ ܠܣܘܝܕ ܐܘ ܬܟܢܝܟܢܐ ܐܘܣܝܘ؟ ܩܝܘ ܣܘܝܬܘ ܠܥܕܘ ܠܡܥܒܪ ܠܗ، ܝܥܢܝ، ܡܕܡ ܟܬܘܐ ܠܪܘܐ ܠܗܘ ܬܟܢܝܟܢܐ ܩܝܘ. ܐܘ تكنيك ܕܡܝܢܐ ܒܕܐ ܠܗ، ܗܝ ܒܣ ܫܒܥܝ̈ܐ ܕܒܬ ܬܡܢܝ̈ܐ، ܒܣ ܐܘ ܐܠܐ ܠܐ ܬܘܝܢܐ غلبة ܛܘܒܐ، ܡܘܚܐ ܕܡܝܢܐ ܓܪܫ ܠܗ ܙܒܢܘ ܗܘܠ ܒܚܪܝܬܘ ܕܬܫܥܝ̈ܐ، ܢܦܝܩܝ ܒܐܠܡܢܝܐ ܘܫܪܟܐ ܣܬܐ ܒܐܡܪܝܟܐ ܡܦܩܐ ܕܡܝܢܐ ܐܠܐ ܕܟܬܢܐ ܥܕܘ ܕمستعملين ܕمنفعي ܘܦܠܚܘܢܐ ܥܡܝܐ ܣܠܝܘ ܝܥܢܝ. ܐܝܢܐ ܡܘܚܐ ܕܡܝܢܐ ܓܪܫ ܠܗ ܙܒܢܘ. ܘܚܝܪܝܢܐ ܒܐܠܡܢܝܐ ܗܢܟ ܝܥܢܝ établir ܕܝܘ ܚܘܕ chirurgisch method عملية ܕܘ ܚܨܘ. ܐܢܐ ܩܐ ܠܐ ܬܝܘ ܒܣ ܐܘ ܚܨܘ ܗܪܟܐ ܟܘ ܕܘ ܩܕܘܠܐ ܩܘܕܪ ܗܪ ܣܝܡ ܒܪܘܣ ܟܘܪܝ، ܗܡ ܣܝܡ disc broke ܒܣ ܩܘܕܪ ܕܘ ܕܡܝܢܐ ܗܢ ܟܬܢܐ ܟܫܝܪܐ، ܫܓܝܠܝ ܐܝ ܒ20 ܫܢ̈ܐ ܟܘ ܣܝܡ ܣܬܐ Stiloperation ܒܘ Titul. ܐܢܐ ܩܐ ܗܢܘ ܐܘ هدف ܕܝܕܢ ܣܬܐ ܝܥܢܝ ܕܡܝܢܐ ܥܕܘ ܒܕܐ ܠܢ، ܡܚܘܐ ܠܢ ܕܡܝܢܐ ܥܕܘ ܒܘ afhandeling ܩܡܘܝܘ. ܡܚܘܐ ܠܢ ܬܪܝ ܡܩܠ̈ܐ ܟܬܢܐ ܒܘ afhandeling، ܐܘ ܬܟܢܝܟܝܘ، ܟܬܝܘ ܚܬܘ ܒܘ Titul، ܠܐ ܬܝܘ ܐܚܪܒܬܪ ܕܡܝܢܐ ܐܝܢܐ ܩܐ ܚܕ ܟܦܘܬܚ ܐܘ ܗܢܐ غلبة ܣܬܐ ܟܣܝܡܝ ܒܘ microscope. ܗܢܘ ܥܝܢܝܘ، ܘܝܥܢܝ ܠܟܘ ܒܗ ضرر ܠܘ ܟܝܘ، ܟܘ ܡܠܚ ܛܘܒܐ. ܐܢܐ ܩܐ ܫܡܘ ܒܫܡܘ ܚܕ ܡܛܒܪ ܘܦܠܚܘܢܐ. ܗܢܝ ܟܡܐ ܫܢ̈ܐ ܕܥܒܪ ܡܥܒܪ ܠܘܟ ܐܘ تكنيك ܒܘ ܣܘܝܬ ܐܘܣܝܘ؟ 2013 ܒܕܐ ܠܢ، ܣܡܠܢ ܬܪܝ عملية ܒܚܪܝܬܘ ܕܝ ܫܬܝܘ، ܘܒܨܪ ܒܕܐ ܠܢ ܫܡܘ ܒܫܡܘ. ܘܡܝܢܐ ܩܐ ܡܢ ܥܡ 2013 ܗܠ ܐܕܝܘܡ تقريبا ܬܡܢܝܐ ܫܢ̈ܐ، ܗܘܝܐ ܗܘ ܚܕ ܡܛܘܪܢܘܬܐ ܒܘ تكنيك، ܒܐܠܬ، ܒمسائل ܒܘ ܙܒܢܢ ܐܘܣܝܘ؟ ܒܐܠܬ تقريبا ܠܐ ܗܘܝ غلبة تكنيك، ܒܣ ܕܡܝܢܐ ܚܕ ܟܘ ܝܘܠܦ ܒܘ ܙܒܢܘ. ܐܝܢܐ ܟܝܘܝ ܩܘܕܪܬ مستعملت ܐܘ Titul تكنيك ܐܘ ܠܐ. ܚܕ، ܕܬܪܝ ܣܬܐ ܕܡܝܢܐ، ܐܝܢܐ ܓܪܚܐ ܩܘܕܪ ܣܝܡܬ، ܕܡܝܢܐ ܚܕ ܒܘܕܐ ܐܘ ܓܪܚܐ ܕܟܬܝܘ ܣܠ ܩܡܝܬܘ، ܒܨܪ ܫܡܘ ܒܫܡܘ ܩܘܕܪ ܣܝܡܬ ܟܢ ܟܬܢܐ زحمة، ܩܘܕܪ ܣܝܡܬ ܬܪܝ ܕܟܘܬܐ، ܘܩܡܝܬܘ ܚܕ ܒܘܕܐ ܕܡܝܢܐ ܒܘ disc broke ܟܡܝܠܐ ܦܬܩܬ. ܗܢܝ ܟܘ ܣܝܡ ܚܕ ܒܘܕܐ ܐܝܒܗ، ܒܨܪ ܡܕܝܠܦ ܐܘ تكنيك. ܠܐ ܬܝܘ ܒܣ ܐܘ ܫܝܪܘܓ. ܕܡܝܢܐ ܩܨܬ ܚܕ ܕܡܝܢܐ ܟܠܗ ܐܗܐ ܡܫܝܪܬܢܐ، ܟܠܗ ܓܠܘܙܡ ܕܝܠܦܝ ܕܡܝܢܐ ܚܕ معبر ܝܢܐ ܩܐ ܟܘ ܓܘܪܫ ܡܘܚܐ ܟܘ ܓܘܪܫ ܫܡܘ ܙܒܢܘ. ܗܘܠ معبر ܡܕܐ ܚܬܘ. ܘܒܨܪ ܡܐ ܕܡܝܢܐ ܥܕܘ ܟܘ ܣܝܡܝܢܐ ܐܝܢܐ ܩܕ ܟܬܝܘ ܗܘ ܚܕ ܥܝܩܘ ܕܘ ܫܘܠܐ ܕܐܬܝܠܢ، ܠܘ ܘܪܝܕܘ ܕܘ ܣܢܝܪ، ܩܘܕܪܝܢܐ ܦܬܚܝܢܐ ܠܗ ܟܘ ܣܝܡܝܢܐ ܚܘ ܕܘܗܢܘ، ܝܥܢܝ ܣܠܝܦܐ ܒܘܪ، ܣܠܝܦܐ ܘܓܪܡܘ، ܕܩܢܐ ܕܘܝ ܕܘܟܬܘ ܪܘܝܚܘ. ܘܥܕܘ ܕܡܝܢܐ، ܝܥܢܝ، ܒܬܪ ܡܐ ܬܡܢܝܐ ܫܢ̈ܐ، ܟܡܐ ܕܝܥܢܝ ܐܠܘܟ ܡܥܒܪ ܠܘܟ ܠܣܘܝܬ ܘ acceptance، ܝܥܢܝ ܐܝ ܕܪܒܘ مقبل ܒܘ ܣܘܝܬ ܐܘ ܚܕ ܗܘܝ ܢܘ مقابل ܕܝܕܐ. ܗܢܘ. ܠܐ، ܠܐ ܒܡܕܐ ܕܡܝܢܐ غلبة نقاش، ܒܣ ܐܝܢܐ ܩܕ ܟܘܐ ܠܝ إمكانيات ܟܘܙܢܐ ܕܡܝܢܐ ܟܘܐ ܠܢ conference، ܟܘܐ ܠܢ ܟܢܫܝܐ، ܟܘܙܢܐ ܟܘ ܡܚܟܝܢܐ، ܐܝ ܕܪܒܘ معبر ܠܢ technique، ܐܝ ܕܪܒܘ ܘܩܝܘ. ܘܐܢܐ ܩܐ ܓܠܘܙܐ ܡܚܟܝܢܐ ܣܬܐ ܘܡܚܘܝܢܐ ܣܬܐ ܒܘ ܦܘܫܢܝ ܕܡܝܢܐ ܠܟܘ ܒܗ ضرر. ܚܘܬ ܡܠܝ، ܐܝܢܐ ܩܕ ܚܟܣܘ عملية ܦܬܝܚܐ ܟܝܬܘ غلبة risque ܕܘ التهاب. ܘܐܝܢܐ ܩܕ ܕܘܝ ܕܡܝܢܐ ܘܟܝܘ ܕܩܘܝܬ ܠܗ التهاب ܟܘܐ غلبة ܫܘܓܠܐ زحمة، ܓܠܘܙܐ ܡܘܝܕ penicillin ܒܠܟܐ ܫܬܘ ܝܪ̈ܚܐ غلبة عملية ܡܝܕܘܢܐ، ܒܣ ܗܢܘ ܕܟܘܐ ܒܘܬܝ ܬܘܠ ܘ risque ܕܘ التهاب غلبة ܢܩܘܨܐ ܝܘ. ܝܥܢܝ ܗܢܝ extern risk مثال غلبة ܟܘ ܢܘܩܨܝ، ܟܫܬܝ ܟܠܟ ܟܘ ܦܘܫܡܐ ܝܥܢܝ. ܐܢܐ ܩܕ ܡܝܕܘܢܐ ܗܘ ܓܠܘܙܐ ܡܚܘܝܢܐ، ܐܝܢܐ ܩܕ ܡܚܘܝܢܐ ܕܡܝܢܐ ܟܘܐ ܐܘܣܝܐ ܐܚܪܢܐ ܣܬܐ ܚܘܙܢ ܝܥܢܝ ܘ system ܢܘ ܕܥܒܪ ܒܣܘܝܬ ܟܘ ܡܠܚ. ܘܐܫܡܐ ܒܣܘܝܬ ܟܝܟܐ conservative ܐܢܐ ܟܘ ܒܥܝܢܐ ܚܘܙܝܢܐ ܩܕܡܝܬܐ ܐܪ resultat ܕܐܚܪܢܐ ܕܣܡܐ ܒܨܪ ܒܘܕܝܢܐ. ܡܘܚܐ ܟܘ ܓܘܪܫ ܙܒܢܘ ܕܡܝܢܐ ܒܣ ܥܕܘ ܟܘܙܝܢܘ ܣܬܐ ܟܘܐ ܡܠܦܘܢܘ ܒܟܘܪܫܐ international ܕܡܝܢܐ ܟܘܙܝܢܘ ܠܐܠܡܢܝܐ ܘܥܕܘ ܝܫܒܬܘ ܕܦܐܬ ܒܣܘܝܣܪܐ ܘܝܢܐ ܒܕܐܘܣ ܟܬܒܐ ܠܢ ܟܘܫ ܟܘܐ ܟܘܬܐ ܐܘܣܝܐ ܡܝ غلبة دولة ܘܟܘ ܡܠܦܝܢܐ ܢܐ، ܗܡ ܡܚܘܝܢܐ ܐܘ ܬܐܘܪܝ، ܗܡ ܝܥܢܝ ܕܡܝܢܐ ܡܢ ܐܝܢܐ ܟܝܘ ܡܢܦܥ ܠܗ ܐܝ ܕܪܒܘ ܒܨܪ ܣܬܐ ܟܘ ܡܚܘܝܢܐ ܢܐ ܐܝ ܕܪܒܘ ܟܣܡܝ عملية ܕܩܢܐ ܕܝܠܦܝ ܒܨܪ ܕܥܪܝ ܠܗ دولة ܒܘܬܢ بعملية. ܘܒܐܠܡܢܝܐ ܕܡܝܢܐ ܒغلبة دولة ܕܐܘܪܘܦܐ، ܗܢܘ établi ܝܘܚ، ܪܟܝܒܘ ܟܘ ܣܝܡܝ، ܒܣ ܒܣܘܝܬ ܗܘܠ ܥܕܘ ܕܡܝܢܐ ܐܘܢܐ ܘܩܡܘ ܝܘܢ ܟܘ ܣܝܡܝ ܬܝܬܘܠ، ܟܬܠܝ ܬܪܝ ܐܘܣܝܐ ܟܘ ܡܘܠܦܢܢ، ܝܥܢܝ ܗܢ ܩܘܕܪܝ ܥܕܘ ܣܝܡܝ ܪܘܚܐ ܣܬܐ. ܝܥܢܝ ܐܘ technique ܢܘ ܥܕܘ ܗܬ ܘܐܝܘ ܠܘܦܐ ܕܟܬܢܐ ܥܡܘܟ. ܘܗܬ عملية ܟܠܗ ܐܘܣܝܘ ܗܪ ܟܐ ܟܘ ܣܝܡܢܬܐ ܒܝܘܬܒܘܪܝ، ܘܒܩܨܬܐ ܚܢܐ ܕܝ دولة ܝܐ ܟܬܠܘܟ private clinic ܡܢ مشكل ܟܘܐ؟ عملية ܥܕܘ ܟܘ ܣܝܡܢܐ ܒSahlgrenska Universitetssjukhuset ܟܡܝܠܐ، ܕܝ ܩܨܬܐ ܚܢܐ ܕܝ دولة ܝܘ. ܘܗܘܚܐ ܕܡܝܢܐ ܐܝܢܐ ܩܕ معبرة ܡܝܕܐ ܚܬܘ ܕܘ medicine، ܓܠܘܙܡ ܩܡܝܬܘ ܕܪܫܬ ܠܗ. ܗܘܠ، ܘܗܢܐ ܠܐ ܩܘܕܪ ܣܝܡܬ ܠܗ ܟܠ دكتور ܒܩܨܬܐ ܚܢܐ ܢܥܡܬܘ ܐܘ ܠܐ ܓܠܘܙܡ ܕܘܝ ܒuniversité. ܟܘ ܡܝܣܡ ܒܘܚܘܢܘ ܣܬܐ ܥܠ ܐܢܐ ܒܘܚܘܢܘ ܚܘܬ Sahlgrenska. ܡܚܘܐ ܠܢ ܕܡܝܢܐ، ܝܥܢܝ، ܡܚܘܐ ܠܢ ܐܘ technique ܢܘ عيني، ܚܘܬ ܕܘ technique ܐܚܪܢܐ، ܝܥܢܝ، ܐܝ عملية ܐܚܪܬܐ ܝܘ، ܠܐ ܬܝܘ ܦܝܣܬܪ، ܒܣ ܟܘ ܡܚܘܝܢܐ ܣܬܐ ܐܢܐ ܩܐ ܕܪܒܘܢܐ ܓܕܘܐ ܛܘܛܪ ܣܓܝܐ ܕܡܝܢܐ، ܡܝܕܘܢܐ، ܒܠܟܐ ܟܘ ܒܥܝܢܐ ܕܡܚܘܝܢܐ، ܝܥܢܝ، ܕܟܘܐ ܪܚܝܣܬܪ ܠܝ دولة، ܠܘ ܟܝܘ ܩܘܕܪ ܚܝܦܬܪ ܕܙܝܬ ܒܘܕܐ ܒܘ ܫܘܓܠܘ، ܗܢܘ ܗܡ ܐܘ ܟܝܘ ܡܢܦܥ ܡܢܗ ܘܗܡ ܣܬܐ ܐܝܘ دولة، ܘܕܐ ܬܪܬܝ ܐ risque ܕܡܝܢܐ ܕܘ التهاب، جرح ܕܡܝܢܐ ܕܘܪܝ ܕܝ ܡܝܕܘܢܐ ܗܘܚܐ ܟܘܐ ܢܩܘܨܬܪ. ܡܘܚܐ ܟܘܐ ܕܡܝܢܐ ܡܣܬܘܪܢܘܬܘ ܕܘ technique ܘمنفعة ܠܘ ܟܝܘ. غلبة interessant ܘغلبة ܡܦܪܓܘܢܐ ܟܝܬ ܐܘܣܝܘ ܟܘ ܟܬܒܝ ܣܬܐ. ܡܢ ܟܡܐ ܕܙܢܘ ܠܐ ܫܝܘܠܐ ܝܐ ܣܬܐ ܟܫ ܡܕܘܡܝܢܐ ܒܚܩܠܘ. ܡܝܕܝܢܐ ܟܡܐ ܫܘܠܐ. ܡܝܕܝܢܐ ܟܡܐ ܫܘܠܐ. ܠܘ ܫܝܘܠܐ ܕܝ ܡܕ ܠܢ ܡܢ ܩܕܡܬ ܐܘܣܝܘ ܡܬ ܡܪ ܡܫܝܘܐ ܝܠܗ ܥܠܘܗܢܘ ܐܘ technique microscope، ܝܐ ܐܝܢܐ technique ܚܕ ܣܝܡ ܕعملية ܬܘܐ ܘحاصلة ܠܬܚܬ. ܩܘܕܪܝܢܐ ܩܕ ܡܪܠܝ، ܩܘܕܪܝܢܐ ܣܝܡܝ ܠܗ ܒܘܬܝ ܬܘܠ، ܒܣ ܠܘܙܡ ܚܘܙܝܢܐ ܒmagnet camera، ܐܝ ܕܪܒܘܝܐ ܐܘ جرح، ܟܝܬܘ إمكاني ܐܘ ܠܐ. ܠܘ ܓܘܪܐ ܢܩܒܐ ܕܡܝܢܐ ܟܘܐ ܐܘ problem ܠܐ ܬܝܘ ܒܣ ܗܘܚܐ ܕܡܝܢܐ ܐܘ disque غلبة ܕܘܝܐ ܚܪܝܒܘ، ܓܠܘܙܐ ܡܝܕܝܢܐ غلبة ܓܪܡܘ، ܐܝܢܐ ܩܐ ܟܘܐ ܟܘ ܪܘܡܫ غلبة ܘحاصل ܟܘܐ ܕܡܝܢܐ جريحܘ، ܓܠܘܙܡ ܣܝܡܝܢܐ ܣܬܝܠܘ ܦܪܚܘ. ܐܢܐ ܩܐ ܓܘܪܢ ܕܘ جرحܘ، ܕܘ ܟܝܘ ܘܕܘ ܟܝܘ. ܐܝܢܐ ܐܡ ܕܘܢܢܝ مهم ܝܢܐ ܕܡܝܢܐ ܕܕܥܝܢܐ، ܕܩܢܐ ܡܢܩܝܢܐ ܐܝ عملية ܟܬܝܘ ܛܘ ܠܘ ܟܝܘ. ܝܥܢܝ ܐܝܢܐ ܩܐ ܝܘ ܫܝܠܘ ܗܘܚܐ individual ܝܘ ܟܠܘܙܡ ܚܕ ܚܘܙܐ ܘܚܘܪܢܘܠ ܕܘ ܟܝܘ. ܘܟܝܘ، الصور ܘܒܨܪ، ܚܕ ܓܕܘܡܪ. ܟܬܠ ܟܝܬ ܩܘܕܪܝܢܐ ܣܝܡܝܢܐ ܘproblem ܒܘܫܟܠܢܘ ܐܘ ܒܢܘ، ܢܩܒܐ ܕܟܘܐ ܒܘ dialogue ܣܬܐ. ܕܡܝܢܐ ܚܘܕ ܡܢܩܫ ܠܢ ܟܝܬܘ ܩܘܕܪܝܢܐ ܣܝܡܝܢܐ عملية ܡܘ حاصل، ܡܝ ܒܨܪܐ ܐܘ ܡܝ ܡܘ ܓܘܕܐ. ܐܢܐ ܩܐ ܗܢܐ ܡܐ ܟܝܘ ܟܡܝ ܠܘ ܟܘܒܥܢܐ ܡܘ ܓܘܕܐ، ܐܝܢܐ ܩܐ ܒܘܚܨܘ ܟܣܝܡܝܢܐ. ܐܘ ܣܝܢܐ ܟܡܝ ܬܘܛܝܪܝܘ ܟܣܝܡܝܢܐ ܒܘ ܓܘ. ܒܣ ܐܝܢܐ ܩܕ ܟܘܝ ܐܘܚܐ ܫܝܠܘ ܗܢܘ interessant ܐܘܣܝܘ، ܡܩܝܣ ܟܘ ܛܘܪܝܬܘ ܠܚܐܪܘܬܐ ܕܘܟܐ ܝܘܡ، ܡܐ ܟܘ ܓܕܘܕ ܝܥܢܝ، ܗܝ ܩܝ ܓܕ ܠܘܙܡ. ܐܚܢܢ ܟܘܒܝܢܐ ܕܡܝܢܐ ܐܢ alternative. ܟܘܡܢܘ، ܚܘܕ ܡܪܠܢ ܡܝܩܡ ܣܬܐ، ܓܠܘܙܡ ܐܘ ܟܐ ܣܬܐ، ܕܘܕ ܐܘ problema ܝܕܐ ܡܢܝܘ، ܡܚܘܝܠܢ ܐܘ ܕܪܒܘ، ܕܠܘ ܕܡܝܢܐ ܒܨܪ ܡܕ ܡܚܣ ܠܗ ܡܝ عملية ܟܕܐܡܪ، ܐܘ ܗܢܘ ܩܝ ܟܬܠܝ جرحܘ ܒܓܘܝ ܐܘ جرحܘ ܪܒܘ ܢܥܝܡܘ ܝܘ، ܠܡܚܟܐ ܠܚܘ ܕܡܝܢܐ، ܟܐ risque، ܕܡܝܢܐ ܕܘܝܠ ܕܩܘܬ ܠܗ التهاب ܕܐܡܪ ܠܡܪܚܘ. ܐܡܐ ܡܝܕܘܢܢܝ ܓܠܘܙܡ ܚܕ ܡܝܩܡ ܡܝ عملية ܡܚܟܐ ܠܗ ܟܐ ܝܘ، ܕܩܢ ܐܘ ܟܐ ܝܘ ܕܘܐ ܣܢܝܚܘܝܘ ܕܡܝܢܐ ܕܘܕܥ ܐܝ ܕܪܒܘ، ܘعملية ܓܕܘܝܘ ܒܐܝܢܐ شكل ܘܡܓ ܢܘܛܪ ܡܝ عملية ܣܬܐ. ܗܢܝ غالبا مهم ܝܘ ܒܒܕܐܝܐ ܡܝܩܡ ܡܝ عملية، ܡܝܩܡ ܐܘ ܟܐ ܝܘ ܕܡܩܪܪ. ܟܘ بعملية ܐܘ ܠܘ، ܓܠܘܙܡ ܡܝܕܘܢܢܝ، ܡܚܟܝܢܐ ܠܗ. ܥܠ ܕܐܘ ܟܐ ܝܘ ܕܘ ܚܨܘ ܐܫܡܘ، ܐܪܐ سلطات، ܟܠ ܢܘܫܘ ܠܓܢܘ ܓܚܦܐ ܘܠܐ ܬܝܘ ܒܣ ܚܕ ܣܘܝܡ عملية ܘܟܠ ܡܕܐ ܐܙܝܘ. ܠܐ ܬܝܘ ܗܘܚܐ، ܡܘܚܐ ܓܠܘܙܡ ܐܘ ܟܐ ܝܘ ܕܘܐ ܣܢܝܚܘܝܘ ܡܢ ܒܘ ܢܦܫܘ، ܕܐܡܪ ܐܝ ܐܫܪ ܟܘ ܒܥܢܘ عمليات، ܝܥܢܝ ܪܕܝܘܢܘ، ܘܣܢܝܚܘܝܘ ܒܘ ܡܕܐ ܕܗܘܚܐ ܕܡܚܟܐ ܠܚܘܠܝ، ܐܝܢܐ ܩܐ ܐܘ ܟܣܘܝܡܢܐ ܘܒܨܪ ܕܡܝܢܐ ܓܠܘܙܡ ܐܢܐ ܩܐ ܕܘܪܘܫܘ ܙܐ ܒܨܪ ܐܫܬܘ ܝܪ̈ܚܐ ܓܠܘܙܡ ܚܕ ܙܐ ܠܘ ܕܘܪܘܫܘ ܥܡܘܟܘ ܟܡ ܢܣ ܡܝܕܘܢܐ ܕܩܢܐ ܘܓܪܚܘ ܕܢܘܝܚ ܛܘܒܐ. ܝܐ. ܐܘܣܝܘ، ܚܝܢܐ ܩܐ ܒܫܝ ܝܘܠܝ. ܐܪܟܣܝ ܟܡܘ ܕܘܡ ܣܘܡܪ active ܐܝܕܢ ܣܝܪܣ ܟܪܪ ܣܢܬܝ ܬܝ ܣܡܢܣ ܡܕܝ. ܗܢܝ ܕܟܬܒܝܢܐ، active ܥܡܘܟ ܒحركة ܡܬܘܢܝܬܘ، ܡܐ حتى خدمة، carrière académique ܝܘ، ܗܢܝ ܕܟܬܒܝܬܘ ܒܘ ܦܠܚܘܢܘ ܡܬܘܢܝܘ ܘܕܡܕܐ، حقܠܘ ܐܟܕܝܡܝܟܝܬܘ ܚܬܘܬܘܟ، ܟܬܚܘ ܫܘܬܘܣܘ ܐܘܪܓܢܝܣܚܘܢ، ܝܥܢܝ قادر ܡܥܡܪܚܘ ܡܕܐ ܣܬܐ ܥܡ ܚܕܘܕܐ ܒܬܪ ܡܕ ܗܘܝܬܘ académique، ܝܥܢܝ. ܠܘ ܟܬܒܝܠܢ ܚܘܢ ܡܚܟܐ ܠܝ ܡܝܩܡ ܟܬܒܝܠܢ، ܡܝܩܡ ܗܢ ܒܠܟܐ 15 ܫܢ̈ܐ ܟܬܒܝܠܢ ܗܘܚܐ حضرܘ ܕܐܟܕܝܡܝܟܘ ܘܕܝܘܠܘܦܐ ܚܘܕ ܡܪܠܝ ܒܣ، ܦܐܫ ܬܡܘ، ܝܥܢܝ، ܦܐܫ ܬܡܘ ܠܡܕܘܡ ܠܢ. ܟܝܬܘ ܥܕܘ ܕܡܝܢܐ ܘحضرܘ ܕܟܬܝܘ ܕܐܘܣܝܐ ܒܐܘܪܘܦܐ ܗܘ. ܡܝܕܘܢܐ ܗܘܚܐ ܛܘܒܐ ܝܢܐ، منفع ܕܡܝܢܐ، بشكل ܕܚܕ ܚܘܕܐ ܚܕܘܕܐ، ܡܫܓܠ ܥܡ ܚܕܘܕܐ، ܫܘܓܠ ܥܡ ܚܕܘܕܐ، ܛܘܒܐ ܝܢܐ. ܒܣ ܟܠ ܡܕܐ ܗܘܚܐ ܟܘܐ، ܛܥܒܘ ܥܠ ܚܕ ܬܪܝ شخصات. ܕܡܝܢܐ ܚܕ شخص ܐܢܝ ܬܪܐ ܠܗ ܡܢܗ ܟܘ ܢܘܦܠ ܩܘܬ ܘܫܘܓܠܘ. ܗܘܚܐ. ܐܘܢܘ ܟܘ ܚܝܢܘ ܚܘܙܝܢܐ، ܐܢܕܪܝܐܣ ܐܣܠܢ ܒܝܬ ܙܙܝ ܘܐܢܕܪܘܣ ܟܡܫܝܠ ܟܘܡܪ، ܗܘܪܠܬ ܐܠܪ ܣܘܪܬ ܐܪܐ ܐܬ ܝܘܪܐ ܣܦܘܢܓ، ܕܝܠܣ ܐܘܦܪܚܘܢ. Spondylolisthesis ܐܘܦܪܚܘܢ. ܐܢܐ ܩܬܘܟ. ܗܢܘ ܓܪܚܘ ܕܘ ܚܨܘ ܚܘܕ ܡܚܟܐ ܠܢ، ܢܥܝܡܐ ܕܡܝܢܐ ܕܟܘܡ ܕܪܫܝ غلبة ܘܚܨܬ ܕܡܝܢܐ ܕܡܬܒܪ، ܚܡܪܐ ܗܘܚܐ ܟܘ ܪܡܫܝ ܡܚܕܘܕܐ. ܘܟܘ ܦܝܫܝ ܗܘܚܐ ܕܡܝܢܐ ܐܢܐ ܩܐ ܗܘ، ܡܘܙܐ ܒܢܘܣܬܐ ܟܘ غلبة ܐܢܘ ܣܠܝܬܘܫ، ܡܘ ܓܪܡܘ ܘܡܐ ܕܝܣܟܪ ܘܡܐ، ܘعملية ܐܫܡܘ ܟܘ ܥܠ ܟܘܡܘܚܐ ܒܘܪ̈ܝܕܐ ܕܘ ܣܢܪ، ܓܠܘܙܡ ܐܢܐ ܩܐ ܦܬܚܝܢܐ ܠܘܪ̈ܝܕܐ ܘܒܨܪ ܣܝܡܝܢܐ ܣܬܐ ܠܗ ܐܘܦܪܚܘܢ. ܐܢܐ ܩܐ ܗܘ ܐܫܡܘ، ܬܗܠܝܟܐ ܘܝܢܐ ܩܐ ܕܡܝܢܐ ܒܪܝܓ ܝܕܢ ܠܕܢܐ ܒܡܘܡܘ، ܕܡܝܢܐ ܐܘ ܓܪܡܘ ܗܩܝܘ، ܘܡܚܬܝܢܐ، ܒܪܝܓܝ ܒܓܘܐ ܕܘ ܓܪܡܢܘ ܕܠܘ ܢܘܦܩ ܠܘ ܗܪܟܐ ܘܠܘ ܗܪܟܐ، ܕܡܝܢܐ ܕܢܘܦܩ ܒܣ 2، 3 ܡܝܠܝܡܬܪ ܠܪܘܠ ܡܘ ܓܪܡܘ، ܓܘܪܚ ܐܘ ܘܪ̈ܝܕܘ، ܘܟܐ ܝܘ ܪܓܠܐ ܕܡܝܢܐ ܘܩܘܝܬ ܢܘܩܨܐ ܘܓܙܝܘ. ܡܘܚܐ ܝܥܢܝ ܟܘ förlamning ܒܘ ܣܘܝܕܝ. ܐܢܐ ܩܐ ܡܘܚܐ ܗܢܘ، ܟܘ ܟܝܟܐ زحمة. ܒܣ ܥܕܘ ܟܝܬܘ ܟܘ ܣܝܡܝܢܐ ܠܗ ܟܘܡܝܢܐ navigation، ܐܘ robot. ܥܕܘ ܟܝܬܘ ܐ ܬܟܢܝܟܢܝ ܣܬܐ ܐܬܢ ܠܘ ܚܨܘ، ܩܘܕܪܝܢܐ ܣܝܡܝܢܐ عملية ܕܘ ܚܨܘ، ܒܘ ܢܒܝܓܚܘܢ. ܒܘ ܢܒܝܓܚܘܢ ܡܢ ܝܘܚ ܕܥܕܐ ܚܘܙܝܢܐ ܒܘ تلفزيون، ܩܘܕܪܝܢܐ ܚܘܙܝܢܐ ܐܝ ܟܘܟ ܡܚܬܝܢܐ ܘܒܪܝܓܝ، ܚܝܪܝܢܐ ܕܡܝܢܐ ܒܘ تلفزيون. Normal ܟܘ ܚܝܪܝܢܐ ܒܘ رنتگن، ܒܣ ܒܘ رنتگن ܠܝܬ ܗܩܐ ܛܘܒܐ ܚܘܕ ܢܒܝܓܚܘܢ. ܘܥܕܘ ܗܘ ܟܘ ܒܝܠܢ ܕܡܝܢܐ، ܝܥܢܝ ܟܡܐ ܐܚܘܠ ܚܘ ܕܪܒܘ. ܚܘ ܕܪܒܘ ܘܟܘ ܚܘܙܝܢܐ ܕܡܝܢܐ ܒܡܘܡܘ، ܝܥܢܝ ܒܡܝܠܝܡܬܪ ܐܝ ܟܘܟ ܙܐ ܘܒܙܡܘܪܐ ܐܝ ܟܘܟ ܡܚܬܝܢܐ ܠܗ ܘܒܪܝܓܝ. ܘܥܕܘ ܟܘ ܛܘܬܪ ܘܢܘܩܙܬܪ ܕܡܝܢܐ ܪܝܣܟܪ ܠܘܟܐ ܝܗܘܐ. ܝܐ. ܟܡܫܐܠ، ܟܡܕܐܘܡ ܒܘܫ ܝܠܢܐ ܟܘܡܪ ܐܝܢܐ ܚܣܪܐ ܕܘ ܚܨܘܝܘ، ܕܟܬ ܝܘ غلبة risk ܕܡܝܣܡ عملية ܘܬܘܐ ܗܘ ܚܕ ܦܪܠܘܡܢܝ، ܝܥܢܝ ܕܚܟ. ܕܘ ܩܕܘܠܐ ܘܒܪܣܬܪܝ، ܕܡܝܢܐ ܥܠ ܕܟܬ ܝܘ ܬܡܐ ܘܪܝܓ ܡܪܝ. ܘܗܘ ܐܝܢܐ ܩܕ ܓܪܚܝܢܐ ܠܗ، ܟܘ ܦܪܠܘܡܢܝ. ܐܘ ܣܬ ܕܡܝܢܐ، ܐܝܢܐ ܩܕ ܟܘ ܩܙܬ ܕܡܝܢܐ، ܚܕ جرح روحي ܡܘܩܕܘܠܐ ܟܘ ܦܪܠܘܡܢܝ. ܒܣ ܐܝܢܐ ܩܕ ܘܚܨܘ ܠܐ ܠܬܚ ܡܬܦܪ. ܒܣ ܕܡܝܢܐ ܟܠ ܡܕܐ ܓܪܘܡܫ، ܒܣ ܐܪܓ ܠܗ ܓܪܘܡܫ، ܐܗܐ ܐܪܓ ܠܗ ܓܪܘܡܫ. ܚܠܝ ܟܘ ܦܪܠܘܡܬ. ܗܢܘ ܘܦܪܫܘܢܘ. ܐܘܟܝ. ܬܘܡܣ ܕܢܝܙ ܟܡܫܐܠܘܣ ܝܘ ܟܘܡܪ ܐܘܢܘ ܟܬܠܝ ܨܠܚܘ ܒܘ ܗܢܘ، ܒܘ ܠܢܕܪܝ، ܝܥܢܝ ܒܚܡܪܐ ܕܘ ܚܨܘ ܠܐ ܠܬܚ. ܚܕ ܐܣܝܘ ܐܡܪ ܠܝ ܐܘܫܪܘܠܘ، ܝܥܢܝ ܟܘ ܝܘ ܐܘ ܨܠܚܢܘ ܟܘ ܝܘܪܘ، ܟܘ ܪܦܬܪ، ܘܟܘ ܒܘܕܢܘ ܚܘܣܪܢܘ ܐܘ ܗܢܘ، ܝܥܢܝ ܗܘ ܟܡܐ ܚܣܢܘ ܐܪܓܠܘܬܝ ܐܬܪܬܐ ܚܣܒܪ. ܘܐܢ ܐܣܝܐ ܚܙܐ ܠܗ ܐܘ ܗܢܢܘ، ܠܐ ܚܙܐ ܠܗ ܐܘ ܨܠܚܢܘ، ܝܥܢܝ ܦܝܬܘ ܥܠܝܗ، ܘܟܘܡܪ غلبة ܟܘ ܝܗܒܠܝ ܡܝܢܐ. ܚܕ ܐܣܝܘ ܡܫܕܪ ܠܗ ܠܝ ܠܐܣܟܣܬܘܢܐ، ܣܡܐ رنتگن ܣܦܝܣܝܠ، ܘܗܫ ܟܘܡܪ، ܐܝ ܗܢܬܐ ܐܘ ܨܠܚܢܘ ܠܐ ܚܙܐ ܠܗ ܒܘ رنتگن ܣܬܐ. ܟܘܢ ܐܢ ܥܕܘ ܟܘܡܪ ܟܬܠܝ ܨܠܚܘ ܗܘ ܚܕ، ܥܕܘ ܟܡܐ ܗܘܐ ܝܥܢܝ ܒܚܪܝܬܘ ܚܙܐ ܠܗ، ܒܣ ܟܘܡܪ ܟܡܐ ܗܘܐ ܒܬܪܬܝ ܕܟܘܬܐ ܡܦܬܐ، ܝܥܢܝ ܠܐ ܚܙܐ ܠܗ. ܘܚܙܘܝܐ ܕܘ ܨܠܚܘ ܒܗܢܐ، ܝܥܢܝ زحمة ܝܘ. ܠܟܠܘܙܡ ܢܘܦܩ ܗܘܐ ܒܘ magnet رنتگن. Normal ܒܝ ܨܠܚܘ ܡܢ ܝܘ؟ ܨܠܚܘ ܣܦܪܝܟܐ. ܣܦܪܝܟܐ؟ ܣܦܪܝܟܐ، normal ܠܘ. ܟܦܘܪܩ ܣܬܐ ܐܝܢܐ ܩܐ ܕܘ ܣܦܪܝܟܐ ܕܡܝܢܐ ܚܕ ܓܪܚ ܠܗ ܪܘܚܐ، ܣܡ ܠܗ ܩܙܐ ܡܕܐ ܓܪܝܚܐ ܘܚܨܘ، ܟܘ ܣܝܡܝܢܐ ܗܢܝ ܟܘܡܝ ܠܗ ܕܘܬܘ tomography. ܕܘܬܘ tomography رنتگن ܩܘܝܘ ܝܘ، ܘܚܕ ܩܘܕܪ ܣܝܡ ܗܘ ܚܕ ܟܘܡܝ ܠܗ ܬܪܝ ܕܡܝ ܚܘܢܝܠ ܣܪܛܘ. ܟܚܘܙ ܕܡܝܢܐ ܒܘ ܡܝܠܝܡܬܪ ܟܚܘܙ ܕܡܝܢܐ ܗܘ ܚܕ ܟܘ ܚܘܙܝܢܐ، ܗܟܐ ܟܝܬܘ ܡܕܐ ܓܪܝܚܐ ܘܛܘܝܪܘ. Magnet ܟܘܡܪܐ، magnet ܟܘܡܪܐ ܟܘ ܣܝܡ ܣܪܛܘ. ܟܘ ܣܝܡ ܣܪܛܘ، ܗܡ ܠܘ ܓܪܡܘ ܘܗܡ ܕܡܝܢܐ ܠܐ ܡܕܘܢܐ ܚܪܐ، ܠܐ ܡܘܣܟܠܐ، ܠܐ ܡܕܘܢܐ، ܠܐ ܬܢܐ ܩܘܝܐ. ܒܣ ܐܘ ܓܪܡܘ ܠܝܬ ܝܘ غلبة ܛܘܒܐ، magnet ܟܘܡܪܐ. ܠܓ ܡܚܘܐ ܒܡܘ. ܠܓ ܡܚܘܐ ܟܠ ܡܕܐ ܝܥܢܝ. ܡܚܘܐ. ܒܣ ܟܚܘܙܝܢܐ indirect، ܐܝܢܐ ܩܕ ܕܡܝܢܐ ܕܟܘܐ ܐܘ ܓܪܡܘ ܛܘܝܪܘ، ܟܘܐ ܚܘ ܕܡܝܐ ܟܘܙܝܠ ܬܡܘ. ܝܥܢܝ ܐܕܡܘ ܘܡܝܐ ܟܘܙܝܠ ܠܝܕܘܟܬܝܘ، ܡܘܚܐ ܟܘܡܝܢܐ ܗܪܟܐ ܟܝܬܘ ܡܕܐ. ܒܣ ܐܝܢܐ ܩܐ ܟܘ ܣܝܡܝܢܐ ܕܘܬܘ tomography، ܡܘܚܐ ܕܡܝܢܐ ܐܗܐ ܟܐܒܐ ܕܟܘܬܢ ܕܡܝܢܐ ܟܣܝܡܝ ܩܙܐ ܕܝ ܥܪܒܐ ܠܘ، ܐܝܢܐ ܩܐ ܟܠܗ ܗܢܝܟ ܟܘ ܣܝܡܝ ܕܘܬܘ tomography، ܟܘܡܝ ܠܗ computer tomography. ܗܢܘ ܟܘ ܣܝܡܝ ܠܗ direct ܕܩܢܐ ܟܚܘܙܝܢ ܟܝܬܘ ܡܕܐ ܓܪܝܚܐ ܘܛܘܝܪܘ ܐܘ ܠܘ. ܐܝܢܐ ܩܕ ܠܐ ܟܚܘܙܝܢܐ ܠܗ ܟܣܝܡܝܢܐ magnet ܟܘܡܪܐ، ܐܝܢܐ ܩܐ ܟܚܘܙܝܢܐ ܗܘܣ ܕܡܝܢܐ ܕܬܠܝ ܗܢܐ ܒܣ ܒܨܪ، ܕܝ ܗܘ ܚܕ direct ܚܕ ܟܣܘܝܡ ܠܓ ܡܚܘܐ، ܒܣ ܒܨܪ ܝܘܡܐ ܚܕ ܣܘܝܡ ܟܘ ܡܚܘܐ ܥܠ ܟܘܙܝܘ ܐܕܡܘ ܘܡܝܐ ܠܬܡܘ. ܐܝܢܐ ܩܐ ܚܕ ܟܚܘܙܝ ܟܝܬܘ ܡܕܐ ܓܪܝܚܘ. ܒܣ ܠܐ ܟܚܘܙܝ ܕܟܬ ܝܘ ܚܕ ܣܦܪܝܟܐ. ܗܢܘ ܦܪܫܘܢܐ ܒܝܢܐ ܬܟܢܝܟܐ. ܐܘܟܝ. ܡܘܩܨܝ ܒܟܘܡܘ ܟܡܫܐܠ ܟܘܡܪ ܟܬܠܝ ܫܝܘܠܘ ܐܝܢܩܠܐ ܐܘ ܢܘܫܘ ܕܓܘܝܘܫ، ܟܐ ܒܝܬ ܗܘܐ ܡܐ ܘܝܦܠܫ ܣܟܘܕܐ ܗܟܐ ܟܬܠܗ ܚܕ ܘܝܦܠܫ ܥܬܝܩܬܘ ܕܓܘܝܘܫ، ܝܥܢܝ ܟܬܠܗ ܟܐ ܒܝܬ ܗܘܐ ܡܝܢܗ؟ ܘܝܦܠܫ ܡܕܐ ܟܘܡܝܢܐ ܠܗ ܟܘ ܚܘܕ ܣܬܝܒܟܢܝܢ ܠܘ ܩܕܘܠܘ. ܗܢܐ ܐܝܢܐ ܩܕ ܕܘܝ ܘܝܦܠܫ ܐܘ ܣܬܐ ܚܕ ܟܬܠܗ ܟܐܒܘ ܕܘ ܩܕܘܠܘ. ܟܘ ܟܘܡܝܢܐ ܠܗ ܟܘ ܣܦܢܝܢܓܪ ܘܐܗܐ ܡܘܣܟܠܐ ܟܘ ܢܫܦܝ. ܐܝܢܐ ܩܕ ܟܘ ܢܫܦܝ، ܟܘ ܩܘܕܪ ܡܘܚܐ ܒܘ ܩܪܥܘ، ܗܡ ܟܘ ܟܘܡܝܢܐ ܠܗ ܣܦܢܝܣ ܗܘܕܒܪܟ، ܗܡ ܣܬܐ ܚܕ ܕܘܝ، ܗܘ ܚܕ ܓܘܝܫ، ܗܘ ܣܬܐ ܕܡܝܢܐ، ܠܘ ܚܘܕܐ ܣܬܐ، ܗܘ ܚܕ ܟܘܝ ܚܘܕܝ ܡܝܓܐ ܘܥܝܢܘ. ܥܠ ܕܟܘܝ غلبة no spinning up ܒܐ ܡܘܣܟܠܐ ܕܘ ܩܕܘܠܘ. ܥܠ ܬܡܘ ܟܝܬܘ ܟܘܙܢܐ ܐܘܐ ܪܝܕܐ، ܠܘ ܓܠܕܘ، ܠܘ ܡܚܘ ܠܘ ܓܠܕܘ، ܕܘ ܩܪܥܘ، ܬܡܘ. ܡܐ ܬܡܘ، ܐܝܢܐ ܩܐ ܕܘ ܗܘ ܚܕ ܟܘܙܢܐ ܒܝܢܐ muscular ܐܘܐ ܪܝܕܐ. ܐܝܢܐ ܩܐ ܕܟܘܢ ܣܦܢܕܐ، ܟܘ ܡܪܨܢܐ، ܘܡܘ ܚܕ ܟܘܝ ܗܘ ܚܕ ܟܝܒܐ ܟܘ ܡܘܚܐ ܒܘ ܩܪܥܘ. ܟܡܝܠܐ ܠܗ ܣܦܢܝ ܣܘܒܕ ܘܪܟ. ܬܘܡܣ ܕܢܝܣ ܗܢܘ ܕܟܬܒ ܠܗ ܥܠ ܠܘܗܢܘ ܘܨܠܚܘ ܕܠܚܙܐ ܠܗ. ܟܘܡܪ ܗܫ ܟܬܠܗ، ܝܥܢܝ ܟܬܠܗ ܦܪܘܒܠܡܐ ܐܙܐ stringiness ܘܪܒܪܘ ܟܪܚ غلبة ܕܟܘܬܐ ܘܠܐ ܟܘ ܩܘܕܪ ܩܘܝܬ ܠܗ ܡܥܘܢܢܘܬܘ. ܟܘܡܪ ܝܥܢܝ، ܟܘܡܪ ܠܐ ܟܘܕ ܥܢܘ ܡܢ ܣܡܢܘ ܡܥܘܢ ܠܝ ܐܘܣܝܘ ܝܥܢܝ ܚܕܝ ܥܕܐ ܟܡܐ ܗܘܐ، ܝܥܢܝ ܟܬܠܗ ܦܪܘܒܠܡ ܒܘ ܚܨܘ. ܬܘܡܣ ܕܢܝܣ، ܝܥܢܝ، ܒܐܘܪܒܪܘ ܒܣ ܟܣܬܘܢܐ. ܟܘܡܢܘ ܐܘܣܝܘ ܟܐ ܒܘܚ ܡܣܪܛܐ ܣܘܪܐ ܥܠ ܕܪܒܘ ܕܝܕܦܘ، ܕܘܬܐ ܗܘܝ ܚܘܙܝܢ ܐܚܘܪܢ ܠܝ ܕܡܝܢܐ ܐܝ ܕܪܒܘ ܝܢܐ ܩܐ ܩܘܕܪܢ ܡܥܘܢܝ ܠܗ ܚܕܡܠܘܟ contractor ܐܘ ܚܕܡܠܗ ܟܝܬܘ ܒܣ ܗܘܝܬ ܕܝܫܡܘ ܦܪܘܒܠܡܝ ܥܠ ܕܟܬܢܐ ܠܢܣܬܝܢ. ܚܠ ܩܘܕܪ ܡܐ ܠܢܣܬܝܢ ܕܙܐ ܠܚܪܝܢܘ ܓܠܘܙܢ ܕܙܐ specialist ܪܡܝܣ ܡܐ ܐܘܣܝܘ ܕܟܬܝܘ ܪܝܟ ܫܪܟ ܡܫܕܪܝ ܓܒܝܢܐ ܩܕܡܝ ܝܥܢܝ ܘܓܪܚܢܘ ܠܐ ܩܘܕܪܢ ܐܚܢܢ ܣܝܡܝ ܠܗ ܩܘܕܪܝܬܘ ܗܬܘ ܣܝܡܝܬܘ ܠܗ ܐܝܢܐ ܩܐ ܟܘܐ. ܝܥܢܝ ܒܩܕܡܝܬܘ ܟܠܘܙܡ ܚܡܚܢܩ ܒܘ bureaucracy ܒܬܪ ܝܥܢܝ ܗܘܠ ܡܘܛܝܠܘܟ. ܬܘܡܣ ܟܠܘܙܡ ܫܡܝܥܬ ܝܥܢܝ ܟܠܘܙܡ ܕܙܘܚ، ܝܥܢܝ ܐܗܢܐ، ܐܝ إمكانية ܬܡܐ ܟܠܗ ܟܠܘܙܡ ܡܝܬܚ ܠܢ ܒܬܪ ܕܩܘܕܪܬ ܡܫܕܪܬ ܘܐܢ ܐܗܢܐ ܕܘܟ ܘܫܘܪܢܐ ܕܘܟ ܠܘܣܝܘ ܕܩܘܕܪ ܚܘܝܪ ܡܥܘܢ. ܡܪܝܢܐ ܐܢ ܕܫܘܢܢ ܚܠ ܟܡܘ ܝܘܟܢ ܣܘܢܟ ܪܝܓ ܐܠܬܝ ܕܠܝܕܐ ܬܝܠ ܪܝܓ، ܗܐ، ܣܘܢܟ ܪܝܓ ܝܥܢܝ curvature ܕغلبة. ܗܕܐ ܟܐ ܒܬܘܝܘ ܣܒܒ ܦܪܘܒܠܡ ܒܘ ܚܨܘ ܐܘܣܝܘ ܟܡ ܫܝܠܘ ܐܝ ܡܪܝܢܐ؟ Normal ܠܐ، ܒܣ ܗܢܘ ܚܙܐ ܠܢ ܕܒܝܢܐ ܒܘ ܡܕܐ ܕܟܬܒ ܠܢ ܣܬܐ ܒܘ ܦܘܫܢ ܕܟܬܒ ܠܢ، ܗܢܝ ܕܟܘ ܣܝܡܝ ܟܘ ܕܪܫܝ غلبة ܒܕܪܓܘ ܥܠܘܝܐ ܝܥܢܝ. ܐܝܢܐ ܩܐ ܚܕ ܘܚܨܘ ܕܘܝ ܗܘ ܚܕ ܡܣܘܝܘ، ܟܘ ܗܢܝ ܐܢܘ ܫܢܝ ܩܘܝܬܐ disc brake، ܒܣ ܗܢܝ ܕܟܬܐ ܘܚܨܬܐ ܗܘ ܚܕ غلبة curvature ܟܡܝܢܐ ܠܗ lordose، ܗܢܝ ܘܓܪܡܘ ܓܡܛܘܪ. ܥܠ ܘܚܝܠܘ ܟܘܙܐ ܠܦ ܚܠܦ ܥܠܘ ܓܪܡܘ ܕܐ. ܘܗܢܝ ܟܡܝܢܐ ܠܗ ܟܘ ܗܢܘ ܓܪܚܘ ܕܘ ܓܪܡܘ، ܘܗܢܝ ܕܢܩܫ ܠܢ ܥܠܝܗܝ ܡܝܩܡ ܕܟܬܝܐ ܟܘ spondylolisthesis، ܐܝܢܐ ܩܕ ܐܗܐ ܚܡܪܐ ܪܡܫܝ ܡܥܠ ܚܕܘܕܐ ܝܥܢܝ. ܡܥܠ ܚܕܘܕܐ، ܐܝ. ܟܬܠܘܟ غلبة ܫܠܘܡܝ ܩܘܪܐ ܡܐ غلبة ܢܘܫܐ ܘܟܝܬܘ ܚܣܬܐ ܟܘܡܪ ܬܝܚܐ ܠܘܣܝܘ ܕܝܠܦ ܗܘ ܚܕ ܣܪܝܘܝܐ ܫܦܝܪܘܣ ܬܐ ܗܬܘ، ܡܐ ܥܪܒܝܐ ܕܠܟ ܡܫܓܘܠܝܬܘ ܣܪܝܘܝܐ ܝܥܢܝ. ܬܘܕܝ ܫܝܢܘ ܫܠܘܡܘ، ܟܠܗ ܡܚܠܨܝܢܐ ܪܘܚܝܢܐ ܗܘ. ܒܝܓ ܒܬܐ ܟܘܐ ܠܗ. ܕܘܟܬܘܪܐ ܠܝܒܢ ܣܝܡܝܢܐ ܒܘܠܝ ܫܘܢܢܐ ܒܣ ܝܥܢܝ ܗܡ ܟܣܝܡܝܢܐ ܐܝܕܪܐ ܒܬܚܪܣܬܘ ܣܝܘ. ܟܬܠܢ ܚܒܪܘܢܐ ܩܘܕܪܝ ܣܝܡܝ، ܐܚܢܢ ܠܐ ܩܘܕܪܝܢܐ. ܡܠܦܘܢܘ ܡܘܪܕ ܓܢ ܡܢ ܗܘܠܢܕܐ، ܟܘ ܗܝܣܬܐ ܟܘ ܡܪܠܘܟ، ܟܘܡܢܘ ܗܝܣܬܐ ܥܠܘ ܠܫܘܢܘ، ܟܘܡܪ ܬܝܚܐ ܐܘܣܝܘ ܡܝܩܪܘ ܠܘ ܠܫܘܢܘ ܣܩܝܠܘ، ܟܘ ܡܫܓܘܠܬ ܥܡ ܚܝܐ، ܗܐ، ܝܥܢܝ ܒܚܝܐ ܝܘܡܘܝܐ ܠܐ ܬܘܝ ܠܫܘܢܐ ܕܚܘܘܚܐ. ܚܘܙܝܢܐ ܗܫܐ ܡܢ ܫܝܘܠܐ ܟܝܬܘ. ܘܫܟܪܝ ܘܓܝܪܢܬܟܘ ܥܬܝܩܘ ܟܡ ܫܝܠ، ܟܘ ܡܪܠܘܟ ܬܗܢܝܘܬܐ ܐܘܣܝܘ. ܫܟܪܝ ܝܘܚܢܢ. ܬܘܕܝ ܚܠܡܐ. ܐܝ ܦܐ، ܘܠܫܘܢܐ ܕܐ ܢܘܩܘܨܐ ܢܩܚܪܝܬܘ ܒܣ ܥܠ ܕܡܝܢܐ ܡܝܕܘܢܐ ܕܘ medicine ܡܝܕܘܢܐ ܗܘ ܚܠ ܩܘܕܪܝܢܐ ܕܡܝܢܐ ܢܐ ܒܣ ܡܣܝܡܝܢܐ. ܚܝܐ ܕܘ ܓܘܠܘܬܐ ܗܘ ܚܝܐ. ܐܝܢܐ ܩܕ ܗܘܝܢܐ ܕܘܠܐ ܡܕܚܪܝܢ ܘܐܝܢܐ ܩܕ ܟܘ ܥܝܫܝܢܐ ܗܘ ܚܐ، ܟܘ ܠܫܘܢܐ ܝܘܡܘܝܐ. ܒܠܐ. ܐܝ ܡܪܝܢܐ ܟܡ ܫܝܠܘ ܗܪ ܟܐ ܗܢܘ ܟܘܡܢܘ ܫܝܘܠܘ ܗܘ ܚܐ ܓܘܢܘܝܘ ܠܟܠ ܢܘܫܐ ܟܐ ܒܬܘܝܐ ܚܕ ܪܪܢܝܘ توصية tips ܝܥܢܝ ܟܡܘ ܡܢܝܘ ܘܩܛܪܘ ܕܟܬܝܘ ܓܘܢܘܝܘ ܕܘ ܚܨܘ. ܒܘܢ ܠܝܓܣܬ ܪܝܓ problem ܝܥܢܝ. ܘܗܢܘ ܐܝ ܕܪܒܘ ܚܟܝܒܐ ܣܡܠܗ ܦܪܐ ܒܓܐ ܝܥܢܝ ܠܐ ܣܝܡ ܠܗ، ܠܐ ܗܘܐ ܠܗ problem. ܗܘ ܚܐ ܟܝܬܘ ܡܕܐ ܟܐ ܒܘܚܕܡܬ ܠܡܦܪܓܘܢܐ ܐܘܣܝܘ. ܗܢܘ ܟܕ ܥܝܢܐ ܥܕܘ ܕܡܝܢܐ ܒܢ ܒܐ ܫܢ̈ܐ ܚܪܘ، ܝܥܢܝ ܒܠܟܐ ܗܢܝ 10، 15 ܫܢ̈ܐ، ܟܕ ܥܝܢܐ ܐܘ ܕܝܣܟܐ ܐܘ problem غالبا ܟܘܒܐ ܘܟܝܘ ܕܘ ܚܨܘ. ܡܩܡ ܠܐ ܕܥܝܘܐ ܝܢܐ ܗܘܚܐ، ܒܣ ܐܘ ܦܘܫܢܝ ܕܡܝܢܐ ܒܢ ܫܢ̈ܐ ܚܪܘ ܡܚܘܐ ܠܗ ܗܘܚܐ. ܩܝܘ ܐܘ ܕܝܣܟ ܟܬܝܘ ܒܝܢܐ ܚܡܪܐ، ܒ190 ܡܝܢܐ ܡܝܐ. ܒ190 ܡܝܐ. ܐܢܐ ܩܝܢܐ ܩܐ ܒܢ ܫܢ̈ܐ ܕܡܝܢܐ ܐܡ ܡܝܐ ܟܘ ܢܘܩܨܝ، ܐܘ ܕܝܣܟ ܟܘ ܢܘܥܡ ܘܚܝܠܘ ܟܘܙܐ ܥܠܐ ܠܩܘܕܪ ܡܘܝܕܘ ܚܝܠܐ. ܘܕܡܝܢܐ normal، ܝܢܐ ܩܕ ܚܕ ܟܬܝܘ ܥܠܝܡܘ، ܠܐ ܠܬܚܡܐ 30 ܫܢ̈ܐ، ܐܘ ܕܝܣܟ ܟܘ ܕܡܝܢܐ ܚܕܘܚܐ ܝܠܗ، ܗܘܚܐ ܗܢܘܝܘ، ܡܝܘܢܘܝܘ. ܒܣ ܒܢ ܫܢ̈ܐ ܟܘ ܢܫܝܦܘ، ܟܘ ܢܘܫܦ ܘܟܘ ܗܢܘ، ܝܢܐ ܩܕ ܟܘ ܢܘܫܦ ܟܘ مجرح. ܡܘܚܐ ܟܘ sprickor ܐܘ مجرح، ܟܘ ܕܝܣܟ ܒܪܘܟ ܕܡܝܢܐ، ܐܘ ܣܬܐ ܟܘ ܒܘܕܐ ܕܘܒܐ ܟܝܘ ܕܘ ܚܨܘ، ܘbalance ܕܡܝܢܐ ܕܟܬܝܘ ܥܠ ܐܘ ܚܨܘ ܠܓ ܡܬܥܡܐ ܠܗ ܡܘܚܐ ܟܘ ܟܘܝܘ. ܘܡܕܐ مهم، ܚܕ ܩܘܕܪ ܣܘܝܡ ܚܘܬ ܒܪܢܘܫܘ، منقص ܐܘ ܟܝܘܝܕܐ ܘܕܘ ܪܘܫܘ. ܕܡܝܢܐ ܐܝܢܐ ܩܕ ܐܘ ܚܨܘ ܕܟܬܝܘ جريحܘ، ܓܠܘܙܡ ܚܕ ܡܩܘܐ ܐ muscular ܟܬܢܐ ܚܕܘܪܐ، ܐ muscular ܛܥܘܢܝܐ muscular ܐܢܐ ܩܐ ܘܚܝܠܘ. ܐܝܢܐ ܩܝܘ، ܚܒܠܟܐ ܠܐ ܗܘܐ ܒܡܘܡܘ، ܒܣ ܟܘ غلبة ܛܘܛܪ، ܩܘܕܪ ܥܘܝܫ ܚܝܐ، ܕܠܐ ܟܝܘ غلبة ܘܕܠܐ ܓܠܘܙܡ ܡܘܝܕ ܚܒܝܐ ܕܡܕܘܢܐ ܕܘܢ ܩܘܪܘ. ܘܡܘܩܨܝ ܕܡܦܢܐ ܗܘܐ ܠܘܟ ܥܠ ܫܝܠܝܕܐ ܥܠ ܓܘܓܘ ܟܘܡܪ ܐܝ ܟܪܝܕܐ ܡܢ ܝܢܐ ܩܘܣܝܐ ܟܘܡܪ. ܟܪܝܕܐ ܡܢ ܕܘ ܪܘܫܘ. ܪܡܘܫܘ. ܕܘ ܪܘܫܘ. ܕܘ ܪܘܫܘ. ܕܘ ܪܘܫܘ. ܕܡܝܢܐ ܐܝܢܐ ܩܕ ܟܘ spend ܡܩܕ ܕܘܐ ܘ spend ܟܘ ܟܝܘ، ܒܨܪ ܘܟܝܘ ܣܬܐ ܕܡܝܢܐ ܗܢܘܝܘ. طبيعي، ܐܝܢܐ ܩܐ ܚܕ ܠܓ ܡܒܪܡ ܘܠܓ مستعمل ܐ muscular ܗܕܐ ܟܘ ܚܪܒܬܪ، ܒܙܒܢܘ، ܒܙܒܢܘ، ܝܘܡܘ ܒܝܘܡܘ ܟܘ ܚܪܒܬܪ. ܒܣ ܐܝܢܐ ܩܐ ܚܕ ܡܕܪܫ، ܕܪܘܡܫ ܐ muscular، ܐܝܢܐ ܩܐ ܓܙܐ ܐܕܡܐ ܥܠܝܗ، ܓܪܡܫܝ، ܓܡܣܢܘܚܝ، ܐܝܢܐ ܩܐ ܐܘ ܟܝܘ ܓܢܘܩܨ. ܒܠܟܐ ܠܐ ܓܙܐ ܒܣ ܟܘ ܢܘܩܨ ܘܗܢܘ، ܝܥܢܝ ܚܕ ܡܘܝܕ ܚܒܝܐ ܕܡܕܘܢܐ، okay. ܐܘ ܩܛܘܥܐ ܐܘ ܟܝܘ، ܩܛܘܥܐ ܒܣ ܠܓ ܡܢܦܥ، ܙܒܢܘ ܝܪܝܟܘ. ܗܘ ܕܡܝܢܐ ܚܘܬ ܟܘ ܟܡܐ ܣܥܬ ܝܘ ܗܘ. ܝܐ، ܡܘܩܨܝ ܫܩܠܘܟ ܒܓܡܐ ܡܢܝ ܕܘ ܪܗܛܘ ܘܪܡܫܐ ܐܢܐ ܩܐ، ܠܐ ܫܟܠ ܚܪܢܐ ܠܘܟ ܢܘܝܚ ܠܘܟ. ܠܐ ܥܕܘ ܬܠܓܘ ܩܫܝܐ. ܥܕܘ ܠܐ ܛܘܪܐ ܕܘܟܬܐ ܡܝܕܐ ܕܘܬܐ ܕsolution ܩܐ ܚܪܬܐ. Problem ܓܙܘܝܕ. ܫܒܘ ܡܢ ܣܘܝܣܪܐ ܟܘܡܪ ܐܘܢܘ ܗܘܝܢܘ ܡܚܨܝ عملية ܕܘ فتق، ܕܝܣܟ ܒܪܘܟܝܘ، ܝܥܢܝ ܟܘܡܪ ܒܝܢ ܫܝܒܐ، ܒܣܘܝܣܪܐ، ܥܝܢܝ ܒܘ ܫܟܠ ܕܘ system ܟܡܐ ܕܗܬܐ ܐܘܣܝܘ. ܟܘܡܪ ܗܘܝ ܚܨܝ ܛܘ، ܐܡܐ ܟܬܠܝ ܟܝܘ ܒܥܛܡܝ ܘܠܪܓܠܝ ܟܘ ܡܥܓܙ ܠܝ. ܗܫ ܡܢ ܟܐ ܒܣܡܢ ܟܘܡ ܫܝܠ. ܗܢܘ ܕܡܝܢܐ ܐܡܪܠܢ ܐܝܢܐ ܩܕ ܟܘ ܟܝܘ ܕܘ ܚܨܘ ܟܘ ܡܙܪ ܐܘ ܘܪܝܕܐ، ܐܘ ܘܪܝܕܐ ܕܘ ܣܢܪ، ܟܘ ܡܘܚܐ ܕܡܝܢܐ ܟܘ ܡܛܒܙ، ܟܘ ܢܘܩܨ ܘܩܘܐ، ܗܘ ܚܕ ܡܕܘܢܐ ܐܝܢܐ ܩܕ ܟܣܡܝܢܐ عملية، ܡܪܚܝܢܐ ܠܐ ܘܪܝܕܐ ܘܡܝܕܝܢܐ ܘܒܝܢ ܫܝܒܐ ܘܕܝܣܟ ܒܪܘܟ، ܘܟܝܘ ܓܢܘܩܨ ܒܣ ܟܝܘ ܕܘ ܚܨܘ ܕܡܝܢܐ ܗܘ ܟܘ ܦܘܝܫ. ܘܗܘ ܓܠܘܙܡ، ܡܘܚܐ ܐܡܪܠܝ ܕܡܝܢܐ ܓܠܘܙܡ ܚܕ ܚܘܙܐ ܘܓܪܚܘ ܐܝ ܕܪܒܐ ܘܟܝܘ ܡܢ ܟܝܘ ܟܬܠܐ ܝܥܢܝ ܕܡܝܢܐ ܒܣ ܟܝܘ ܕܘ ܪܓܠܐ، ܟܝܘ ܕܘ ܚܨܘ، ܡܘܚܐ ܓܡܢܩܝܢܐ ܐܝ عملية ܟܬܝܘ ܠܘ ܟܝܘ ܓܡܢܦܥ. ܕܡܝܢܐ ܒܠܟܐ ܓܠܘܙܡ ܠܗ ܣܬܝܠܘ ܦܪܚܘܢ ܕܡܝܢܐ ܡܨܪ ܐ ܚܡܪܐ ܒܚܕܘܕܐ ܒܒܪܝܓܝ. ܐܝܢܐ ܩܕ ܕܘ ܪܘܫܘ ܓܠܘܙܡ ܕܙܐ ܒܘ ܢܘܩܨܘ 6 ܝܪ̈ܚܐ ܕܡܝܢܐ ܒܨܪ ܡܝ عملية ܕܘ ܪܘܫܘ غلبة مهم ܘܝܘܡܘܝܘ ܓܠܘܙܡ ܚܨܘܝ ܡܘ ܕܘ ܪܘܫܘ. ܐܝܢܐ ܩܕ ܠܐ ܡܢܦܥ ܠܗ ܐܘ ܡܕܐ ܚܪܢܐ ܘܐܝܢܐ ܩܕ ܐܘ ܟܝܘ ܕܦܘܝܫ، ܚܕ ܕܘܝܐ غلبة عاجزܘ ܡܝܢܐ، ܠܐ ܩܘܕܪ ܥܘܝܫ ܡܘ ܟܝܘ، ܐܝܢܐ ܩܝܘ ܣܬܝܠܘ ܦܪܚܘܢ ܟܘ ܣܡܝܢܐ ܝܥܢܝ ܟܘ ܡܨܪܝܢܐ ܐ ܚܡܪܐ ܒܚܕܘܕܐ ܒܒܪܝܓܝ. ܝܐ. ܗܘܚܐ ܗܫܐ ܫܝܘܠܐ ܚܘܙܝܢܘ ܒܘ YouTube. ܟܬܒܐ ܠܝ ܚܒܪܘ ܒܐܠܡܢܝܐ ܘܚܒܪܐ ܕܦܪܝܕ ܣܓ، ܗܝ ܣܬܐ ܗܘܝܐ ܝܠܗ ܟܘܡܢܘ ܕܝܣܟ ܒܪܘܟ، ܗܢܘ. ܡܫܝܐ ܝܠܗ ܠܝ ܫܡܝܩܐ ܡܝܬܐ ܚܪܣܬܘ. ܟܙܐ ܠܗ ܠܐܢܝ ܗܘܚܐ، ܗܢܝ ܕܟܬܐ ܕܝܣܟ ܒܪܘܟ، ܗܢܝ ܕܟܬܐ فتق ܕܘ ܚܨܘ. ܝܥܢܝ ܐܝܡܐ ܟܠܘܙܡ ܡܘܛܢ ܠܕܘܟܬܘܪ ܕܡܝܢܐ ܩܐ عملية، ܝܥܢܝ ܡܢ ܕܪܓܐ ܟܝܬܘ ܚܕ ܟܠܘܙܡ ܒܩܡܝܬܘ ܣܝܡܐ ܡܓܪܒܐ، ܗܘܠ ܡܘܛܐ ܠܘ ܫܠܦܐ ܐܘܣܝܘ. ܐܚܢܢ ܟܘ ܒܥܝܢܐ ܐܘ ܫܠܦܐ، ܒܣ ܠܟܠ ܢܘܫܘ ܠܓܠܘܙܡ. ܕܡܝܢܐ ܐܘ فتق ܘܒܝܢ ܫܝܒܐ، 430، ܡܘ ܒܪܢܫܐ ܩܘܝܬ ܠܗ. ܝܥܢܝ ܡܝܕܐ غالباً normal ܝܘ، ܝܥܢܝ ܟܠ ܢܘܫܐ ܟܬܠܗ. ܟܠ ܢܘܫܐ، ܝܥܢܝ ܠܐ ܟܠ ܢܘܫܐ، ܒܣ 430 ܕܡܝܢܐ ܟܝܬܘ risk ܚܕ ܩܘܝܬ ܠܗ ܠܘ. ܕܡܝܢܐ ܚܕ ܗܘܐ ܠܗ ܡܘ شخصت ܒܘܕܝܐ، 430 ܡܢܝ ܩܘܝܬ ܠܗ ܒܘ ܥܡܪܬܐ Bandscheibenvenenbruch. ܐܢܐ ܩܐ ܡܢܝ، 460، 70 ܒܝܪܚܐ ܟܐ ܢܘܝܚܝ. ܕܡܝܢܐ ܐܘ ܟܐ ܓܡܪܦܝ. ܘܡܘܚܐ ܟܐ ܢܛܪܝܢܐ ܚܡܫܐ ܐܫܬܐ ܫܒ̈ܐ، ܟܐ ܚܘܙܝܢܐ ܐܝ ܕܪܒܐ ܟܐ ܙܐ ܘܙܒܢܐ. ܓܢܘܝܚ ܡܩܘܡ ܪܘܚܐ ܐܘ ܠܐ ܓܢܘܝܚ. ܐܝܢܐ ܩܐ ܟܐ ܚܘܙܝܢܐ ܐܘ ܟܐ ܠܐ ܓܢܘܩܨ، ܡܥܢܝܐ ܝܢܐ ܐܘ ܟܐ، ܐܘ Bandscheibe ܕܡܝܢܐ ܐܘ Disc-Bruch ܠܐ ܓܢܘܝܚ، ܐܝܢܐ ܩܐ ܟܐ ܒܝܢܐ، ܝܥܢܝ ܟܐ ܡܝܢܐ ܐܝܢܐ ܩܐ ܓܠܘܙܡ ܠܘܟ عملية. ܘܗܐ، ܬܠܬܐ ܝܪ̈ܚܐ 490 ܓܢܘܝܚܝ ܕܠܐ عملية. ܘܟܐ ܣܝܡܝܢܐ ܕܡܝܢܐ، 405 ܦܪܣܢܬܐ عملية ܠܘ Bandscheibe، ܝܥܢܝ غالباً ܢܘܩܘܨܐ، ܝܥܢܝ ܓܠܘܙܡܐ عملية. ܐܘܢܘ، تقريباً ܡܩܘܐ، ܗܘܝ 25 ܫܢ̈ܐ ܟܘܡܢܘ، ܫܢܬ 7، 8، 90. ܢܩܐ ܗܘ ܚܕ ܡܠܘܬܐ ܕܟܬܘ ܟܬܠܝ غالباً problem ܒܩܕܘܠܝ، ܘܕܪܘܥܝ ناشف، ܐܙܝܢܘ، ܐܡܝ Disc-Bruch ܝܘ. ܠܐ ܟܘܕ ܥܢܣܬܐ ܡܢ ܝܘ Disc-Bruch، ܡܢ ܝܘ Disc-Bruch ܝܥܢܝ. ܘفتق ܕܩܕܘܠܘ نافق. ܐܙܝ، ܬܪܝ ܬܠܬܐ ܝܘܡܐ ܗܘܐ ܠܝ Voltaren، ܡܚܒܐ ملتهب ܝܠܗ غالباً. ܒܬܪ ܒܬܠܬܐ ܐܪܒܥܐ ܝܘܡܐ ܚܕ ܠܐ ܬܘܐ ܗܘ. ܘܐܙܝ ܒܚܕܘܢܐ ܩܐ ܓܫܬܝ ܟܘܣܝܘ. ܗܢܘ ܟܐ ܒܝܬܘ ܝܥܢܝ ܢܩܘܬܐ ܟܐ ܒܝܬܘ ܚܕ ܐܘ disc نافق ܘܕܘܥܪ ܒܚܕܘܢܐ ܩܐ ܚܕ ܠܐ ܗܘܝ ܬܡܝܕܐ؟ ܫܪܘܠܘ. ܝܥܢܝ، فرق ܒܐܝ ܕܪܒܐ، ܢܩܘܬܐ ܕܡܝܢܐ ܐܘ disc ܗܘ ܚܕ ܗܢܘ ܟܬܠܗ ܚܕܘ ܫܘܪܐ، ܚܕܘܪܐ، ܗܢܘ ܕܟܬܝܘ ܒܓܘܗ، ܗܢܘ ܕܟܐ نافق، ܟܐ ܕܘܝܫ ܥܠܘܐ ܘܪܝܕܘ. ܒܬܪܝ ܫܟܠܬ. ܗܡ ܬܘܪ ܠܗ ܕܡܝܢܐ ܓܘܪܚ ܠܗ، ܗܡ ܣܬܐ ܟܐ ܚܕ التهاب ܒܘܪܝܕܘ. ܐܝܢܐ ܩܕ ܐܘ التهاب ܟܐ ܢܘܩܨ، ܓܡܪܦܐ ܐܘ ܟܐܒܐ. ܐܬܪܝ ܡܝܕܘܢܢ̈ܐ ܓܠܘܙܡ ܕܩܢܐ ܕܡܘܚܝ، ܝܥܢܝ ܕܘܒܐ ܣܒܒ ܕܘ ܟܐܒܐ. ܘܗܢܐ ܕܡܝܢܐ ܗܢܝ ܝܢܐ ܩܕ ܗܘ ܟܐ ܡܓܪܚ، ܟܐ ܚܝܦܐ، ܟܐ ܚܕܘ ܒܪܩܐ، ܡܘܚܝ، ܗܢܐ ܡܢ ܬܪܝ ܬܠܬܐ ܣܥܬ ܟܐ ܡܪܦܐ ܐܘ ܟܐܒܐ ܓܢܘܝܚ. ܘܗܢܐ ܣܬܐ ܕܡܝܢܐ ܒܝܘܡܐ، ܐܘ ܣܬܐ ܗܢܐ غالباً ܝܪܚܐ ܐܘ ܫܢ̈ܐ ܣܬܐ ܗܘܠ ܓܢܝܚܐ. ܐܠܘ ܗܢܘ ܕܠܐ ܠܥܠ ܚܠܨܢܘ ܡܝܢܐ، ܒܣ ܕܠܐ ܠܬܚܬ ܕܘ ܚܨܘ، ܕܠܐ ܠܬܚܬ catastrophe ܝܘܣ ܝܥܢܝ. ܐܢܐ ܩܐ ܒܚܪܝܬܘ ܓܘ ܣܘܦܝܢܐ ܬܚܬ ܕܘ ܫܠܦܝܕܘ. ܕܘܒܝܢܐ ܠܚܙܒܠܘ ܣܐ، ܝܐ ܡܬܪܐ ܣܐ. ܚܝܪܝܢܐ ܒܘ YouTube ܣܬܐ ܟܬܒܐ ܟܘܡܢܘ، ܟܡܘ ܫܝܘܠܐ. ܚܘܙܝܢܐ ܠܚܕܘ ܐܩܟܝ ܟܘܡܪ، ܫܠܘܡܐ غلبة، ܠܚܒܪܘ ܝܕܝܕܘ ܚܒܪܘ، ܦܪܘܦܣܘܪ ܕܟܬܘܪ ܐܕܝ، ܟܘܒܝܠܘܟ ܟܘܡܢܘ ܫܠܘܡܐ ܝܢܐ ܠܐ ܬܝܘ ܗܢܘ، ܫܝܘܠܘ، ܟܝܬܘ ܚܪܝܢܘ، ܟܘܡܪ، ܟܘܫܘܪܘ ܐܡܝܢܘ ܣܬܡܪ ܕܐܬܪܝܓܠ ܒܢܕܬ ܣܝܡܢܝܢ. ܗܐ، ܗܢܘ ܛܒܐ ܕܡܡܛܐ ܠܗ ܠܒܘܠܝ ܝܠܘ. ܗܐ ܐܝܢܐ ܩܕ ܣܘܚܐ غلبة، ܝܥܢܝ ܐܘ ܚܕ ܕܐܝܡ ܬܘܐ ܠܗ ܚܕ ܒܝܫܐ ܒܬܘܢܐ ܩܐ ܬܪܬܝ ܬܠܬ ܣܘܚܐ، ܣܚܘܝܘ. ܕܩܘܠܥ ܒܣܟܠܝܬ، ܟܘ ܗܢܐ، ܟܘ ܒܝܢ ܚܪܗܝܬ، ܝܥܢܝ ܟܘ ܡܝܕܝܥܦ ܐܘ ܓܪܡܘ، ܟܘ ܣܒܒ ܡܝܕܝܥܦ ܐܘ ܓܪܡܘ، بالعكس ܕܡܝܢܐ ܗܐ ܐܝܢܐ ܩܕ ܪܘܗܬ ܘܡܗܠܟ، ܗܘ ܚܕ ܚܝܨܘ. ܗܢܘ ܟܡܥܘܢ، ܐܘ ܓܪܡܘ، ܬܘܐ ܩܘܝܬܪ ܐܘ ܣܟܠܬ. ܗܢܘ ܫܝܘܠܘ ܐܢܐ ܩܐ ܗܢܘ ܫܡܘ. ܡܢ ܟܡܬ ܐܘ ܣܚܘܝܘ ܐܘ ܒܣܟܠܬ ܟܡܪܦܢ ܐܘ ܓܪܡܘ، ܕܟܘ ܪܦܝܘ، ܒܣ ܐܘ ܪܗܬܘ ܐܘ ܗܠܟܘ ܚܝܨܘ، ܟܡܩܘܢ ܐܘ ܓܪܡܘ، ܐܘ ܕܘܪܫܐ ܟܠܗ مهم ܝܐ ܠܡܝܢܐ ܠܘ ܓܘܫܡܐ، ܡܩܘܝܐ ܗܡ ܐܘ ܓܪܡܘ ܘܗܡ ܣܬܐ ܐܡ muscular ܐܘ ܡܝܕܘܢܐ ܚܪܝܢܐ. ܒܣ، ܟܝܬܘ ܠܘ ܓܪܡܘ، ܟܡܝܢܐ ܠܗ ܘܚܝܠܘ ܗܘܚܐ، ܟܡܝܢܐ ܠܗ ܣܬܘܬܐ، ܬܝܢܐ ܩܕ ܡܝܢܐ ܪܘܗܬ، ܗܢܘ، ܡܚܘܐ ܠܗ ܬܘܛܪܝܘ ܕܡܩܘܝܐ ܐܘ ܓܪܡܘ. ܝܥܢܝ l'öppning، ܡܪܗܬܘ. L'öppning. ܐܘ ܣܬܘ ܕܡܝܢܐ ܣܬܘܬܐ ܟܡܝܠܗ. ܗܘ ܬܘܛܪܝܘ ܟܡܩܘܝܐ ܐܘ ܓܪܡܘ ܫܪܘܠܘ. ܘܩܠܘܥܐ ܕܘ ܒܣܟܠܝܬ؟ ܩܠܘܥܐ ܕܘ ܒܣܟܠܝܬ، ܝܥܢܝ ܟܘ ܕܘܪܫܐ، ܝܥܢܝ ܗܘ ܣܬܐ ܛܘܪܝܘ. ܟܘܢܕܝ ܚܘܢܝܘ. ܟܘܢܕܝ ܚܘܢܝܘ. ܠܟܘܒܐ ܐܣܬܘ ܬܪܢܐ ܟܐ ܕܪܒܢܟ ܝܥܢܝ. 630 ܡܘܣܚܘܝܐ. ܡܘܣܚܘܝܐ ܕܡܝܢܐ ܠܝܬܠܗ، ܕܡܝܢܐ ܝܘܩܪܐ ܠܝܬܠܗ. ܘܒܣܟܠܝܬ ܟܘܝܪܐ ܩܘܬ ܗܢܘ ܘܝܪܘܝܢܐ ܩܬ ܓܢܝ ܟܘܝ ܟܝܟܐ 30، ܒܣ ܡܘܣܚܘܝܐ ܠܐ. ܡܘܣܚܘܝܐ ܦܠܓܐ ܕܘ ܛܥܢܘ ܙܬܢܐ ܡܐ ܟܘ ܛܥܢܝ، ܝܥܢܝ ܠܟܘܒܐ belastning، ܠܟܘܒܐ ܛܥܢܘ ܥܠ ܟܘܒܐ ܠܘܚܨܘ، ܥܠ ܩܝܘ ܕܡܝܢܐ ܢܩܚܪܝܬܘ ܓܠܘܙܡ، ܐܡܐ ܛܥܢܝ ܠܘܟ. ܘܐ muscular ܢܩܚܘܝܐ ܟܘܒܐ. 30 ܠܐ. ܝܥܢܝ ܟܠ ܕܘܪܘܫܘ، ܗܢܝ ܘܒܪܢܘܫܘ ܕܟܬܠܗ ܟܐܒܐ ܕܘ ܚܨܘ، ܒ190، ܐܘ ܒܠܟܐ ܠܐ 90 ܒܣ ܒ170 ܓܢܘܝܚܐ ܐܢܝ ܘܟܡܬܥܡܠܝ ܘܟܐܒܐ ܕܘ ܚܨܘ ܒܘ ܕܘܪܘܫܘ. ܐܝܢܐ ܚܕ ܠܐ ܡܕܪܫ ܟܘܝܐ ܚܪܒܬܪ ܘܒܘ ܙܒܢܐ ܟܘܝܐ ܙܬܪ ܘܙܬܪ ܘܙܬܪ. ܡܘܚܐ ܕܘܪܘܫܘ غلبة مهم ܝܘ. ܐܝܢܐ ܩܐ ܠܓܠܘܙܡ ܫܠܦܘ. ܠܐ، ܝܥܢܝ ܟܡܐ ܕܙܘܚܨܡ ܕܘܪܘܫܘ ܕܠܘܬܐ ܩܘܡܝܕܝ. ܗܘ ܚܕ ܩܘܡܝܕܐ. ܒܣ ܝܘ ܟܡܦܪܓܝ ܟܡܚܪܘܝܢܐ ܪܘܚܝܢܐ ܒܣ ܡܣܝܢܐ ܗܠ ܫܘܠܐ. ܡܦܪܓܘܢܐ ܡܒܪܝܬܘ ܟܠܗ ܟܬܠܘܟ ܫܠܘܡܐ ܗܘܡܐ ܐܘܣܬܪܠܝܐ ܥܒܕܘ ܣܡ ܡܠܟܐ. ܢܡܪܘܕ ܒܪܢܛܘ، ܐܚܘܢܘܟ ܝܘ ܟܡܫܪܟ ܝܘ. ܗܘ ܠܐ ܝܬܝܒ ܒܐܘܣܬܪܠܝܐ ܓܪܓ. ܗܪ ܟܐ ܩܪܝ ܝܘ. ܝܐ. ܚܘܙܝܢܐ ܒܪܣܘܡ ܡܠܟܐ ܬܘܕܝ ܠܘܣܝܘ ܒܪܢܛܘ، ܟܘ ܛܠܒܢܘ ܠܗ ܟܘܫܘܪܐ ܟܘܡܪ. ܬܘܕܝ غلبة. ܝܐ، ܗܘ ܚܕ، ܕܡܕܘܡܝܢܐ ܐܘܣܝܘ ܚܘܙܝܢܐ ܐܘܢܘ ܟܬܒܐ ܠܝ ܗܫܐ، ܒܝܠܝ ܣܬܝܕܝ ܫܝܘܠܐ. ܗܫ ܠܐ ܡܦܢܐ ܠܢ ܥܠܝܗ. ܡܠܘ ܒܣ ܝܘ. ܚܙܝܢܐ ܡܦܝܫ ܠܘܟ. ܟܬܒܐ ܡܝܩܡ ܒ11 ܫܢ̈ܐ ܡܕܐ، ܣܡܝ ܠܘܟ ܗܬܐ، ܬܪܓܘܡܘ ܟܬܒܐ ܬܪܡܝܬܘ ܕܐ ܫܘܬܘܣܐ ܥܡ ܚܕܘܕܐ ܡܢ ܐܘܪܘܦܐ، ܝܥܢܝ ܣܡܐ ܠܗ. ܬܪܡܝܬܘ. ܐܫܡܘ ܥܕܘ ܢܦܩܝܢܐ ܡܘ médecine، ܐܢܐ ܕܥܪܝܢܐ ܢܩܚܪܝܬܘ ܐܫܡܘ social، ܝܥܢܝ ܠܐ مسائلاني. ܗܬ، ܗܘܬ، ܝܥܢܝ، ܥܕܘ professor ܒܐܝܣܚܐ ܕغلبة ܕܝܠܢܝܬܘ ܘܚܡ ܐܩܡܘܝܐ ܒܣܘܝܕ. ܒܣ ܐܘܣܝܘ ܐܘ ܕܪܒܘ ܠܘ carrière، ܝܥܢܝ ܠܝ ܕܘܟܬܘ ܕܡܛܬ. ܗܘ ܚܕ ܡܣܘܝܘ ܗܘܐ ܝܣܬ غلبة ܒܪܡܬ ܦܬܠܬ ܘܝܣܘܩܬ ܢܚܘܬܬ ܗܘܐ؟ ܫܪܘܠܐ ܐܠܝ ܟܬܒܐ ܒܪܡܬ غلبة. ܒܣ ܒܣܘܝܕ ܟܬܒܐ غلبة إمكانات. إمكانات أغلبية ܢܩܕ ܡܝܢܐ ܚܕ مولد ܒܣܘܝܕ. ܟܬܒܐ غلبة إمكانات ܥܠ ܚܕ ܟܘܬܐ ܥܘܠܐ ܫܘܢܘ ܐܘ system ܟܬܒܐ. ܒܣ ܐܚܢܢ ܕܡܝܢܐ ܢܩܕ ܐܬܝܢܐ ܠܐ ܬܘܐ ܡܝܕܘܢܢܝ، ܢܩܘܨܐ ܘܝܢܐ ܝܥܢܝ. ܗܘܠ ܥܕܘܣ ܝܥܢܝ ܢܩܘܨܐ ܝܢܐ ܠܬܝ ܐܘܢܘ ܟܬܠܝ نقصانية ܙܬܪ ܡܢܐ ܒܢܝܕܝ. ܩܝܘ ܗܢܟ ܗܘܢ ܗܪܟܐ ܟܘܕܝ ܠܗ ܫܘܢܘ ܠܐ ܬܥܬܩܘܬܘ. ܐܢܐ ܩܐ ܐܚܢܢ ܟܘܝܢܐ ܢܩܘܬ ܢܩܫܝܢܐ ܡܚܒܪܘܢܐ ܚܕܘܬ، ܟܬܠܝ ܚܒܪܘ ܣܡܝܪ ܫܪܘ ܕܘܟܬܘܪܝܘ، ܗܝ ܣܬ ܟܘܡܝܢܐ ܐܚܢܢ ܒܕܝܠܢ ܠܐ من صفر، ܐܚܢܢ ܒܕܝܠܢ ܒܘ minus. ܐܢܐ ܩܐ ܗܢܟ ܠܓܠܘܙܡ ܥܝܫܝ ܘܡܝܕܐ ܘܗܢܟ ܟܬܐ ܕܡܝܢܐ، ܕܘܟܬܘܪ ܪܟܝܒܘ ܡܠܚܝ ܥܠܗ. ܒܣ ܐܚܢܢ ܕܐܬܝܢܐ ܝܥܢܝ ܡܝܢܐ، ܠܫܢܐ ܢܩܘܨܘ، إنجليزي ܢܩܘܨܘ، ܐܡܐ ܕܘܢܢܝ، ܢܩܘܨܘ، ܒܟܠ ܡܕܐ، ܒܣ جاهد ܠܝ، ܝܥܢܝ ܕܡܝܢܐ ܥܠ ܟܬܒܐ ܠܗ ܐܘ ܢܝܫܘ ܕܘܝܢܘ، ܘܣܡܠܝ ܒܣ ܟܬ ܡܕܐ ܚܪܢܐ ܣܬܢܐ ܟܬ ܩܪܬܘܣܬܐ، ܕܠܘ ܡܝܐ ܣܬܝܕܝ، ܒܠܟܐ، ܝܥܢܝ ܠܓܢܘ ܓܚܘܝܢܘ ܩܝܘ، ܗܝ ܡܕܠܐ ܐܘ ܛܥܢܘ ܝܩܘܪܘ ܕܘ ܒܝܬܘ، ܬܝܪܝ ܗܘܐ ܕܐܢܐ ܥܝܡ̈ܐ، ܟܘܡܢܘ ܟܝܬܘ ܗܘܣܬܐ ܕܡܝܢܐ، ܒܘܓܝ ܠܝܕܝ ܗܘܝܐ ܗܘܚܐ، ܒܣ ܥܕܘ ܕܡܝܢܐ ܠܟܘܐ. ܥܕܘ ܟܠܘܙܡ ܡܫܝܚܬܐ ܓܘܠܐ. ܐܘܬ ܡܪܘ ܠܐܢܐ ܥܝܡ̈ܐ. ܝܥܢܝ، ܟܝܬܘ ܐܡܐ ܕܘܢܢܝ ܢܩܕ ܡܝܢܐ ܬܪܝ ܕܥܕܘ ܕܓܥܝܫܝ، ܟܠ ܐܬܪܐ، ܝܥܢܝ، ܟܘܢ ܝܘܠܘܦܐ، ܟܘܕܢܐ ܠܒܝ ܨܘܒܘ، ܟܬܠܗ carrière، ܓܠܘܙܡ ܚܡܥܘܢ ܚܕܘܬܐ. ܝܥܢܝ، وضع ܡܫܚܠܦ، ܠܐ ܬܝܘܚ ܕܡܝܩܡ. ܒܣ ܐܘܢܘ ܒܘܪܢ ܝܕܝ ܐܘܣܝܘ ܗܬܘ ܕܒܕܠܟܘ تحت صفر ܒܘ minus، ܓܒܠܐ ܒܝ، ناجح ܗܢܝ ܕܐܬܢ ܗܘܚܐ ܡܘ minus، ناجحي ܛܘܬܪ ܡܢܝ ܟܬܢܐ إمكانات ܩܘܡܝܐ ܦܪܝܣܐ، ܠܟܠ ܥܝܒܝ ܩܝܡܬܐ. ܝܥܢܝ، ܐܝ ܟܢܘܬܐ ܝܘ، ܐܝ ܦܝܣܐ، ܐܝ ܕܡܝܢܐ، ܐܝ ܥܣܩܘܬܘ، ܠܐ ܬܘܐ ܠܗ ܓܢܝܗܝ ܚܘܣܬܐ ܗܘܚܐ، ܚܕ موتور ܬܦܩܘ ܠܟܘ. ܒܝܪ ܫܪܘܠܘ ܝܘ، ܒܝܪ ܐܝܢܐ ܩܕ ܚܕ ܚܘܙܐ ܡܕܐ زحمة ܝܘ ܡܘܛܬ ܠܗ ܢܩܘܬ ܟܘܐ ܗܢܘ، ܐܢܪܚܘܝ ܟܘܐ ܒܝܠܚܐ ܗܘܠ ܚܕ ܡܘܛ ܗܠ ܬܡܐ. ܒܣ ܐܝܢܐ ܩܕ ܟܝܬܝܘ، ܝܥܢܝ ܟܬܠܘܟ ܟܠ ܝܘܡܐ، ܦܝܪܐ ܩܘܡܐ ܠܟܘܚܠܬܐ. ܒܣ ܐܝܢܐ ܩܕ ܫܬܘ ܢܩܐ، ܐܝܢܐ ܩܐ ܟܘ ܒܣܡܝ ܐܦܝܪܢܝ ܟܘ ܒܥܬ ܡܘܛܬܝ. ܐܢܐ ܩܐ ܗܢܘ ܣܬܐ ܗܘ ܚܝܘ. ܒܣ ܟܡܢ ܟܝܬܘ إمكانيات ܒܣܘܝܬ، ܡܢ ܐܙܝܢܘ ܫܒܬܐ ܕܦܐܬ ܓܒܐ ܚܘܢܘܢܝ ܒܣܘܝܣܪܐ، إمكانية ܕܝ ܩܪܝܐ ܫܟܠ ܚܪܝܢܘ ܬܡܐ. ܡܢ ܟܬܠܘܟ ܐܝܢܐ ܩܕ ܠܘܬ ܟܘ ܗܫ 13 ܫܢ̈ܐ ܟܘ ܣܘܚܪܝ ܩܘܡܝܐ ܐܝܢܐ ܩܕ ܠܘܬ ܟܫܝܪܘ، ܕܡܝ ܗܕܟܐ ܙܘܚܝܘ ܒܘ ܦܪܥܘ، ܕܘ ܫܘܓܠܘ ܕܐ. ܒܣ ܗܪ ܟܐ ܒܣܘܝܬ ܡܢ ܕܘܬ 30 ܫܢ̈ܐ ܣܬܐ، ܐܝܢܐ ܩܕ ܕܒܥܬ ܩܘܕܪܬ ܒܘܕܬ، ܐܘ 40 ܫܢ̈ܐ ܩܘܕܪܬ ܡܫܚܠܦܬ ܘܦܪܥܝܕܘܟ، ܒܘܕܬ ܩܘܪܬ ܟܝܬܘ إمكانيات، ܗܡ دولة ܟܘ ܒܝ ܟܠܐ، ܗܡ ܟܘ ܒܝ إمكانات. ܘܟܡܢ ܐܘܢܘ، ܝܥܢܝ، ܦܨܝܚܘܝܢ، ܝܥܢܝ، ܟܚܘܙܝܢܐ غلبة ܡܘ ܥܡܝܕܢ ܡܝ ܥܠܝܡܘܬܐ ܟܘ ܩܘܪܢ، ܟܠܝ، ܝܥܢܝ، ܗܡ ܐܘܣܝܘܬܐ ܗܡ ܦܪܥܘܢܐ ܚܪ̈ܢܐ، ܝܥܢܝ، غلبة ناجحين ܘܟܬܠܝ ܣܒܪܐ، ܝܥܢܝ، ܠܐ ܬܢܘ ܩܐ pessimistic. ܡܚܘܐ ܠܗ ܐܝ ܥܠܝܡܘܬܐ، ܝܥܢܝ، ܫܡܘ ܒܫܡܘ ܓܡܝܕܝ. ܒܣ ܐܢܐ ܩܐ ܚܘܕܡܐ ܩܡ ܐܡܪ ܠܢ ܣܬܐ ܟܠ ܡܕܐ ܣܬܐ ܓܘܠܢ ܕܘ ܚܘܒܐ ܕܘ ܠܒܐ. ܐܝܢܐ ܩܕ ܡܝܢܐ ܘܥܡܐ ܟܠܗ ܠܟܘ ܠܩܘܕܪ ܕܘܐ ܕܡܝܢܐ ܙܠ ܒܝ ܨܘܒܐ ܐܘ ܡܕܪܫ ܟܠܗ ܝܢܐ ܠܩܘܕܪ ܝܢܐ ܕܘܝܢܐ ܐܘܣܝܐ ܘܝܢ ܚܘܢܝܘܪܐ ܘܡܕܐ. ܟܡܢ ܟܠ ܡܕܐ ܓܠܘܙܡ ܘܓܠܘܙܡ ܚܕ ܕܡܩܒܠ ܣܬܐ ܕܡܝܢܐ ܠܐ ܢܥܝܡܐ ܕܐ ܐܘ ܠܐ ܥܠܝܡܘܬܐ ܓܘܠܢ ܕܘ ܠܒܐ ܘܠܒܬܐ ܐܝ ܕܪܒܐ ܟܘܒܐ ܡܢ ܚܘܒܐ ܟܬܐ ܥܠ ܡܢ ܟܘܒܥܝ ܫܘܓܠܝ ܓܠܘܙܡ ܚܕ ܕܘ ܒܠܐ ܣܒܪܐ ܒܘ ܕܪܒܐ. ܐܘܣܝܐ ܕܡܝܢܐ ܥܒܕܘ ܡܬܬ، ܠܝ ܕܘܟܬܘܪ ܕܡܬܬ ܟܬܬ ܦܪܘܦܣܘܪ، ܕܡܝܢܐ 20 ܫܢ̈ܐ ܓܪܫ ܠܗ ܘܗܢܐ ܘܕܪܒܢܘ ܥܡܘܟ. ܬܘܬ ܗܘܐ ܣܘܝܕܝ ܓܘܪܫ ܗܘܐ 20 ܫܢ̈ܐ ܥܡܘܟ ܝܐ ܣܬܐ ܥܠ ܟܬܬ ܢܘܟܪܝܐ ܓܪܫ ܠܗ ܥܡܘܟ ܝܪܚ ܬܪܝ ܟܪܝܬܪ؟ ܠܐ ܥܠ ܟܬܘܢ ܢܘܟܪܝܐ ܒܣ ܥܠ ܐܬܝܢܐ ܡܚܪܐ ܠܣܘܝܕ. ܓܪܫ ܠܗ ܟܫܡܘ ܥܡܝ ܒܠܟܐ 5 ܫܢ̈ܐ ܡܕܐ ܗܘ ܚܕ ܙܘܕܬܪ. ܘܚܕ ܢܘܟܪܝܐ ܚܕ ܟܠܘܙܡ، ܝܥܢܝ، ܫܘܓܠ ܙܘܕܬܪ ܡܘ ܣܘܝܕܝ، ܬܘܥܒ ܙܘܕܬܪ ܡܘ ܣܘܝܕܝ ܠܐ ܓܢ ܩܘܕܪ ܡܘܛܐ ܠܝ ܕܘܟܬܘܪ ܕܟܘܒܥ ܡܘܛܐ؟ ܡܩܕܡܝܢܐ ܐܘܟܝ، ܚܫܒܝܢܐ ܪܘܚܝܢܐ ܢܘܟܪܝܐ، ܒܣ ܗܢܘ ܫܪܘܠܘ ܝܘ. ܐܝܢܐ ܩܕ ܕܒܥܬ ܡܘܛܐ ܕܡܝܕܐ ܕܪܓܐ ܥܠܝܐ، ܓܠܘܙܡ ܣܝܡܬ ܙܘܕܬܪ ܡܘ ܣܘܝܕܝ. ܩܝܘ، ܗܢܟ، ܐܝܢܐ ܩܕ ܕܡܝܢܐ ܕܘܬܐ ܬܪܝ ܕܡܪܓܥ ܫܘܓܠܘ، ܘܐܫܡܘ ܚܕ ܕܘܐ ܠܗ ܐܫܡܘ ܢܘܟܪܝܐ، ܚܝܦ ܬܪ ܚܕ ܓܡܝ ܕܘ ܚܪܝܢܐ، ܚܕ ܩܘܕܪ ܕܘܡ ܪܫܡܐ. ܗܘ ܚܕ ܫܪܘܠܘ، ܕܡܝܢܐ ܕܡܝ، ܗܘ ܗܢܐ ܐܝ ܕܪܒܐ ܝܘ، عادات. عادات. ܝܐ والله، ܡܪ ܐܝ ܕܪܒܐ ܗܘ ܗܘܝ. ܒܚܕܘܢܐ ܩܐ chance ܠܐ ܬܠܝܢܐ ܩܐ ܕܟܪܢ، ܩܕ ܕܟܪܢ ܕܡܝ ܗܢܐ، ܗܫ لحظة ܗܘ ܠܐ ܡܟܢܫܬܘ ܒܝܕ direct ܬܠܐ ܓܙܝ. ܠܐ ܫܪܘܠܘ ܗܘ ܚܕ ܝܥܢܝ، ܟܝܬܘ ܡܝܕܘܢܢܝ، ܒܣ ܫܡܘ ܒܫܡܘ ܕܡܝܢܐ ܐܣܘܝܕ ܘܡܫܚܠܦ، ܝܥܢܝ، ܘمجتمع ܟܘ ܡܫܚܠܦ، ܟܚܘܙܝܢܐ ܒܩܣܬܐ ܚܢܐ ܕܡܠܝܐ ܢܘܟܪܝܐ، ܒܣ ܓܠܘܙܡ ܢܩܐ ܚܪܝܬܘ، ܐܚܢܢ ܣܝܡܝܢܐ ܟܝܟܐ ܙܘܕܬܪ ܡܐ ܣܘܝܕܝ ܕܢܓܚܝܢܐ ܒܕܪܓܐ. ܒܚܣ ܠܘܟ ܡܐ ܩܣܬܐ ܚܢܐ ܕܐܘܣܝܐ، ܝܥܢܝ ܢܩܘܬܐ ܚܕ ܟܙܐ ܠܗ ܩܣܬܐ ܚܢܐ ܕܚܕܝ ܥܕܐ ܦܐܫ ܐܘܣܝܐ ܣܘܝܕܝܐ ܠܟ ܚܘܙܬ. ܢܘܟܪܝܐ ܝܢܐ ܐܣܘܝܕܝܐ ܠܐ ܟܙܢ ܡܗܙܡܐ ܡܘ ܣܘܝܕ، ܝܥܢܝ ܐܘܢܘ ܟܘ ܚܘܙܝܢܘ ܫܡܘ ܫܚܠܘܦܘ ܦܐܫ. ܝܥܢܝ ܗܬ ܠܟ ܚܘܙܬ ܐܘ ܚܕ. ܒܝܠܗ. ܕܐ ܢܘܟܪܝܐ غلبة. ܩܝܘ ܗܘ ܚܕ. ܩܝܘ ܚܕ. ܐܣܘܝܕܝܐ ܚܘܕ ܡܠܢ ܡܝܩܡ ܓܒܝ ܢܡܝܢܐ ܠܦܐܫ ܡܝܕܐ، ܗܢܘ، زحمة ܕܩܘܪܢ. ܗܢܟ ܚܘܙܝܢ ܝܥܢܝ ܟܠ ܟܝܬܘ ܕܪܒܘܢܐ ܦܬܝܚܐ ܓܒܝ، ܒܣ ܠܟ ܡܓܗܕܝ. ܒܣ ܐܚܢܢ ܐܢ ܢܘܟܪܝܐ ܕܡܝܢܐ أغلب ܕܡܝܢܐ ܥܒܕܘ ܟܝܬܘ غلبة ܒܘ ܙܒܢܐ ܚܪܘܝܢܝ ܕܐܬܢ، ܒܨܪ ܡܝ 3 4 ܫܢ̈ܐ ܟܘܙܢ ܠܗ ܒܝ ܨܘܒܐ، ܒܘܕܢ ܒܝ ܨܘܒܐ. ܝܥܢܝ ܟܝܬܘ ܢܥܝܡܝ ܕܟܬܐ ܚܒܪܘܢܐ ܒܝ ܨܘܒܐ، ܦܐܫ 4 ܫܢ̈ܐ ܡܝܕܐ ܗܘ ܚܕ ܕܐܬܢ ܠܣܘܝܕ، ܟܘ ܩܘܪܢ ܒܝ ܨܘܒܐ. ܩܝܘ، ܗܠ ܗܢ ܟܘܒܥܝ، ܟܬܐ ܚܘܒܐ. ܒܣ ܐܣܘܝܕܝܐ، ܐܝ ܥܠܝܡܘܬܐ ܕܐܣܘܝܕܝܐ، ܝܥܢܝ، ܦܐܫܐ ܒܝ ܒܬܡܘܬܐ. ܠܟ ܓܗܕܝ ܗܩܐ. ܘܕܘ، ܒܠܟܐ ܟܘܡ ܕܘܡܝ ܒܘ ܕܪܒܐ ܡܝܕܘܢܐ، ܝܥܢܝ. ܡܝܕܘܢܐ ܒܘ ܫܘܓܠܘܢܐ ܕܒܒܘܬܐ، ܒܝܡܘܬܐ، ܝܥܢܝ ܗܘ ܚܕ، ܒܣ ܠܟ ܡܓܗܕܝ ܚܘܕ ܢܘܟܪܝܐ. ܡܘܚܐ ܟܚܘܙܝܢܐ ܕܡܝܢܐ ܕܪܓܐ ܥܠܝܐ، ܗܡ ܣܬܐ ܒܩܣܬܐ ܚܢܐ، أغلب ܐܢ ܢܘܟܪܝܐ ܟܘ ܡܝܕܝ ܐܕ ܕܘܟ، ܘܬܡ ܕܘܥܪܝܢܐ ܠܘ ܗܢܢܘ، ܠܘ ܬܪܓܘܡܐ ܕܣܡܐ ܝܠܘܟ ܡܝܩܡ ܒ10 ܫܢ̈ܐ، ܡܠܚܡܢܘܬܐ ܕܟܬܝܘ ناجحܬܐ، ܝܥܢܝ ܠܝܟܐ ܬܝܢܬܓܪܚܘܢ ܗܘܐ ܐܫܡܐ ܕܝ ܬܪܡܝܬܝܘ. ܕܡܝܢܐ، ܗܘܝ ܘܥܡܝܕܢ 60 ܫܢ̈ܐ ܒܘ ܣܘܝܕ ܒܘ ܢܘܩܘܨܐ، ܘܟܬܠܘܟ ܗܠ ܒܣܘܝܣܪܐ ܒܐܠܡܢܝܐ، ܐܝܢܐ ܩܕ ܡܫܓܘܠܝܢܐ ܓܘܢܘ ܥܠܘ ܥܡܝܕܢ ܡܢ ܟܡܐ ܬܢܐ ܩܐ ܗܘܝ ܡܠܚܡܢܘܬܐ íntegra ناجح ܒܘ ܡܝܕܢܐ؟ ܠܝܬ ܢܐ ܦܘܠܝܛܝܩܘ، ܒܣ، ܠܐ، ܒܘ ܡܝ ܚܣܪܐ ܕܘ ܗܢܐ، ܒܘ ܢܘܩܙܐ، ܕܘ ܫܘܓܠܐ، ܕܘ carrière، ܕܐ مسائل ܐܢܝ ܝܥܢܝ. ܟܡܢ ܟܠ ܫܢ̈ܐ ܕܟܐܬܐ ܟܘܐ ܛܒܬܪ ܘܛܒܬܪ، ܒܣ ܢܩܥܪܬܐ ܟܝܬܘ ܦܪܫܘܢܐ، مقدمين ܣܥܪܐ ܝܢܐ ܟܘܡܘ، ܗܘܠ ܟܕ ܘܣܥܪܐ ܟܘܡܘ ܟܝܬܘ ܦܪܫܘܢܐ. ܒܣ ܚܕ ܠܐ ܓܠܘܙܡ ܕܚܘܝܪ ܒܘ ܣܥܪܐ ܕܣܬܐ، ܥܠ ܕܟܝܬܘ إمكانات. ܓܠܘܙܡ ܚܕ مستفيد ܡܢ إمكانات ܟܝܬܘ. ܕܠܐ ܚܘܙܐ ܪܘܚܐ ܟܠ ܢܩܐ ܛܘܝܪܘܝܐ. ܝܥܢܝ ܢܩܐ ܕܡܝܢܐ ܐܬܝܢܐ ܡܩܪܝܬܐ ܕܥܪܒܝܐ، ܟܠܗ ناجح ܝܢܐ ܗܩܐ ܟܡܢ ܐܢܝ، ܝܥܠܝ ܡܘܬܝܕܢ ܟܘ ܡܘܠܕܐ ܒܣܘܝܕ، ܐܘ ܒܐܘܪܘܦܐ ܕܟܝܬܘ إمكانات ܓܠܘܙܡ ܚܕ ܡܘܝܕܐ. ܝܥܢܝ ܠܝܬ ܡܝܕܐ ܥܣܩܘ ܘܠܝܬ ܡܝܕܐ ܢܘܟܪܝܐ. ܟܝܬܘ ܦܬܝܚܐ، ܩܝܠ ܚܠܩ ܡܘܝܕ ܠܗ. ܝܐ. ܐܘܣܝܘ، ܐܫܝܪܐ ܕܝ ܬܝܡܝ، ܒܣ ܐܫܐ ܒܫܐ، ܝܥܢܝ، ܐ ܟܘܫܘܪܐ ܘܐ ܬܗܢܝܘܬܐ ܐܠܘܟ ܠܐ ܟܘ ܬܝܡܝ ܗܪܟܐ. ܡܢ ܦܪܓܘܢܐ. ܘܚܪܘܣܬܐ ܐܒܘܢܐ ܚܘܪܝ ܐܒܪܗܡ ܓܪܣ ܟܘܡܪ، ܫܘܒܗܪܐ ܪܒܐ ܟܬܠܢ ܒܘ ܐܘܣܝܘ ܐܕܕ، ܬܗܢܝܘܬܐ ܟܘܫܘܪܐ. ܬܝܒܠܝܐ ܚܕܕ ܣܬܐ ܒܬ ܟܘܬܘܢܢܝ ܝܘܬܘܒܘܪܝ ܟܘܝܘ ܟܡܐ ܟܬܠܢܝ ܒܘܚ ܫܘܒܗܪܐ. ܘܚܛܢܝ ܟܝܬ ܓܠܒܐ، ܫܒܩܘܢܐ ܗܢܝ ܟܠܗ ܕܠܐ ܩܘܕܢܐ ܩܘܪܝܢܢ ܗܢܐ ܟܘ ܦܝܬܝ ܗܢܐ ܟܘ ܝܣܩܝ ܗܘ ܟܘ ܢܘܚܬܝܢܐ ܩܐ ܩܘܡܝܢܐ. ܒܣ ܐܘ ܐܢܫܐ ܝܠܗ ܗܘ ܦܐܫ ܠܝ ܗܪܟܐ ܐܘܣܝܘ. ܕܡܠܝܡܝܢܐ ܐܝ ܬܚܪܙܬܘ ܝܢܐ ܩܐ ܐܘܣܝܘ ܗܘ ܚܕ ܗܢܐ توصية ܚܪܝܬܐ، tips، ܪܢܝܘ ܚܪܝܐ، ܠܗܢܝ ܕܟܬܐ problem ܒܘ ܚܣܘܒܝ ܩܡܝܬܐ ܡܢ ܟܡܬ، ܝܥܢܝ ܕܘܪܫܐ، ܘܢܩܚܪܬܐ ܕܘܪܫܐ ܝܣܬܐ ܡܢ ܟܡܬ. ܟܡܢ، ܗܢܐ مهم ܕܘܪܫܐ ܥܠ ܩܝܐ ܒܡܐ ܬܡܢܝ ܡܘ ܒܪܢܫܐ ܚܕܬܐ ܟܘܝܘ. ܗܡ ܙܒܢܐ ܟܪܝܐ، ܐܘ ܙܒܢܐ ܝܪܝܟܐ. ܒܣ ܐܝܢܐ ܚܕ ܡܕܪܫ، ܐܝܢܐ ܩܝܐ، ܟܘܝܐ control ܥܠ ܟܐܒܐ ܘܠܐ ܓܠܘܙܡ ܠܗ عملية ܐܘ ܠܐ ܟܘܝܐ ܠܗ problem ܪܒܐ ܕܠܐ ܩܕܪ ܫܘܓܠ، ܠܐ ܩܕܪ ܕܥܝܫ ܚܝ̈ܐ normal. ܡܘܚܐ ܕܘܪܫܐ ܓܠܒܐ مهم ܘܡܩܐ ܚܕ ܟܘ ܣܘܠܩ ܒܢܫܢܐ ܟܘ مهمتر. وأغلب ܩܛܪܐ ܕܘ ܚܨܐ، ܕܘ ܟܐܒܐ ܕܘ ܚܨܐ ܟܘ ܒܕܢ ܒܝܢ 40 ܫܢ̈ܐ ܘ50 ܫܢ̈ܐ. ܐܢܐ ܩܐ ܒܢܫܢܢܝ ܐܝܢܐ ܩܐ ܚܕ ܠܐ ܡܕܪܫ، ܐܝܢܐ ܩܝܐ ܟܘ ܙܘܝܕ، ܐܘ ܣܬܐ ܕܡܝܢܐ ܟܘܝܐ ܚܨܬ ܗܘܚܐ ܡܪܘܝܫ ܡܝܕܘܢܐ، ܚܕ ܟܘܝܐ ܗܢܐ ناشفܐ. ܒܣ ܐܝܢܐ ܩܐ ܕܡܕܪܫܬ، ܐܝܢܐ ܩܝܐ ܗܡ ܚܕ ܩܘܕܪ ܪܡܫ ܪܘܚܐ، ܘܗܡ ܣܬܐ ܠܐ ܟܘ ܒܝ ܟܐܒܐ. ܒܣ ܐܘ process ܝܘ ܕܡܝܢܐ، process ܡܢܝܘ، ܚܕ ܟܘ ܡܣܘ، ܘܚܨܐ ܟܘ ܡܣܘ. ܐܝܢܐ ܩܐ ܫܘܓܠܬܐ ܒܝ، ܡܐ ܫܓܠܬ ܠܗ، ܐܝܢܐ ܩܝܐ ܟܘ ܛܘܪ، ܟܘ ܠܐ ܕܘܥܪ، ܠܐ ܟܘܝܐ ܕܡܝܢܐ، ܓܢܫ ܢܩܐ ܚܕ ܡܟܡܝܢܐ ܠܗ، ܒܣ ܠܐ ܟܘܝܘ. ܐܝܢܐ ܩܝܐ ܠܐ ܓܢܘܫ. ܒܘ ܢܘܩܙܐ ܟܘ ܡܟܠܬ ܐܘ ܟܐܒܐ، ܟܘ ܡܟܠܬ ܐܘ ܟܐܒܐ. ܟܘ ܛܘܪܐ ܬܘܐ active ܘܦܘܫ ܗܢܐ ܝܥܢܝ. ܒܣ ܐܢܐ ܩܐ ܟܝܬ ܡܕܡܝܢܐ ܟܝܬܘ ܟܡܐ ܡܝܕܘܢܐ، ܐܝܢܐ ܩܐ ܒܘܕܐ ܐܘ ܟܐܒܐ، ܠܐ ܓܢܝܚܝ، ܐܝܢܐ ܩܝܐ ܚܕ ܓܠܘܙܡ ܠܗ معاونة عملية، ܐܡ ܚܛܢܐ، ܐܘ ܕܙܐ ܓܒ ܚܘ physiotherapist معاون ܡܝܕܐ ܗܘܚܐ. ܘܗܢܐ ܐܘܣܝܘ ܟܬܠܗ خدمة ܙܒܢܐ، ܝܥܢܝ عملية، ܐܝܢܐ ܩܕ ܡܛܐ ܚܠ ܥܡܪܐ ܡܝܕܐ فلان، ܝܥܢܝ ܐܘ ܥܡܪܐ ܟܬܠܗ ܙܒܢܐ ܕܘ ܗܢܐ. على عملية، ܝܣܬܐ ܟܠ ܥܡܪܐ ܟܘ ܡܝܣܘܡܝܐ عملية. ܟܘ ܣܝܡܝܢܐ عملية ܡܝܢܐ ܢܩܘܬ ܟܘ ܬܝܠܢ ܗܢܐ ܩܪܝܒܐ ܠ100 ܫܢ̈ܐ، ܟܘ ܣܝܡܝܢܐ عملية ܐܝܢܐ ܩܐ ܕܘܝ ܡܝܕܐ ܟܘ ܚܘܙܝܢܐ منفع ܠܘ ܒܪܢܫܐ. ܒܣ ܐܝܢܐ ܩܐ ܚܕ ܠܐ ܗܘܐ ܠܗ ܟܐܒܐ ܐܚܪܢܐ. ܕܡܝܢܐ ܟܐܒܐ ܕܘܠܒܐ ܕܟܐ ܦܫܟܐ ܕܡܝܕܘܢܐ ܗܘܚܐ ܕܠܐ ܩܕܪܝܢܐ ܡܕܡܚܝܢܐ ܠܗ. ܐܝܢܐ ܩܝܐ ܠܐ ܟܘܝܐ ܕܡܝܢܐ، ܐܝܢܐ ܩܝܐ ܟܘܝܐ ܓܠܒܐ risk ܪܒܐ ܝܩܘܪܐ ܠܘ ܟܐܒܐ، ܐܝܢܐ ܩܐ ܠܐ ܣܝܡܝܢܐ ܠܗ. ܕܡܝܢܐ، ܐܘܟܝ، ܩܕܪܝܢܐ ܣܝܡܝܢܐ عملية، ܒܣ ܘܝ عملية ܟܘܝܐ risk ܓܠܒܐ ܪܒܐ ܠܘ ܢܦܫܝ ܕܘܟ، ܕܡܝܢܐ ܒܣ ܩܘܝܬ ܠܘܟ التهاب ܕܟܐ ܙܒܬ ܐܝܢܐ ܩܝܐ ܕܡܝܢܐ ܟܝܬ ܚܫܐ ܟܝܬ risk ܡܘܬ ܝܥܢܝ. ܟܝܬܘ ܡܘܬ ܐܝܢܐ ܩܝܐ ܟܡܝܢܐ ܐܘܟܝ عملية ܟܣܝܡܝܢܐ ܒܣ منفعة ܠܘܟ، ܝܥܢܝ ܐܘ risk ܪܒܬܪ ܡܘ منفعة ܐܝܢܐ ܩܝܐ ܟܡܝܢܐ ܠܘ. ܝܐ. ܬܪܝ ܫܝܠܐ ܚܪܘܝܐ ܐܘܣܝܘ ܐܬܝ. ܣܝܕܐ ܒܪ ܟܪܡܘ ܟܡܘ، ܡܝܩܡ، 7 ܫܢ̈ܐ ܣܡܠܗ، ܗܢܘ spinal stenosis، عملية. ܐܘܢܘ ܩܘܪܢ ܠܐ ܟܘ ܗܡܢܘ، ܒܣ ܟܘܕܥܬ ܡܢܝܘ، spinal stenosis. ܟܘ ܥܝܩܘ ܠܐ ܘܪܝܕܐ. ܠܐ ܘܪܝܕܐ. ܘܒܬܪ ܒ7 ܫܢ̈ܐ ܩܐܬ ܠܗ ܥܢܕܝ ܣܥܝܢܝ ܘproblem، ܝܥܢܝ، ܘܟܐܒܐ ܝܕܐ. ܡܢ ܟܐܒܐ ܣܝܡܘ ܟܡܘ. ܐܢ ܩܐ ܚܪܝܬܘ عملية ܝܢܐ ܩܐ ܕܗܘ ܕܡܝܢܐ، normal ܠܐ ܟܘ ܒܥܝܢܝ ܕܘܟܬܐ، ܐܘ ܟܘ ܕܡܝܢܐ ܠܐ ܠܥܠܡܐ ܡܝ ܕܘܟܬܝܘ ܐܘ ܠܐ ܠܛܚܡܢܐ. ܥܠ ܕܗܘ ܟܐܒܐ ܕܡܝܢܐ ܟܘ ܡܕܘܡ ܒܘ ܥܘܡܪܘ. ܐܝܢܐ ܩܐ ܕܡܝܢܐ ܕܗܘ ܟܐܒܐ غلبة ܕܘ ܣܢܐ ܕܡܘܚܐ ܒܘ ܒܪܓܠܐ، ܐܝܢܐ ܩܐ ܕܡܝܢܐ ܥܡܠܝܢܝ ܟܘ ܢܓܚܝ غلبة ܒܡܐ 85، 90 ܟܘ ܢܓܚܝ ܥܡܠܝܢܝ low risk. ܐܘܢܘ ܟܡܢܘ ܫܝܘܠܐ ܚܪܘܝܐ، ܒܣ ܟܘܬܐ ܫܝܘܠܐ ܛܒܐ ܐܘܢܕܪܐ ܘܣܟܡ ܫܐܠ ܚܪܢܘ ܟܘܡܪ، ܐܡ ܚܛܐ ܕܘ كورتيزون. ܐܝ ܛܒܘܬܐ ܝܕܐ، ܐܝ ܚܪܒܘܬܐ ܝܕܐ، ܐܝܢܐ ܩܕ ܒܟܝܘܢܝ. ܡܢ ܟܡܐ ܕܐܥܠܐ ܘܣܝܐ. ܟܘ ܡܘܚܝܢܐ ܢܐ، ܢܩܒܐ ܕܟܘ ܡܘܚܝܢܐ ܢܐ ܚܘܕ ܕܥܝܢܐ ܘܟܐܒܐ ܕܘ ܒܪܢܫܐ ܡܢܝܘ. ܕܡܝܢܐ ܢܩܒܐ ܕܟܘ ܚܘܙܝܢܐ ܒmagnet ܟܘܡܪܐ ܟܝܬܘ ܥܝܩܘ ܬܠܘܬܘ ܕܟܘܬܐ. ܥܝܩܘ ܒܘ ܚܛܘ. ܐܢܐ ܩܐ ܥܝܢܐ ܘܪܝܕܘ ܕܟܘ ܒܝ ܘܟܐܒܐ. ܢܩܒܐ ܕܠܐ ܟܘ ܕܥܝܢܐ. أغلب ܗܪ ܟܕ ܡܝܢܐ ܒܘܩܕܘ. ܐܝܢܐ ܢܩܒܐ ܡܚܬܝܢܐ ܘكورتيزون، ܘܡܚܛܐ ܕܘ كورتيزون، ܒܕܘܟܬܐ ܕܟܘ ܡܝܢܐ ܒܠܟܐ ܘܟܐܒܐ ܕܘܬܐ ܡܝܬܡܘ. ܐܝܢܐ ܩܕ ܚܘܙܝܢܐ ܐܗܐ ܘܟܐܒܐ ܡܢܦܥ ܠܗ ܡܝ ܡܚܛܘ، ܐܝ ܐܝܢܐ ܩܐ ܟܘ ܕܥܝܢܐ ܐܝ ܘܟܐܒܐ ܡܝܟܘܝܘ، ܓܙܢܘ ܟܣܡܝܢܐ عملية ܝܥܢܝ ܕܡܝܢܐ ܬܡܘ. ܠܓܢܕܘ ܬܣܠܘܬܢܝܢ ܟܘ ܡܣܬܥܡܠܝܬܝ ܡܚܛܘ. ܐܝܢܐ ܩܐ ܟܣܡܝܢܐ ܬܡܘ. ܢܩܒܐ ܣܬ ܗܢܐ ܚܘܕ مناقشة ܠܢ ܡܝܩܡ، ܗܢܐ ܕܘܢ ܪܒܐ ܒܘ ܥܘܡܪܘ ܐܘ ܠܐ ܩܘܕܪܢܐ ܣܡܝܢܐ عملية، ܐܝܢܐ ܩܐ ܟܘ ܡܘܚܝܢܐ ܡܚܛܘ، ܕܩܢܐ ܘܟܐܒܐ ܕܢܘܩܨ ܐܫܡܘ، ܕܡܝܢܐ ܩܐ ܟܘ ܫܒܐ، ܢܩܒܐ ܕܝܪܚܐ. ܗܢܘ absolute ܫܝܘܠܐ ܚܪܘܝܐ ܝܣܝܘ. ܟܡܫܢܘ ܠܗ ܒܘ YouTube ܟܘܬܐ. ܟܘܡܪ، ܐܝ ܒܓܝܐ ܐܝ ܕܪܒܘܝܐ ܠܘ ܓܫܡܐ. ܒܓܝܐ ܕܘܪܘܫܘ ܝܘ. ܝܥܢܝ ܗܬܐ ܣܬܐ ܕܘܪܘܫܘ ܝܘ. ܕܘܪܘܫܘ ܝܘ. ܐܝ، أغلب ܪܩܕܐ ܝܕܢ، ܕܘܪܘܫܘ ܛܒܐ ܝܢܐ ܠܘ ܓܫܡܐ ܘܠܘ ܚܨܐ. ܟܠ ܝܘܡ ܕܣܝܡܝܢܐ ܚܓܘ ܛܒܐ، ܐܝܢܐ ܩܐ ܠܓܠܘ، ܐܝܢܐ ܩܐ ܦܝܫܝ ܝܢܐ ܕܠܘ ܫܘܠܐ. ܝܥܢܝ ܗܢܘ ܫܡܘ ܟܡ ܡܚܠܨ ܡܫܬܘܬܐ ܕܣܪܝ، ܝܥܢܝ ܛܒܐ ܝܢܐ ܗܢܝ ܣܬܐ ܟܬܐ ܗܘ ܚܡܝܕܐ ܛܒܘܬܐ ܘܐܪܩܕܐ. ܐܘܣܝܘܢܘ ܗܘ ܦܐܫ ܠܝ ܫܝܘܠܐ، ܡܦܪܓܘܢ ܣܬܐ، ܕܘܬܐ ܣܬܐ ܗܘ ܩܘܪܝܢܐ، خلاص ܒܣ ܝܘ ܐܝ ساعة، ساعة و43 دقيقة، ܙܢ ܦܪܓܝܢܐ football ܐܢܐ ܩܐ. ܡܠܐ ܚܪܘܝܐ ܝܣܝܘ ܚܬܡܝܢܐ ܠܗ. ܬܘܕܝ غلبة ܡܠܦܘܢܐ ܕܝܟܪܢ، ܕܗܘܠܘܟ ܠܝ إمكانيات ܡܚܟܝܢ ܫܡܥ ܥܠ ܪܘܚܝ، ܒܣ ܡܚܟܝܢ ܣܬܐ ܫܡܥ ܥܠ ܟܐܒܐ ܕܘ ܚܨܘ، ܥܠ ܕܘܪܘܫܘ غلبة ܡܝܕܘܢܐ ܕܥܕܘ مناقشة ܠܢ، ܘܬܘܕܝ غلبة ܠܡܦܪܓܘܢ ܣܬܐ، ܕܐܬܢ غلبة ܫܘܠܐ ܛܒܐ ܘܒܣܝܡܐ، ܘܗܢܐ ܣܬܐ ܕܬܠܝܐ ܢܩܒܐ ܕܠܐ ܩܕܪܝܢܐ ܡܦܢܝܢܐ ܥܠ ܟܠ ܡܝܕܐ، ܬܘܕܝ ܠܡܦܪܓܘܢܐ ܟܠܗ، ܘܬܘܕܝ ܠܣܘܪܝܐ TV ܣܬܐ ܕܗܘܠܗ ܠܝ إمكانات. ܬܘܕܝ ܐܘܣܝܘ، ܬܘܕܝ ܐܠܘܟ ܕܡܦܢܐ ܠܘܟ ܥܠ ܫܝܪܐ ܕܢ ܣܬܐ ܕܡܦܪܓܘܢ ܣܬܐ غلبة ܐܢܫ̈ܐ أكيد ܡܕܠܐ ܡܝܕܘܢܐ ܡܪܟܐ، ܡܘܬܪܘܢܐ ܝܥܢܝ. ܘܗܬܐ، ܡܡܢ ܠܟܘ ܟܘ ܚܨܐ ܝܥܢܝ، ܩܕ ܡܬܝܩܢܘ ܠܘ ܒܣ ܥܕܘ ܗܢܝ ܕܟܘ ܡܦܪܓܝ ܐܡܘ ܡܬܐ ܡܦܪܓܘܢܐ، ܒܬܪ ܣܬܐ ܩܕ ܥܒܪܝܢܐ غلبة ܐܢܫ̈ܐ ܡܦܪܓ، ܠܓܢ ܡܘܝ ܕܪܢܝܐ ܡܝܢܘܟ. ܬܘܕܝ غلبة ܐܘܣܝܘ. ܐܝ ܬܚܪܣܬܐ ܕܢ ܗܬܐ ܡܦܪܓܘܢܐ ܡܝܩܪܐ، ܬܚܪܣܬܘ ܕܬܪܬܝ ܗܪܟܐ ܒܝܘܬܘܒܘܪܝ، ܟܠܢ ܗܪܟܐ ܒܥܝܬܘ، ܡܘܪ ܓܒܪܝܠ، ܗܘܐ ܠܢ ܩܘܪܢܝܬܘ ܕܩܘܕܪܝܢܐ ܣܝܡܝܢܐ ܐܦܪܘܣܢܝ، ܬܘܕܝ غلبة ܠܥܝܬܘ. ܘܬܘܕܝ غلبة ܣܬܐ ܠܘ ܚܒܪܐ ܕܢ ܓܒܝ ܐܦܪܡ، ܕܟܡ ܥܒܢ ܠܢ ܒܘ تكنيك ܘܒكاميرات، ܕܟܬ ܝܘ ܡܨܘܪܘܢܘ ܕܝܘܬܘܒܘܪܝ ܕܡܫܬܘܬܐ، ܕܟܬ ܝܘ غلبة ܟܫܝܪܘ ܘܚܒܪܐ ܕܢ ܒܘ تلفزيون، ܘܚܕ ܠܘܙܡ ܠܗ ܡܨܘܪܘܢܘ ܕܡܫܬܘܬܐ ܣܬܐ ܟܘܕ ܥܡܢ ܡܫܓܠ ܓܒܝ ܐܦܪܡ. ܗܪܟܐ ܓܗ ܚܬܡܝܢܐ ܠܗ ܐܕܝܘܡܐ، ܒܣ ܪܡܚܠ ܓܕ ܥܒܪܝܢܐ ܢܚܘ ܣܦܪܝܬܘ ܒܣܠܘܬܘ ܘܥܨܪܝܐ ܒܬܚܪܣܬܘ ܚܪܝܬܘ ܡܘܛܘܪܘ ܥܠ ܩܪܝܬܘ ܕܘܛܘܪܘ. ܐܘ ܥܕܘܟܡܝܢܐ ܢܚܘ ܬܘܕܝ ܢܦܪܫܚܘ، ܦܝܫܝܬܘ ܒܫܠܡܐ ܘܠܐ ܠܝܘ ܛܘܒܘ.